ဟန်စာသာသနာနေင်ႏ 2564 ဗာႏ ကောဇာသက္ကရာဇ် 1384 ဗွေႏဗာႏ ဝါခေါင်လောင်း 8 နီꩻ မွူးနီꩻ တနင်္လာ ဝေင်ꩻတောင်ႏကီꩻ စဝ်စံထုရပ်ကွာ မင်းကွန်း ပရိယတ္တိသန္လိတ်သုတ္တန်အကို စင်ꩻမွိုးအူ ပအိုဝ်ႏမူႏဝိသကာ ဝံသပါလအစွိုꩻအွဉ်ငါ ကပူဇော်လွေꩻဒါ နွို့နီꩻ တရာꩻစခန်ꩻကို ဟန်စာယို ခမဲဟလဲနဝ်ꩻ ခမဲဟလဲလဲ အတူ အီႏသဲင်လဲသီလမ်း သရေဒေသနော် နဝ်ꩻမ သူဟာကို မွူးဟာကို ဓမ္မယောဂီသီးအတွက်တာႏ သံဝေဂလက္ခဏာ ဘဝအတာႏ ဖန်ဆင်ꩻယဲဒီး ယံပနေကထွာတဲင်တွော့ ဟန်စာယို ဗွေႏစင်ꩻအီႏဟော်အီႏခြုဲင်းလွေꩻဖေႏ နဝ်ꩻမတဲင် နီဗွေႏဘုရာꩻပဉ်စဝ်း ကမိဉ်ႏလဝ်းသေခါဒါႏ တရာꩻတန်အကိုယို ဓမ္မယောဂီအပေါင်း သူတော်ကောင်းသီး အတာႏ ဗွေႏစင်ꩻဆပ်ခရာႏကေꩻဇူꩻ။ အနမတက သံသရာကရိုꩻနဝ်ꩻ ဆွာမွေးစနယ်ထာꩻ ကွပ်ဗွေႏစင်ꩻ ဆွာမွေးစနယ်ထာꩻတဲင်တွော့ ဗွေႏစင်ꩻ အနမ်းလောင်းနဝ်ꩻလဲ့သင်၊ ယောဂီသီး အနမ်းလောင်းနဝ်ꩻ လဲ့သင်၊ ယောဂီသီး တွမ်ႏဗွေႏစင်ꩻ ဗွေႏစင်ꩻ တွမ်ႏယောဂီကရိုꩻနဝ်ꩻ ဗွေႏစင်ꩻ သံသရာဆွာလွဉ်ငါ မရေႏမရာႏတဲင်တွော့ တရော့ဖိုတဝ်းမွိုးလဲ့ မပါ၊ တရော့ဖိုတဝ်းဖါလဲ့ မအဝ်ႏ၊ ကားကအဝ်ႏနဝ်ꩻ ရော့ဖိုဗွေႏစင်ꩻမွိုး ရော့ဖိုဗွေႏစင်ꩻဖါ ရော့ဖိုဗွေႏစင်ꩻ ဆရာႏသမား ရော့ဖိုဗွေႏစင်ꩻ ဖူးဝေး ရော့ဖိုဗွေႏစင်ꩻ ဓမ္မမိတ်ဆွေ ရော့ဖိုဗွေႏစင်ꩻ ဖူးဝေးတန်ပီးတဲင်တွော့ ဟန်စာယိုနဝ်ꩻ အီႏဆပ်လျင်ကေꩻဇူꩻတရာꩻတွမ်ႏ ဓမ္မ။ နဝ်ꩻမ တရာꩻကတူႏစဲဉ်ႏ တရာꩻကတူႏစဲဉ်ႏနဝ်ꩻ အီႏဖန်နေမုဲင် ဗွေႏစင်ꩻယူႏ ဒွိုင်ꩻတဲ့ ဖေႏကဒွိုင်ꩻ၊ ဖြွင်ꩻတဲ့ ဖေႏကဖြွင်ꩻ၊ ဒွိုင်ꩻ ဒွိုင်ꩻ ဖြွင်ꩻ ဖြွင်ꩻ။ မိဉ်ႏဒေါ့ꩻနယ် လိုꩻခမ်းဒေါမ်နဝ်ꩻတဲ့ ဒေါင်ꩻ ဒေါင်ꩻ ဖြွင်ꩻ ဖြွင်ꩻ။ အဖြွင်ꩻနဝ်ꩻတဲ့ အသေသေတဲ့ အဒေါင်ꩻ။ ဝွေꩻသီးနဝ်ꩻ နေမုဲင်နယ်တဲင်တွော့ လိုꩻခမ်းဒေါမ်နဝ်ꩻ ဝင်ꩻနဝ်ꩻ ဆီဖြွင်ꩻနဝ်ꩻသီးနဝ်ꩻ လိုꩻခမ်းဒေါမ်။ ဒေါ့ꩻလိုꩻခမ်းဒေါမ်တဲ့ တမွေးတဲ့တကယ်နော်။ နဝ်ꩻစ ဖူးဝေးတဲ့ ဖူးဝေးဒျာႏ၊ ဝေးတဲ့ ဝေးဒျာႏ၊ မွိုးတဲ့ မွိုးဒျာႏ၊ ဖါတဲ့ ဖါဒျာႏမနီꩻ ရော့ဖိုနဝ်ꩻ ဝင်ꩻနဝ်ꩻ ဗွေႏစင်ꩻဆပ်ကေꩻဇူꩻတရာꩻ။ နဝ်ꩻမ တရာꩻကတူႏစဲဉ်ႏနဝ်ꩻ အီႏဖန်နေမုဲင်ယံ။ ဟောဒွိုင်ꩻ မွေးတဒွိုင်ꩻနယ် ဒွိုင်ꩻ ဒွိုင်ꩻ ဖြွင်ꩻ ဖြွင်ꩻနဝ်ꩻ တရာꩻကတူႏစဲဉ်ႏနဝ်ꩻ မွေးတဒွိုင်ꩻနော်။ ဟဲ့ꩻတမုဲင်ယို တရာꩻကတူႏစဲဉ်ႏနဝ်ꩻ တမွေးတဒွိုင်ꩻနယ်။ ပါယွမ်း ဒွိုင်ꩻ ဒွိုင်ꩻ ဖြွင်ꩻ ဖြွင်ꩻလဲ့ တရာꩻကတူႏစဲဉ်ႏနဝ်ꩻ ကမ်းဒျာႏ နာꩻသꩻ။ နဝ်ꩻ ကမ်းဒျာႏ နာꩻသꩻ။ ကမ်းကရိုꩻနဝ်ꩻ မန်းကရိုꩻနဝ်ꩻ မောင်သဘောပါပဲ။ နဝ်ꩻ ကမ်းဒျာႏ နာꩻသꩻ ကမ်းဒျာႏ နာꩻ။ ပအိုဝ်ႏကရိုꩻနဝ်ꩻတဲ့ ဒေါ့ꩻဒွိုင်ꩻ ဒွိုင်ꩻ ကမ်းဒျာႏ နာꩻ။ မꩻဗွေႏစင်ꩻတဲ့ ယောဂီနဝ်ꩻတဲ့ ကမ်းဒျာႏ ယောဂီ။ မꩻ ယောဂီ မိဉ်ႏဒေါ့ꩻဗွေႏစင်ꩻတဲ့ ကမ်းဒျာႏ ဗွေႏစင်ꩻ။ ကမ်းဒေါ့ꩻ ကမ်းကရိုꩻနဝ်ꩻ ကားဒျာႏ နီ။ ကားဒျာႏ နီသꩻ။ လွေꩻနယ် ကမ်းဒျာႏ နာꩻ၊ အံႏနယ် ကမ်းဒျာႏ နာꩻ။ ပနဝ်ꩻတဲ့ နီလဲꩻတထာꩻနယ် ကမ်းဒျာႏ သꩻ။ သꩻမိဉ်ႏအဝ်ႏတဲ့ လွေꩻခန်း၊ သꩻမိဉ်ႏတဝ်းတဲ့ လွေꩻတဝ်းခန်း။ မိဉ်ႏအံႏသꩻမိဉ်ႏအဝ်ႏတဲ့ အံႏခန်း၊ မိဉ်ႏအံႏသꩻမိဉ်ႏတဝ်းတဲ့ အံႏတဝ်းခန်း။ နဝ်ꩻ ကမ်းကရိုꩻနဝ်ꩻ နဝ်ꩻတဲင်တွော့ ခလကဒေါ့ꩻနဝ်ꩻ ဒေါ့ꩻနယ်ဖေႏ ယောဂီသီး ငဝ်းဒေါ့ꩻသွူ ပုင်ႏတွိုင်ꩻ လိုꩻဖြားဒေါ့ꩻပွိုင်းလဲင် စင်ꩻသီး ပေခါဟွိုန်ဗာႏ ဒုံတဒုံ။ ဒုံတဒုံ လမ်းငင်းနဝ်ꩻတဲ့ အဝ်ႏပဉ် နီ 300။ ကွယ်ႏတွော့ လိုꩻဒုံဖုံးယိုနဝ်ꩻ ပွိုးစွဉ်ႏ နာႏဗာႏတဝ်းတရာꩻ နာႏဗာႏအာတဝ်းမော် ဒါႏတဝ်းလိတ် ဒါႏတဝ်းလုဲင် ဒါႏလိတ်လဲ့ မဖြုဲင်ꩻ ဒါႏလုဲင်လဲ့ မသွဉ် ဖေႏချာလွဝင်ꩻတဲင်တွော့ စင်စင် ကအဝ်ႏညာႏလဲဉ်းသွူ လိုꩻဒုံ အုံဗာႏညာႏလဲဉ်းသွူ ဝေင်ꩻ။ အဝ်ႏလိုႏဖြုဲင်ꩻ အဝ်ႏလိုႏခြုဲင်း အဝ်ႏလိုႏဒေါ့ꩻ အဝ်ႏလိုႏတွိုင်ꩻပင် အဝ်ႏလိုႏဆွေꩻနွေꩻ အဝ်ႏလိုႏအုံကိုပ်မꩻ မာꩻတဝ်း။ အဝ်ႏနဝ်ꩻတဲင်တွော့ မတောမကာ ဝွေꩻသီးဒုံတဒုံ ပါꩻတဖြာꩻ ပါꩻထူႏဆန်ꩻ ပေါႏ။ ပါꩻထူႏဆန်ꩻနဝ်ꩻ မဟဲ့ꩻဗာႏတွိုႏ ပါꩻထူႏဆန်ꩻနယ်။ ဝွေꩻသီးဒုံနဝ်ꩻ အဝ်ႏဗော့ဒဝ်သား ယာသားတဲင်တွော့ ဗော့အရွယ်အရွယ်ပေႏပေႏနဝ်ꩻ ထွာစနယ်ဒဝ်အီႏ ထွာစနယ်ယာအီႏ ဒဝ်အီႏ ယာအီႏတဲင်တွော့ ဘဝကုဲင်အီႏသားနဝ်ꩻ အာ စင်ꩻအာနဝ်ꩻတဲင်တွော့ ဝွေꩻနဝ်ꩻကတွိုင်ꩻပေါႏနဝ်ꩻ ဝွေꩻနဝ်ꩻ ယံဖေႏနေး ကဝဗာႏမွိုန်းတဝ်းဒဝ် ကဆွန်ꩻဗာႏမွိုန်းတဝ်းယာ ဒဝ်တဲ့ ယံဖေႏနေး အွဉ်ႏကုဲင်ချာ ယာတဲ့ ယံဖေႏနေး ကဝေါင်းထိုꩻ ဝွေꩻသꩻကိုနဝ်ꩻ ရိုꩻရိုꩻသာသာ ဝွေꩻကော့မောင်ꩻနဝ်ꩻတဲင်တွော့ ဝွေꩻတွိုႏဒုံနဝ်ꩻ တဲ့ဝွေꩻဖျင်နဝ်ꩻ တဲ့စွဉ်ႏလူပီတဲ့။ တဲ့မကွနဝ်ꩻ တဲ့လူပီ။ နဝ်ꩻမꩻ ပီပီခုဲင်နဝ်ꩻ မိဉ်ႏဖျင်နဝ်ꩻ ယိုဗော့တန်လဲဉ်းသွူနဝ်ꩻ အဆွော့လဲဉ်း။ ဗွိုန်တမုဲင်တဲင် ဗွိုန်နယ်ဗွော့ဟံႏဗော့။ ဟံႏဗော့ဗျက် ကြိုကမꩻသီး တဒွီႏလေရာတဲ့လꩻတနယ်။ ဗွော့ဖိုးရုပ်လꩻတနယ်။ ဗွော့ပနာရုပ်လꩻတနယ်။ ဗွော့ဆင်ရုပ်လꩻတနယ်။ ဗွော့လိုꩻရုပ်လꩻတနယ်။ မိဉ်ႏဗွော့တမုဲင်ဗွော့ အပနဲန်ခါနဝ်ꩻ ဗွော့လꩻဒျာႏ။ ဗွော့ဆွော့လဲဉ်းသွူ ဗွော့လꩻနေ။ တလꩻတဝ်း။ ဗွိုန်နဝ်ꩻနေနေသွူ။ နီသွဉ်းသီးလိုꩻတဲ့နဝ်ꩻ သꩻတဲ့နဝ်ꩻ ခလာအကတန် ခလာကမောအာ လောကဓံၼ်ꩻနဝ်ꩻ နီသွဉ်းခါရီး ပိုတဲ့နဝ်ꩻ လီတဲ့နဝ်ꩻ နီမိဉ်ႏမာꩻနဝ်ꩻ စနꩻလꩻဒျာႏ။ အနဝ်ꩻတဲင်တွော့ꩻ ပါထူးဆန်းတနဝ်ꩻ စင်ꩻတွိုႏဒုံ ဝွေꩻဒေါ့ꩻဖေႏရီးလိုꩻပေႏ ဒေါ့ꩻဖေႏလိုꩻပေႏ ငဝ်းတွယ်ဖုံႏ ခြုဲင်ဖေႏဖုံႏ ငဝ်းခြုဲင်ဖုံႏ ဝွေꩻခြုဲင်နယ် ခြုဲင်နယ်တဲင်တွော့ꩻ လိုꩻပေႏတဲ့နဝ်ꩻ လိုꩻတန်လွဉ် ကကီတဲ့နဝ်ꩻ အခလဲတဲ့တဗာႏတဲ့နဝ်ꩻ လိုꩻပေႏတဲ့တဲ့ လိုꩻတန်တဲ့တဲ့ သေနာႏ အမွေး ပါနဝ်ꩻ တွိုႏနီဒုံနဝ်ꩻ ကေꩻဇူꩻတရာꩻအာငါ လိုꩻပေႏဖုံႏနဝ်ꩻ ပေမောင်ꩻစွဉ်ႏထာꩻလေ ပေပါနဝ်ꩻလွဉ်တဲင်တွော့ꩻ ဝွေꩻနဝ်ꩻ ပါထီးဝွေꩻနဝ်ꩻ ဟဲ့ꩻပါဟဲ့ꩻပညာရှိ ဟဲ့ꩻမနဝ်ꩻ မိဉ်ႏပအိုဝ်ႏနဝ်ꩻ ဟဲ့ꩻလိုꩻပညာသျင်ꩻ လိုꩻထာꩻသူသေ အဝ်ႏသွူ။ ဝွေꩻစွဉ်ႏလွဉ်တဲင်တွော့ꩻ အဝ်ႏမကုလွဉ်တဲ့ တသေတဝ်း။ အဝ်ႏဒုံမုဲင်ကျော် အဝ်ႏပေါမုဲင်လွဉ်တဲ့ တသေတဝ်းတဲင်တွော့ꩻ ဝွေꩻနဝ်ꩻ တွမ်ႏမေတ္တာ တွမ်ႏကရုဏာတရာꩻ ကူညီခွေ ကူညီနာ။ အမျာꩻတင်ꩻလုဲင်နဝ်ꩻတဲ့ မေတ္တာတွိုႏ ခနယ်ဝွေꩻတဲ့ အနဝ်ꩻတဲင်တွော့ꩻ ဗွော့ထီးလိုꩻပေႏနဝ်ꩻတဲ့ သွဉ်ဖေႏလိတ်ဖုံႏ ခြုဲင်နယ်ထာꩻဖုံႏတဲင်တွော့ꩻ ဝွေꩻနဝ်ꩻ ဗွော့လွေꩻမကုတဲ့ လိုꩻပေႏနဝ်ꩻ ပါစွဉ်ႏပဉ်ဖုံႏ ပဉ်ဖုံႏ စွဉ်ႏပါလွေꩻပဉ်ဖုံႏပဉ်ဖုံႏတဲင်တွော့ꩻ ပါကဝꩻဒါႏဒဝ် ဆွဉ်ဒါႏယာစွိုꩻဖုံႏ ကမာꩻငါဒါႏတာစွိုꩻဖုံႏ ခလမ်းကွဲးအဲဉ်အဲဉ် ခလမ်းစွဉ်ႏကွဲးအဲဉ်အဲဉ်တဲ့ ပါသူနဝ်ꩻ ခလမ်းကွဲးလၢ်လၢ် ဝွေꩻသီး ခလမ်းကွဲးအဲဉ်အဲဉ်။ ပါသူနဝ်ꩻ ကွဲးမဲဉ်မဲဉ်တဲ့ ဝွေꩻသီးနဝ်ꩻ ကွဲးမာꩻမာꩻ။ စွဉ်ႏထွာနဝ်ꩻတဲင်တွော့ꩻ ဝွေꩻလွေꩻမကုကိုတဲ့ ပါထီးဝွေꩻ ပညာသျင်ꩻ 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 လိုꩻပေႏဖုံႏ အဝ်ႏတဘူ အဝ်ႏတဗာႏ အထွေအထုဲင်လွဉ်။ တွိုႏအရဝ်ꩻနဝ်ꩻတဲင်တွော့ꩻ ပါဒဝ်သား ဗီယာသားစွိုꩻ နီဒုံ ပါတူဆန်နဝ်ꩻ အုံတနဝ်ꩻ တလာဗော့လဲဉ်း။ ပါယိုတဖြာꩻနဝ်ꩻ အွဉ်ႏမွေးမွေးစွဉ်ႏအနမ်း အွဉ်ႏမွေးအနမ်းတဲင်တွော့ꩻ ပါယိုနဝ်ꩻ ဖေႏကဝင်ꩻသဝင်ꩻ အမျာꩻငါနဝ်ꩻ ဖေႏမဲ့ငါပေႏတရီးကုဲင် မူႏနမ်းနီဒုံနဝ်ꩻ ထီႏဒက်ရို ဗွာပေႏနဝ်ꩻ အဝ်ႏစွဲꩻမွေးစွဉ်ႏဝွေꩻ ခွေအရေꩻညလဲဉ်း ခွေအမဲဉ်ညလဲဉ်း ကွပ်ပွိုးစွဉ်ႏဝွေꩻသွူ။ ယထာꩻတယူႏနဝ်ꩻ နီမွိုး ပွိုင်းလဲင်ႏနဝ်ꩻ ဗွော့ခွေဒေါ့ꩻတဲ့တငွါ ဗွော့ခွေကာတဲ့ တလဲင်ႏလွုမ်ꩻ ဖေႏထွူစွဉ်ႏ။ တယိုခါနဝ်ꩻ ဒေါ့ꩻနေမုဲင် ဒေါ့ꩻထွေထွေလဲင်ႏ အောက်နေစွဉ်ႏလိုꩻ နီမွိုးတဲ့ ဗဲဉ်တလွုမ်ꩻလိုꩻပဆန် ဗာႏပါယိုတရင် ပါယိုပါသဲင်သွဉ်လိုꩻပေႏ လိုꩻပေႏဖုံႏ ထီးဖွီအံႏသွင်ꩻတနီꩻ ထီးတောပါနဝ်ꩻ ပဲ့တဲင်တွော့ꩻ ဗာႏတနီꩻမာꩻနေမုဲင် ဆရာႏနဝ်ꩻရိုꩻ မာꩻနေဝဲ မွူးရဝ်ꩻနီꩻနဝ်ꩻ မဲ့နီလွေꩻဆောမ်ꩻ ဝါးစံဖြဝ်ꩻ ဆောမ်ꩻဝါးတမုဲင်နဝ်ꩻ ဝါးစံဖြဝ်ꩻနဝ်ꩻ အုံကို အုံနယ်လမ်းလောင်းနဝ်ꩻ သေတမ်းတိ အဝ်ႏကျောင်ꩻလောင်း ယောဂီယာဖြာꩻဖြာꩻနဝ်ꩻ နဝ်ꩻစွဉ်ႏဝါးကု တဲ့စွဉ်ႏအထျꩻဗာႏယိုခါ အသောင်နဝ်ꩻ အရောဂါမွေးမကောင် မွေးတမကောင် အုံကိုတရာꩻတဲ့ အတတနဝ်ꩻ အဒျာႏ ယိုခါနဝ်ꩻ မွေးတ နဝ်ꩻစနဝ်ꩻ ဟဲ့ꩻယောဂီဝါးကုတဲ့ သောင်တဲ့တဲ့နဝ်ꩻ ပြေလဲင်ႏဗော့မိဉ်ႏဆာတဲ့ အဲင်တွိုႏ အဲင်ကွဉ် အဲင်တွိုႏ အဲင်ကွဉ် ရောꩻတ အဲင်တဲ့ဖက်ဝါ စွဉ်ႏလျာနဝ်ꩻစနဝ်ꩻ ဖက်ဝါနဝ်ꩻ ပဉ်ကု ပဉ်ကု ပွိုးတမုဲင်နယ်တဲ့ အဖက်ဝါနဝ်ꩻ ပဆူꩻတ အဆွုမ်ꩻနယ် စွဉ်ႏဆွုမ်ꩻ ယထာꩻဖြာꩻနဝ်ꩻ ကွီ မိဉ်ႏကွီဝင်ꩻတသာႏသမွေးတဝ်း စွဉ်ႏအီႏအံႏဒဲဉ် စွပ်စဝ်းလွေꩻနေ စွပ်မိဉ်ႏတွိုႏတဲင်တွော့ꩻ ပဲစံႏစွိုက် အံႏတဲ့စံႏ နဝ်ꩻတဲ့ တမာꩻတဝ်း ပဉ္စယောဂီနဝ်ꩻ လူးထီနဝ်ꩻ ဝင်ꩻအွဉ်ႏလူးတဲ့နဝ်ꩻ အွဉ်ႏလူးတဲ့နဝ်ꩻ လူးကရိုꩻ အွဉ်ႏဆူꩻခိန်ႏတဲ့နဝ်ꩻ ဆူꩻခိန်ႏတဲ့နဝ်ꩻ ပဆူꩻကရိုꩻ ယောဂီကကြောင်းနဝ်ꩻ မွေးတဲ့ ပါပညာရှိနဝ်ꩻတဲ့ လွေꩻ ပညာသျင်ꩻ လွေꩻ တွိုႏအရဝ်ꩻနဝ်ꩻ ဝွေꩻအဝ်ႏ ဒုံမော့ꩻနဝ်ꩻ လွေꩻက ဒုံမော့ꩻထင်ꩻ လိုꩻပေႏ အဝ်ႏသူပညာသျင်ꩻလွဉ် ပညာသျင်ꩻ ခြုဲင်ဖေႏနီယို ခြုဲင်ဖေႏနဝ်ꩻ ခြုဲင်ဖေႏနီယို ခြုဲင်ဖေႏနဝ်ꩻ လိုꩻပေႏနဝ်ꩻ အဝ်ႏတဘူ အဝ်ႏတဗာႏ အထွေအထုဲင်တဲ့ ထင်ꩻ ဒုံထဝဗော့သွူ ဒဝ်ဆဲင်ꩻအဝ်ႏ ပါလိုꩻမွိုက်စွိုꩻ ဆောမ်ꩻခါလဲဉ်းဝါးတမုဲင်နဝ်ꩻ ဝါးစံဖြဝ်ꩻ ဆောမ်ꩻခါဝါးစံဖြဝ်ꩻ ယို အသူလွဉ် အသူလွဉ်ဆရာ ဝွေꩻဆောမ်ꩻဝါးစံဖြဝ်ꩻ ယို ထာꩻထွားနော။ ပါယိုနဝ်ꩻ နီမာꩻဖေႏ မဲ့ငါဖေႏကပေႏ တရီးဖေႏကကုဲင် စွုမ်ႏမဲ့နီရီ။ ယို ပညာသျင်ꩻနာꩻနဝ်ꩻ လိုꩻဒုံအံႏဖြာꩻ အမျာꩻပေႏ အမျာꩻတင်ꩻလုဲင်ဖုံႏနဝ်ꩻ ထင်ႏတန်ငါနာꩻ နာꩻနဝ်ꩻရိုꩻနဝ်ꩻ ပညာသျင်ꩻ ခွေစူလောင်းယိုနဝ်ꩻ ကအဝ်ႏဝါးယိုတဗာႏနဝ်ꩻ အမုန်နယ်အသီနယ် ခွေအီႏရီနဝ်ꩻ နဝ်ꩻကအီႏရိုꩻနဝ်ꩻမအီႏ အမိဉ်ႏရိုꩻအသီနဝ်ꩻတဲ့ ခွေအွဉ်ႏစွꩻ ဝွေꩻငဝ်းမာꩻ ပညာရှိလဲဉ်းထာꩻ ဝွေꩻမိဉ်ႏရိုꩻဒျာႏ အမုန်နဝ်ꩻတဲ့ ခွေစိမ်းသီ။ ငဝ်းနဝ်ꩻ ဝွေꩻငဝ်းနဝ်ꩻ အီႏမဲဉ်လꩻနီ။ ဒေါ့ꩻအမုန်တဲ့ တရေꩻသမ်း အီႏကုဲင်။ ဒေါ့ꩻအသီတဲ့ တရေꩻသမ်း အီႏကုဲင်။ နဝ်ꩻမꩻတဲင်တွော့ꩻ ဝါစံဖြဝ်ꩻယိုတဗာႏ သက်နဝ်ꩻ အသော့ꩻတ ပညာႏသျင်ႏစူကိုနယ်။ အသော့ꩻနီ။ အသော့ꩻ။ နဝ်ꩻမꩻတဲင်တွော့ꩻ ပညာႏသျင်ႏတဲ့ တလိုꩻပေႏနဝ်ꩻ ဖတ်ဖတ်ခါ လိုꩻပေႏကတူႏလွေꩻ စင်ꩻတွိုႏနဝ်ꩻ ပါဏာစစွိုꩻနဝ်ꩻ ထန်လင်တဖူး ဒေါ့ꩻစတဲ့ မွေးနဝ်ꩻ ယောဂီရထာႏ သဝသတိ မွေးနဝ်ꩻ မကောင်း ပချက်ပချက်နဝ်ꩻ ပညာႏသျင်ႏ လိုꩻပေႏနဝ်ꩻတဲ့ သဝလူလ။ ယို ပါဏာ နာꩻအဒုံမုဲင် နာꩻယိုနဝ်ꩻ နာꩻအွဉ်ႏမွေးမွေး စနနမ်း၊ နာꩻအွဉ်ႏယံမွေး စနနမ်း။ နာꩻလွေꩻဗာႏတကွိုꩻ တရာꩻစခန်း နွို့နီꩻဝွေꩻနဝ်ꩻ တသဲင်ꩻအွဉ်ႏဆရာႏနီꩻနယ်။ ဒေါ့ꩻတဲ့ တဒေါ့ꩻတဝ်း ဖက်ခွေယူႏနဝ်ꩻ။ ရထာႏတဗာႏ ယိုခါ တလဲင်ႏငါတဲ့ တထီႏတဒွိုန်းမဲ့ငါတဲ့ အဗောႏတဝ်း။ ဒေါ့ꩻတဲ့ တမွေးတဝ်းတဲ့ ကနော် မိဉ်ႏလလဝ်းတရာꩻ တယိင်းယံသွူမွေးတဲ့နယ်။ မိဉ်ႏသဲင်ꩻလမ်းတမုဲင် မိဉ်ႏတပါ တနမုဲင် မဲဉ်သဲင်ꩻဒေါ့ꩻ မဲဉ်သဲင်ꩻခြုဲင်းနယ်ယင်း နအုံတရာꩻနလꩻနေမုဲင် ဟဝ်ထွာ ဟဝ်ထွာ ဟဝ်ထွာ။ ဗွေႏစင်ꩻသီး တသွဉ်ဗာႏတဝ်းနဝ်ꩻ ဟဝ်ထွာတဲ့ တဒေါ့ꩻဖိုတဝ်းပရီ။ ရထာႏသမꩻဒွိုန်းက ပုဖဲဉ် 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 တမွေးတဝ်းနော်။ ပုဖဲဉ်တဲ့ တမွေးတဝ်း။ ဟဝ်ထွာတဲ့ နီတသွဉ်ဗာႏတဝ်းမနီ။ အဝ်ႏတရာꩻ မိဉ်ႏကုဉ်ႏစိန်ႏသဲင်ꩻမꩻ ထွာတဲ့ ပုဖဲဉ် ပုဖဲဉ်တဲ့ နဝ်ꩻတဲ့ နီတသွဉ်ဗာႏတဝ်းနော်။ နမ်းဒေါ့ꩻနမ်းချင်ꩻတဲ့မနီ။ အနဝ်ꩻတဲင်တွော့ꩻ နာꩻအဒိုငါနဝ်ꩻ ပညာႏဆီ နာꩻဒါႏပညာႏမကို။ နာꩻအမကိုလွဉ်။ နာꩻယို အွဉ်ႏမွေးမနနမ်းမုဲင် ပါဏာသေနယ်။ ယိုခါ ကွီနီမွိုးဖျာနာꩻတဝ်း နီဗာႏဖျာနာꩻတဝ်း အမျာဖုံႏ ထီႏဖွီနီနဝ်ꩻ မူႏနမ်းဖုံႏတစွဲးတဝ်းနီနဝ်ꩻ ပါဏာသေနယ်။ နာꩻစတဲ့ ရပါနီယူႏတဲ့နယ်။ အနဝ်ꩻတဲင်တွော့ꩻ နာꩻရိုꩻငါနဝ်ꩻ ယံနာꩻဒါႏ ယိုပေႏစနဝ်ꩻ ထွာ သီရိုꩻသီပညာႏသျင်ႏယံနဝ်ꩻ ယို ပညာႏသျင်ႏ ခွေစူလောင်းယိုတမုဲင်။ စင်ꩻရီးတဲ့ ပညာႏသျင်ႏ ထွာတလဲင်ႏချင်ꩻ စင်ꩻထွာနဝ်ꩻ ဝါစံဖြဝ်ꩻ ကတူႏအလန် ဒိတ်ဒိတ်ဒိတ် မဲ့တဲ့ ကတူႏတရဲချာရဲငါ။ ပညာႏသျင်ႏ ကတူႏမာꩻတဲ့ တမာꩻတလဲင်ႏချင်ꩻ ပွိုးတမုဲင်နယ်တဲင်တွော့ꩻ ကတူႏယိုနဝ်ꩻ လဲင်ႏမိ။ ကတူႏယို တမုဲင်နဝ်ꩻ ဗွေႏနယ်ဗွေႏဖုံႏနဝ်ꩻ အလဲင်ႏမိမိနဝ်ꩻ ဆဲးလꩻတဝ်းနယ်။ ဝါစံဖြဝ်ꩻယို တွမ်ႏပညာႏဆီ ဦးနှောက်ယိုနဝ်ꩻ အလွေꩻလဲင်ႏက ဒျာက် ဖြေꩻသျင်ႏဗာႏနေမုဲင်နဝ်ꩻ အလဲင်ႏမိတဲင်တွော့ꩻ သေထွူတလဲင်ႏချင်ꩻ။ အလင်မွေးတဝ်း။ ခွေမိဉ်ႏဒေါ့ꩻမာꩻနဝ်ꩻ မဲ့ဝွေꩻအီႏမာꩻသီ ဝါစံဖြဝ်ꩻ။ နဝ်ꩻမꩻတဲင်တွော့ꩻ ဝါစံဖြဝ်ꩻယိုတဗာႏ အသက်နဝ်ꩻ အဝွေꩻစူကို။ ဝွေꩻမိဉ်ႏအွဉ်ႏစွတဲ့သာ ဝွေꩻမိဉ်ႏစိမ်းသီတဲ့ အနာႏဗာႏ။ နဝ်ꩻမꩻတဲင်တွော့ꩻ ဝါစံဖြဝ်ꩻယိုတဲ့ ဖေႏကလွတ် ခွေနမ်းကိုႏကျင်ꩻတရာꩻတဲ့ ဖေႏကထီႏခွိုက်ဗာႏမွိုန်းတဝ်း။ မဲ့ငါပေႏတရေꩻကုဲင်တဲ့ ဖေႏကလွတ်ဟင်ꩻနဝ်ꩻ ခွေမာꩻမလာ် သထီႏ ဒေါ့ꩻ ခွေစူကိုယို ကအဝ်ႏဒါႏဝါယိုနဝ်ꩻ အမုန်နယ်သီနယ်။ ပညာႏဆီနဝ်ꩻ နာꩻမဲဉ်လꩻအဖြေꩻနယ်မုဲင်မောင်။ ခွေမဲဉ်လꩻအဖြေꩻနယ်နဝ်ꩻ မုဲင်စနဝ်ꩻ နာꩻတွမ်ႏရီမွိုန်းတဝ်း ခွေရီတဲ့နဝ်ꩻ အမုန်နယ်အသီနယ်။ ပညာႏဆီရိုꩻနယ်မုဲင် ကမ်းနာꩻသꩻ။ ပညာႏဆီလွေꩻဗော့နဝ်ꩻ ပါဏာစအင်ႏသေဖြုံႏ ကမ်းနာꩻသꩻ။ ကမ်းမုဲင်နဝ်ꩻ ကမ်းနာꩻသꩻ။ ခမုဲင်နီလဲ့နဝ်ꩻ လဝ်းနီတရာꩻ ကမ်းသꩻ။ ယံတဝ်းနယ် ဆုပုံႏဆုနယ် ဒါႏနယ်ဟောင်းစွုမ်ႏဖြာꩻ ဒါႏနယ်ဟောင်းစွုမ်ႏဖြာꩻ ကမ်းသꩻ။ ယံတဝ်းနယ် ယံနီ ကမ်းသꩻ။ ကမ်းသꩻ တရာꩻကတူႏစနဝ်ꩻ နမိဉ်ႏနယ်မုဲင် ကမ်းသꩻ။ မိဉ်ႏကမ်းနယ်မုဲင် ကမ်း။ နဝ်ꩻမꩻတဲင်တွော့ꩻ ဥပမာႏပုံႏခွိုင်ꩻ တဲက်တွိုင်ꩻနယ်ယိုနေနေ။ ဗွေႏစင်ꩻသီး ကလုံကမသီး ကွပ်ပွိုးစွဉ်ႏ နီဗွေႏဘုရား ပဉ္စဝ်းနဝ်ꩻ ရက်ငါ ရက်လွဉ်ငါ မရီႏမရာႏတဲင်တွော့ꩻ နီဗွေႏဘုရားနဝ်ꩻ ရိုꩻနယ်မုဲင် ပမတ္တဿ နာမ စတ္တာရော အပါယာ တကဂေဟသဒိသာ။ ရိုꩻနယ်မုဲင် ရွတ်လွဉ်စံႏနော။ ပမတ္တဿ နာမ ပမတ္တဿ နာမ စတ္တာရော အပါယာ တကဂေဟသဒိသာ။ အရိုꩻတမုဲင်ဟနဝ်ꩻ ရွတ်လွဉ်နယ် ဖေႏကသေနဝ်ꩻ ရွတ်လွဉ်နော။ တငွို့ဖေင်ꩻနမ်း ငရဲင်ꩻခမ်း နုဲင်းလမ်းဖျော်ခွိုန်ꩻချာ သေနမ်းဒျာႏမꩻ လွတ်ခွိုန်ꩻလꩻ ပါပငရဲင်ꩻခရာ။ တငွို့ဖေင်ꩻနမ်း ငရဲင်ꩻခမ်း နုဲင်းလမ်းဖျော်ခွိုန်ꩻချာ သေနမ်းဒျာႏမꩻ လွတ်ခွိုန်ꩻလꩻ ပါပငရဲင်ꩻခရာ။ ယောဂီသီး ဒေါ့ꩻစမွိုး။ တငွို့ဖေင်ꩻနမ်း ငရဲင်ꩻခမ်း နုဲင်းလမ်း ဖျော်ခွိုန်ꩻချာ။ ဖြော်တမွေးတာ ဖျော်။ တမုဲင်နဝ်ꩻ ဖျော်။ ပစွဉ်ႏနဝ်ꩻ ဖြော် မနီ ဖြော်တ ဖျော်နဝ်ꩻ ဗွိုန်တဝ်းနဝ်ꩻ။ ဒေါ့ꩻစံးမွိုး တငွို့ဖေင်ꩻနမ်း ငရဲင်ꩻခမ်း နုဲင်းလမ်း ဖျော်ခွိုန်ꩻချာ။ သေနမ်းဒျာႏမ လွတ်ခွိုန်ꩻလ ပါပငရဲင်ꩻခြာ။ ရွတ်စံးနီလဲင်ပင်။ လွတ်ခွိုန်ꩻလ ပါပငရဲင်ꩻခြာ။ ရွတ်တလဲင်။ တငွို့ဖေင်ꩻနမ်း ငရဲင်ꩻခမ်း နုဲင်းလမ်း ဖျော်ခွိုန်ꩻချာ။ တလေ့လေ့လနဝ်ꩻ။ တငွို့ဖေင်ꩻနမ်း ငရဲင်ꩻခမ်း နုဲင်းလမ်း ဖျော်ခွိုန်ꩻချာ။ သေနမ်းဒျာႏမ လွတ်ထန်ႏလ ပါပငရဲင်ꩻခြာ။ ရွတ်စံးမွိုး နဝ်ꩻနဝ်ꩻ ဖရာꩻရိုꩻနဝ်ꩻသွူ။ ပမတ္တဿ နာမ စတ္တာရော အပါယာ တက္ကဂေဟတဒိသာ။ တပဲတပန်ရဟန်ꩻသံဃာႏ ပါတွမ်ႏ နွို့နီတရာꩻစခန်ꩻ ကနွို့ဒါႏ ယောဂီအပေါင်ꩻ သူတော်ကောင်းသီးဖုံႏဝွေꩻ ပမတ္တဿ လိုꩻတငွို့တဲ့ တမုဲင်နဝ်ꩻ လိုꩻကအွဉ်ႏဖေင်ꩻမွိုင်းဒျာႏထာꩻနဝ်ꩻ နမုဲင်နဝ်ꩻ လိုꩻတငွို့ လိုꩻကအွဉ်ႏဖေင်ꩻမွေးဒျာႏထာꩻတဲင်တွော့ꩻ သဲင်အုံလိုꩻခမ်းနဝ်ꩻ အုံသူ အုံနွေꩻ အုံသူ အုံပျင်ႏဗွော့ꩻတဲင်တွော့ꩻ အခိန်ႏမာꩻလိုꩻခြေင်ဗွော့ꩻနဝ်ꩻ ပုဂ္ဂိုလ်နဝ်ꩻတဲ့ စတ္တာရော အပါယာ အပါယ်ႏလစ်ꩻဖုံႏတဲ့ ခမုဲင်နဝ်ꩻ မိဉ်ႏရိုꩻတဲ့ အပါယ်ႏလစ်ꩻဒုံ ခမုဲင်နဝ်ꩻ စတ္တာရော အပါယာ တက္ကဂေဟတဒိသာတဲ့။ တက္ကဂေဟဆိုတာ နီလမ်းတဲ့။ ဗွိုန်တမုဲင်နဝ်ꩻ တဒိသာနဝ်ꩻ ဗွိုန်တဲ့။ နဝ်ꩻက လိုꩻအွဉ်ႏတဖေင်ꩻတဲင်တွော့ꩻ လိုꩻတငွို့တဲင်တွော့ꩻ လိုꩻတငွို့ကရိုꩻနဝ်ꩻ တငွို့တမုဲင် တငွို့မာꩻကုသိုလ်တဲ့။ တငွို့တမုဲင်နဝ်ꩻ တငွို့မာꩻကုသိုလ်ကရိုꩻနဝ်ꩻ တငွို့နမုဲင်စတဲ့ ကုသိုလ်ကရိုꩻနဝ်ꩻ အာတဲ့ ဒါနကုသိုလ်အဝ်ႏ သီလကုသိုလ်အဝ်ႏ သမထကုသိုလ်အဝ်ႏ ဘာဝနာကုသိုလ်အဝ်ႏ အဝ်ႏနယ်အဝ်ႏတနယ် ကုသိုလ်အခြိုင်ႏအခြိုကရိုꩻနဝ်ꩻတဲ့ ဒါန သီလ ဘာဝနာ အပ္ပာကျယန ဝေယျာဝစ္စ ပတ္တိဒါန ပတ္တာနုမောဒန ဓမ္မဿဝန ဓမ္မဒေသနာ ဒိဋ္ဌိသုဂမ ဆီပါသွူ။ မွေးတနယ် ဆီပါကျိုက်ရာပပါမာꩻ မိဉ်ႏချုတ်နဝ်ꩻ ဒါန သီလ ဘာဝနာ ကမုဲင်ပါလွုမ်ꩻနဝ်ꩻ အချုတ်နဝ်ꩻ ယိုသွံပါလွုမ်ꩻ မွေးတနယ် မိဉ်ႏဒေါ့ꩻအလင် မိဉ်ႏခြုဲင်အဆွာနဝ်ꩻ အဝ်ႏပီအပါ 10 မွေးနီ ကမုဲင်ပါနဝ်ꩻ မိဉ်ႏဒေါ့ꩻအလင် မိဉ်ႏခြုဲင်အဆွာနဝ်ꩻ အဝ်ႏကမုဲင်ပါ အပါ 10 မိဉ်ႏဒေါ့ꩻဒွိုင်ꩻဒွိုင်ꩻ ဖြွင်ꩻဖြွင်ꩻနဝ်ꩻ သွံပါ။ သွံပါနဝ်ꩻ တမုဲင်နဝ်ꩻ မွေးသွူ။ ဒါန သီလ ဘာဝနာယို သွံပါ အီႏမာꩻခါ သꩻတွိုႏတဝ်းတဲင်တွော့ꩻ တငွို့မွိုင်းဒျာႏ။ လိုꩻယိုနဝ်ꩻ ဗွော့ꩻ မော့ꩻသွꩻတဲ့ တငွို့ ဗွော့ꩻအံႏဗာႏဟဝ်တဲ့ တငွို့ ကွန်ꩻကဗာႏဟဝ်တဲ့ တငွို့ ဗွော့ꩻလအာရွဉ် လအာခံႏတဲ့ တငွို့။ နဝ်ꩻက နီကတငွို့ဗာႏထာꩻယိုနဝ်ꩻ ပွိုးရွဉ်နယ် ပွိုးခံႏနယ် ပွိုးပိုနယ် ပွိုးလီနယ် ပွိုးထာꩻစွဲးလမ်းနယ် မတွင်ꩻတွင်ꩻနော်။ ပိုတဲ့ပါနီ ခံႏတဲ့ပါနီ ရွဉ်တဲ့ပါနီ ပစ္စေꩻဖုံႏတဲ့ပါနီ အသောင်အရင်ꩻတဲ့ပါနီ အသောင်အရင်ꩻ သွꩻပေႏ ဓမ္မမိတ်ဆွေအလောင်းယို ကစွဲးဗွို့ꩻခြာ နီကကျိုက် နီကမဲဉ်ဒေါ့ꩻရီ နီကမဲဉ်အုံမုꩻ နီကမဲဉ်ပဲင်ႏဆဲင်ႏဒါနဝ်ꩻ စွဲးလမ်းမုꩻ မွေးတနယ်။ ကွပ်ပွိုးထာꩻစွဲးလမ်းမုꩻတဲင်တွော့ꩻ နီနဝ်ꩻ သေနမ်းချာနယ် တငွို့ထိုနယ် တငွို့။ နဝ်ꩻက နီမိဉ်ႏတငွို့နဝ်ꩻစနဝ်ꩻ ကုသိုလ်နဝ်ꩻ မာꩻတဝ်းအာအာ အကုသိုလ်တရာꩻခါတဲ့ နီမိဉ်ႏမာꩻအာအာထိုနဝ်ꩻစ ထာꩻစွဲးလမ်းမိဉ်ႏအာတဲင်တွော့ꩻ အီႏမာꩻဗာႏကုသိုလ်တဲ့ ဥပမာ ဟန်ႏနီꩻနဝ်ꩻ သမ်ꩻတနာꩻ ဥပုသ်နီ အမျိုꩻနဝ်ꩻ အီႏထင်ႏဒျာႏကျောင်ꩻ အီႏထင်ႏအုံဒျာႏတရာꩻ မာꩻဒျာႏကုသိုလ်တဲ့ သမ်ꩻအလိုႏလွေꩻယို အလိုႏလွေꩻနဝ်ꩻ အမျာꩻမုꩻလွေꩻဒျာႏ ပိုမုꩻအလိုႏလွေꩻဒျာႏတဲင်တွော့ꩻ မာꩻထွာတဒွုမ်နဝ်ꩻ ပိုအလောင်းလီအလောင်းနဝ်ꩻ နီစွဲးလမ်းမုꩻနဝ်ꩻ အဆွာꩻထိုသွူ။ ကွပ်ပွိုးစွဉ်ႏ အွဉ်ႏဖေင်ꩻတငွို့မာꩻထိုကုသိုလ်တဲင်တွော့ꩻ ကုသိုလ်တနီꩻတာႏနဝ်ꩻ ယောမ်ꩻထိုတနယ်။ နဝ်ꩻက နီကမာꩻဒျာႏ ထာꩻမာꩻထန်ႏနဝ်ꩻ မာꩻထွိုက်မာꩻသင်ꩻတနယ် မာꩻထွိုက်မာꩻသင်ꩻဒျာႏ ကွယ်ႏတွော့ꩻ နီအွဉ်ႏရေꩻလွို အွဉ်ႏရေꩻပိုထဲင်းတဲင် ကုသိုလ်တရာꩻနဝ်ꩻ ယောမ်ꩻလ အကုသိုလ်တရာꩻနဝ်ꩻ တိုꩻကီတနယ် တိုꩻကီ။ ယင်းတမျိုꩻနဝ်ꩻ နေနဝ်ꩻမွေးတဝ်း ခလကလရွဉ် ခလကလခံႏ၊ ခလကလရွဉ်နဝ်ꩻ လွတ်အွဉ်တမ်ႏ၊ ခလကလခံႏနဝ်ꩻ လွတ်အုံတဲင်။ ရွဉ်စဉ်အာ ထာꩻစဉ်လွိုင်ꩻတဲင်တွော့ꩻ အုံဒျာႏ ဒဝ်ဘားမကောင်ꩻ၊ အုံဒျာႏ ဘီယာဘားမကောင်ꩻ၊ လွေꩻဒျာႏ KTV မကောင်ꩻ၊ လွေꩻဒျာႏ နိုက်ကလပ်မကောင်ꩻ၊ လွေꩻဒျာႏ နိုင်ငံခြား လွေꩻပျော်မမူႏဒျာႏ။ နဝ်ꩻစတဲ့ အနဝ်ꩻနယ်။ နဝ်ꩻက နီဗွေႏသီးဒေါ့ꩻ နဝ်ꩻက နီဗွေႏသီး တကေဝင်ꩻပစ္စေꩻ တကေဒေါ့ꩻတမွေးတဝ်း။ မွေးတနယ်။ နဝ်ꩻမꩻတဲင်တွော့ꩻ ငဝ်းသချင် ခွန်ကျောင်ꩻယွၤသီးကရိုꩻနဝ်ꩻ ရွဉ်ခံႏ ကင်ခြိုးတယဝ်း နီယူႏသတကိုင်တဝ်း၊ ရွဉ်ခံႏနဝ်ꩻ အံႏဝလတဝ်း။ အံႏယိုလရင်ꩻနယ် အံႏလနဝ်ꩻ ဒဲဉ်ယက။ မွေးတနယ်။ ယိုကသွဉ်ဖေႏ နီဗွေႏသကျိုး အံႏစဲင် အံႏစဲင်ယိုလနယ်။ မွေးနယ်။ ယိုကသွဉ်ဖြုတ်ဖေႏ နီဗွေႏနပေ အံႏမျိုꩻလနယ်။ မျိုꩻလနယ် တလတဝ်းနယ် တမွေးတဝ်း။ ဗွေႏဆုတောင်ꩻ ဗွေႏကော့မောင်ꩻခါ။ စသီး ကော့မောင်ꩻ ကော့မောင်ꩻတမုဲင် ကော့မောင်ꩻ ယောဂီလွဉ်လဝ်းတရာꩻ လွဉ်တဝ်းကရိုꩻ ယောဂီလွဉ်တဝ်းသ ယိုချမ်ꩻသာနော်။ ဒေါ့ꩻဗာႏတဒွုမ်က မွေးတနယ်။ မွေးနီ။ ပမိဉ်ႏလွဉ်နဝ်ꩻ စနဝ်ꩻ အကလွဉ် အကျိုꩻစာꩻမွေးနဝ်ꩻ ဒေါ့ꩻဗာႏခြုဲင်းနယ်ဗာႏနဝ်ꩻ သရေမွေးစနယ်ထာꩻ။ ယဖြာꩻဖြာꩻနဝ်ꩻစနဝ်ꩻ ဒေါ့ꩻတငွါ သတ်လိုꩻလီငါသူငွါ အဝ်ႏတနယ်။ ဒေါ့ꩻတငွါနဝ်ꩻ သတ်လိုꩻမျိုꩻသွဉ်ငွါ။ နီတန်တရာꩻနဝ်ꩻ မိဉ်ႏနာꩻဗာႏ ဗွေႏစင်ꩻငဝ်းနဝ်ꩻ မာꩻနီယိုနော်၊ ဆုနီယိုနော်၊ ပွာꩻနီယိုနော်။ နဝ်ꩻနဝ်ꩻ ထွူလဲဉ်းကရိုꩻ ခြုဲင်းဒျာႏထာꩻ တဲမာꩻနီနဝ်ꩻ ခြုဲင်း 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 ခွေထွားနားရီႏ မွေးလဲင်ထွူတဒွိုန်းနယ်။ လိုꩻစွဉ် မိနစ် 20 ဟူး မိနစ် 20 နဝ်ꩻ ကချာသားနဝ်ꩻ အာဏာဗာႏနဝ်ꩻ နဝ်ꩻ။ နဝ်ꩻမꩻ ဗွေႏစင်ꩻသီးနဝ်ꩻ ယလဲင်လဲင်နဝ်ꩻ မွေးသွူနော် မွေးသွူ မွေးသွူ မွေးတဲ့ သဲင်ဆုပနာ် ဒေါ့ꩻဗာႏနဝ်ꩻစ နဝ်ꩻတဲင်တွော့ꩻ သမ်းတမုဲင် ဒေါ့ꩻနေတက နဝ်ꩻသနယ် ဗွေႏတဲ့ အနဝ်ꩻကသွဉ်ထွိုင်ႏစစ သွဉ်ထွိုင်ႏထင်ႏထူႏတကောက် ထူႏတကောက်တွော့ꩻ လင်လ တငါပေသမ်းအွဉ်ဖေင်ꩻ ထင်ႏထူႏယင်းတလဲင် တဲ့စနယ်နဝ်ꩻ အဝ်ႏနဝ်ꩻတဲင်တွော့ꩻ အီႏထင်ႏဗာႏတရောပ်လောင်းနဝ်ꩻ မိနစ် 20 ဗော့ခိန်ႏလိုဒျာႏ။ အဝ်ႏနဝ်ꩻတဲင်တွော့ꩻ လွေꩻ ရီသွပေႏ ငွေꩻသမ်းဆာ အီႏထင်ႏအုံဗာႏမကောင်ꩻ အုံဗာႏတဝ်းမကောင်ꩻ ထင်ႏကီထင်ႏထူႏ ပရုတ်ꩻအုံလင် ဖြွ အီႏလဝ်းဗာႏတရာꩻတလဲင်တလဲင်နဝ်ꩻ ဖြွဖြွစင်ꩻထွူ ခြုဲင်းချာခြုဲင်းငါ ငွေꩻစင်ꩻသက်သာနဝ်ꩻ ထွိုင်ႏ သမ်းဖေင်ꩻဟောမ် ထူႏဒွိုန်းကဟောမ် ဗာႏလင် လင်စင်ꩻထွူ ဥဇူနဝ်ꩻ ဝင်ꩻသမ်းအရွိုက်လဲ့တဲင်တွော့ꩻ အုံဒွိုန်းကထန် စမဲဗွေႏဗွန်ခွန်းလော ဗွေႏစင်ꩻခွန်းလော ထွားချာ ထွားငါ စဝင်ꩻစင်ꩻထွူ တဗွန်စင်ꩻသင်္ကြန်နဝ်ꩻမꩻ ခြဲ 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 အနဝ်ꩻတဲ့ ကသွဉ်ဆုစစနဝ်ꩻ ဗွေႏသစူတဝ်း သနဝ်ꩻ လွေꩻနဝ်ꩻ လွေꩻထင်ႏ လွေꩻနဝ်ꩻ လွေꩻထင်ႏ သနဝ်ꩻ တွိုႏသဲင်ဒျာႏလမ်း သနဝ်ꩻ ယိုခါနဝ်ꩻ သမ်းအလိုꩻ ဖြေꩻလဲဉ်း ဟံႏဩဇာ ဖြေꩻဗာႏဒွိုန်း ခွေနဝ်ꩻ စဖေႏဗာႏ ဟံႏဩဇာ ငိုလွိုလွို ခွေဗဲ အီႏကေꩻကန်ပွိုင်ꩻ အီႏသဲင်ဖြေꩻကိုဗာႏဒျာႏလွိုလွို အဆုတရာꩻနဝ်ꩻ လꩻတွိုႏတဒွိုန်း မွေးနယ် မွေးတနယ်။ သင်ပျေꩻနီကောင် လဝ်းတရာꩻနဝ်ꩻ မွေးတဝ်း ဗွေႏ ခွေသွဉ်ဆုနဝ်ꩻ မော့ꩻနေဗွေႏ အဓိကဒေါ့ꩻငါဆုငါ တဗွေႏစင်ꩻဖြေꩻသင်ဖေႏလꩻတနယ်။ ကချာသားနဝ်ꩻတဲ့ လွဉ်သော့လွဉ်သော့နဝ်ꩻ ဒေါ့ꩻဖေႏလꩻတနယ်။ တဲ့ဒျာႏမဟာနီမကောင်ꩻ အပိုမကောင်ꩻ အလီ စွုမ်ႏစီ ဟွိုန်ဗာႏကွို့ꩻ မွေးစနယ်ထာꩻ နားနဝ်ꩻ အခုအခသော့ꩻနေ နဝ်ꩻမꩻတဲင်တွော့ꩻ အလိုꩻကမသီး နီနာꩻမူႏခိုသီးယိုနဝ်ꩻ ဗမာဆွာꩻတဲ့နဝ်ꩻ သင်ပျေꩻနေ လေတာႏနဝ်ꩻ ချာသားတဲ့ အဝ်ႏနေနေမနီ။ နဝ်ꩻမꩻ နီနာꩻမူႏခိုသီး ကအွဉ်ဖေင်ꩻဗာႏထာꩻ ကစွဲးလမ်းဗွိုက်ခြꩻဗာႏနေနဝ်ꩻ အွဉ်ယားရွဉ် အွဉ်ယားခံႏ အွဉ်ယားစီꩻပွာꩻရေꩻ အွဉ်ယားကုဲင်ထို အမျာꩻရေꩻနေနဝ်ꩻ မွေးတဝ်း။ မွေးနီ။ ဗွေႏစင်ꩻသီး ကဖေႏဒါႏအနယ်ꩻယို ဗွေႏစင်ꩻဒေါ့ꩻနယ်နဝ်ꩻ သာနွို့ခွိုင်းကုဲင် သထန်ခွိုင်းကုဲင် ကဆုလဲဉ်းယောဂီဖုံႏ သာနွို့ခွိုင်း သထန်ခွိုင်း ကဆုလဲဉ်းယောဂီဖုံႏ အေႏခိန်ႏတဲ့ ဆုအခွေရိုꩻတနယ်။ ဆုရတွိုႏအီႏမꩻ နဝ်ꩻ တမွေးတဝ်း။ မိဉ်ႏတွိုႏတရာꩻအီႏကိုမꩻ ဒါယၤတဝ်း ဒါယၤတဝ်း။ နဝ်ꩻ တမွေးတဝ်း ဗွေႏစင်ꩻကရိုꩻနဝ်ꩻ ဗာႏမိဉ်ႏတွိုႏတရာꩻအီႏကိုနဝ်ꩻတဲ့ နီပူနဝ်ꩻ ပေႏအလꩻဒျာႏမနီ။ နီပူနဝ်ꩻ ပေႏအလꩻတဲင်တွော့ꩻ ထာꩻသေတရာꩻနဝ်ꩻ အွဉ်ပဲ့လꩻတနယ်။ ဗာႏမိဉ်ႏတွိုႏဒျာႏထန် အီႏအံႏဒဲဉ်တဲင်တွော့ꩻ အုံလင်လဲဉ်းတဲင်တွော့ꩻ ခလကထွားလွင်ꩻ ထွားငါ ထွားတွို့ꩻထွားကွဉ်ႏတရာꩻ သတိနဝ်ꩻ အွဉ်ပဲ့နီပူတဲင်တွော့ꩻ လꩻတဆင်ႏတဲ့ ဆုတဆင်ႏလꩻတနယ်။ လꩻနီဆင်ႏ ဆုနီဆင်ႏလꩻတနယ်။ ဗွေႏစင်ꩻအတာႏနယ် ယောဂီအတာႏနယ်။ နဝ်ꩻနဝ်ꩻ သအွဉ်ဖေင်ꩻနဝ်ꩻမနီ။ နဝ်ꩻမꩻ ဖရာꩻရိုꩻနဝ်ꩻ စတ္တာရော အပါယာ တကဂေဟသဒိသာ ပမတ္တဿ နာမ လိုꩻကအွဉ်ဖေင်ꩻဒါႏထာꩻနဝ်ꩻတဲ့ စတ္တာရော အပါယာ အပါယ်လစ်ꩻခမ်းယိုနဝ်ꩻ တွမ်ႏမွိုးလမ်းဖါလမ်းဗွိုန်ဗွိုန်ဝင်ꩻတဲ့ ဗွိုန်တမုဲင်နဝ်ꩻ။ နဝ်ꩻမꩻ လိုꩻတငွို့ဖေင်ꩻနမ်း ငရဲင်ခမ်း နဲလမ်းဖျော်ခွိုန်ꩻချာ။ ယောဂီသီးနဝ်ꩻ မဲဉ်လွေꩻမကုလွေꩻ လွေꩻခန်းစင်္ကာပူ လွေꩻခန်းဂျပန်တယဝ်း ထင်ႏအုံခန်းတရာꩻတခန်ယကိုတယဝ်း။ ယောဂီသီး အခိန်ႏမိဉ်ႏတွိုႏနဝ်ꩻ သဲင်ꩻချာမကို ဖျော်ခွိုန်ꩻချာတလမ်းနယ်။ နဝ်ꩻမꩻတဲင်တွော့ꩻ မဲဉ်ညာႏနေမုဲင်ညာႏ လမ်းကွေꩻနဝ်ꩻ အဝွို့နယ်။ အယိုအဝ်ႏကုဲင်သေမွေးတနယ်။ နဝ်ꩻမꩻတဲင်တွော့ꩻ အမဲဉ်ညာႏနေမုဲင်ညာႏ ညာႏခန်းနုဲင်းမုဲင်ညာႏ ဗွော့ꩻခိန်ႏတွိုႏနဝ်ꩻ သဲင်ꩻသေကတလမ်းနယ်။ နဝ်ꩻမꩻတဲင်တွော့ꩻ လိုꩻကအွဉ်ႏတငွို့တထာꩻ လိုꩻကတဖေင်ꩻတထာꩻနေနဝ်ꩻနဝ်ꩻ ဖရာꩻရိုꩻ အပါယ်ႏလစ်ꩻခမ်းနဝ်ꩻ ဗွိုန်နီတမုဲင် ဗွိုန်နီလမ်း ဗွိုန်နီဟော ဗွိုန်သေချာနေ။ သေချာ။ ပွိုးတမုဲင်နယ်တဲင်တွော့ꩻ အွဉ်ႏဖေင်ꩻမာꩻမွိုင်းတမုဲင်တဲ့ အွဉ်ႏဖေင်ꩻမာꩻမွေး ကုသိုလ်ဒါနဖတင်ႏတန်။ နဝ်ꩻကိုနဝ်ꩻတဲ့ ယောဂီ အွဉ်ႏဖေင်ꩻနဝ်ꩻလွုမ်ꩻတကာႏတဝ်းတဲ့ အွဉ်ႏဖေင်ꩻမာꩻတမုဲင်တဲ့ အွဉ်ႏဖေင်ꩻအုံတရာꩻ အွဉ်ႏဖေင်ꩻပွာꩻများပွာꩻနာႏ နီဘဝကိုယိုနဝ်ꩻ ယဖြာꩻဖြာꩻနဝ်ꩻ သေနမ်းတန်တဝ်း၊ ယဖြာꩻဖြာꩻနဝ်ꩻ အဝ်ႏသေနမ်းဒျာႏ တန်တဝ်း၊ ယဖြာꩻဖြာꩻနဝ်ꩻ သေတဲ့တသေတဝ်း နမ်းတဲ့တသေနမ်းတဝ်းတဲင်တွော့ꩻ အုံသူအုံနေခိန်ႏလို့ထံဗော့ꩻနဝ်ꩻ မိဉ်ႏထွားဒျာႏ မွိုးဖြားဝေင်ꩻယိုနဝ်ꩻ ကံဟဝ်။ ပွိုးတမုဲင် ဝွေꩻသီးနဝ်ꩻ မန်းငဝ်းဒါႏဒျာႏ ပအိုဝ်ႏငဝ်းဒါႏဒျာႏ။ ပွိုးစွဉ်ႏ ပအိုဝ်ႏငဝ်းတဲ့ လက် မန်းငဝ်းတဲ့ တဲပ်တဲင်တွော့ꩻ ဖူးဝေးမန်း မိဉ်ႏလွဉ်ဗွိုင်တရာꩻတဲ့ သေနာႏတနယ်။ ပိုခိုဖုံႏ မိဉ်ႏရွတ်ဒျာႏ BOOK ဗုတ် စာအုပ် သေနာႏတနယ်။ သေနာႏတဝ်းမနယ်။ အဝ်ႏသေနာႏဒျာႏမနီ။ မွိုးဖြားတောႏနဝ်ꩻ လꩻနေ။ မူးသီးထင်ႏကျောင်ꩻနဝ်ꩻသီး ဗွေႏစင်ꩻသွဉ်းသီးတမုဲင် ယငါလွဉ် ဖါဖြားကွဉ် လꩻနေ။ ညငါလဲဉ်း ပဆူဘဲင်း ဖြားမွားဒေါ့ꩻ မွိုးဖြား နဝ်ꩻ နာꩻလီနဝ်ꩻ ဒေါ့ꩻထနယ်မွေးတဝ်း။ တောႏနဝ်ꩻ အဝ်ႏကွိုꩻနဝ်ꩻ လွုမ်ꩻမွေးတနယ်။ ဗွိုန်နီမွိုးဖြားဝေင်ꩻ မွိုးဖြားဝေင်ꩻယိုနဝ်ꩻ ကံဟဝ်။ နာꩻဗာႏတရာꩻ ဗွေႏဗွန်ယိုတဲ့ နာꩻဗာႏ ဗွေႏဗွန်မန်း နာꩻဗာႏ ဗွေႏဗွန်ပအိုဝ်ႏ နာꩻဗာႏ မိဉ်ႏအလိုႏဖြေတဲင်တွော့ꩻ MB3 ဖုံႏ MB4 ဖုံႏ ဗွိုင် TV အဝ်ႏ တောႏနဝ်ꩻ TV အဝ်ႏတဲင်တွော့ꩻ မိဉ်ႏထွား TV နဝ်ꩻ လဲ့ဒင်ႏဗာႏဒျာႏဖျောင်တဲင် ထွားဗာႏ TV နဝ်ꩻ အရုပ်တဲ့တလွဉ်တဝ်း။ နဝ်ꩻမꩻ လိုꩻတောႏ TV နဝ်ꩻ ဝင်ꩻဟဲ့ ရုပ်မမြင် သံမကြားတဲ့။ လိုꩻတောႏ TV နဝ်ꩻ ဟဲ့တမနဝ်ꩻ ရုပ်လည်းမမြင်ဘူး အသံလည်းမကြားဘူး။ နဝ်ꩻမꩻတဲင်တွော့ꩻ ရုပ်လည်းမမြင် သံမကြားနဝ်ꩻ ဟဲ့ ရုပ်မမြင် သံမကြား။ လိုꩻတောႏ TV မနီ။ ကလိုꩻယိုနဝ်ꩻ ရုပ်မြင် သံကြား အရုပ်လည်းမြင်တယ် အသံလည်းကြားတယ်။ မဲဉ်နာꩻတရာꩻ ဒျာင်ဗွိုင်လꩻတနယ်။ လိုꩻတောႏနဝ်ꩻ မဲဉ်နာꩻတရာꩻနဝ်ꩻတဲ့ မွိုးရဝ်ꩻခို ဗွေႏဗွန်ဗွိုင်ငါ တရာꩻနဝ်ꩻတဲ့ ထွိုင်ႏကနယ်ပုံမူႏ အသူဗွန်ဗွိုင်လဲဉ်းတရာꩻ အီႏနာꩻတွမ်ႏယူႏမွိုန်းတဝ်းတဲ့ စခွုမ်ရ ဒို့ပသာတဲ့ ခွေ နုဲင်းစနယ်တရာꩻနဝ်ꩻ ချော့ဝွေꩻတမနီ။ အွဉ်ႏဗေင်ႏဝွေꩻလွိုလွိုတမနီ။ နဝ်ꩻမꩻတဲင်တွော့ꩻ ယောဂီအပေါင်ꩻ သူတောႏကောင်ꩻသီး ဖရာꩻရိုꩻတထွိုင်ႏ အရိုꩻဒင်ႏငါနယ်မုဲင်နယ်တဲင်တွော့ꩻ နီလိုꩻသီးယိုနဝ်ꩻ ကာလော ခဿတိ ဘူတာနိ ဘူတာနိ သတ္တဝါသီး အသက် သတ္တဝါသီးအခိန်ႏယိုနဝ်ꩻ ကာလော အခိန်ႏကာလယို ခဿတိ အအံႏထို။ နီဘဝကပဲင်ႏဒါႏအခိန်ႏ နီဘဝယိုကပဲင်ႏဒါႏ ထာꩻမာꩻ နီဘဝယိုကပဲင်ႏဒါႏ သက်တန်ꩻယိုနဝ်ꩻ တမုဲင်အံႏခါနဝ်ꩻ အခိန်ႏကာလ တမုဲင်အံႏနဝ်ꩻ အခိန်ႏကာလ အံႏနယ် အံႏတဝ်းနယ်။ ကာလော ခဿတိ ဘူတာနိ ဘူတာနိ နီလိုꩻသီးသက်တန်ꩻ နီလိုꩻသီးအခိန်ႏ နီလိုꩻသီးဘဝ ပဲင်ႏဆဲင်ႏမုꩻယို ကာလော အခိန်ႏကာလယို ခဿတိ အံႏထို။ တမုဲင်အံႏထိုနဝ်ꩻ အခိန်ႏကာလ အံႏထိုတဲင်တွော့ꩻ ထွားကလိုꩻကမာꩻသီးမွိုး မူႏနမ်ဘဝ ခိုဗန်းဘဝ မော့ꩻစွုမ်ႏဖြာꩻ မူႏနမ်ဘဝ ခိုဗန်းဘဝ မဲဉ်မော့ꩻစနယ်မုဲင်နဝ်ꩻ ယိုခါနဝ်ꩻ မူႏနမ်ဘဝ ခိုဗန်းဘဝ မွေးယင်းနေ။ မွေးတဒွုမ်။ ဝင်ꩻထီႏလဲဉ်းနာꩻ ဝင်ꩻမတ်လဲဉ်းနာꩻ မွိုးဖြားကလူႏဗွာ။ ဝင်ꩻထီႏဖါဖြားနဝ်ꩻ ဝင်ꩻမတ်လဲဉ်းနာꩻ ဖါဖြားတငါဩ ငါလွင်ꩻတတဲ့ ဗွိုးနုဲင်းနယ်ပေခါ ပေငါတတဲ့ စူနီပင်နဝ်ꩻ ပေဗွာဟဲ ငါဩဒီဗီႏ သဩယိုဖဲ့ꩻဗွာ ဟဲ ဆင်ႏပျေꩻနေ။ အဆင်ႏပျေꩻနေ။ မိဉ်ႏရိုꩻနဝ်ꩻ တခွဲးယူႏလꩻခဲ ခွေဒေါ့ꩻဖလွိုင် ယိုကဒေါ့ꩻဗာႏနေကောင် ပေါသေတဝ်း။ ပါတဖူးမꩻ ဝင်ꩻနီကလွေꩻလူင်ဒျာႏထမ် ထမ်ဗွော့ꩻသဲ အဖြောင်းမနီ။ အစနဝ်ꩻ ဝွေꩻရိုꩻမꩻ ခွေထီႏခါ ခီနွို့ထမ်ယိုဗာႏ ခွေစနဝ်ꩻ နဒါႏလုဲင်ဒွိုင် ခွေဒါႏလုဲင်ဆွာ ခွေနဝ်ꩻတဲ့ မဲခွေလေ ဝိတ်ꩻမနဝ်ꩻ အကိုယို မဲမိဉ်ႏထန်ႏစွုမ်ႏနဝ်ꩻ နအုံပေစနဝ်ꩻ မွူးဝဲင်ꩻနဝ်ꩻ အုံပေပအိုဝ်ႏငါယို အုံပေခါနုဲင်းစနဝ်ꩻ ဗွော့ꩻထန်ႏတဲ့ တောက် နအံႏဗာႏမဲဉ် ဝွေꩻရိုꩻဒျာႏ ဝွေꩻကရိုꩻနဝ်ꩻ ရိုꩻဒျာႏခီခါ အနဝ်ꩻတဲင်တွော့ꩻ အသွꩻနဝ်ꩻတဲ့ ပသိမ်း အမတ်နဝ်ꩻတဲ့ ပသိမ်းစကီးတဲ့ ဗဲ့ꩻစနဝ်ꩻလျော် နွို့စနဝ်ꩻထမ်ကို လွေꩻမော့ꩻထမ်နဝ်ꩻ သက်ကထီႏထမ်နဝ်ꩻ ဝွေꩻ ဟေက်စနဝ်ꩻဝွေꩻလုဲင် ဟေက်ချာ ဟေက်ငါ ဟေက်ချာ ဟေက်ငါ ဝွေꩻနက်လူႏတူလူႏသော့ꩻ အသꩻထန် ပါယိုတဲ့ မလဲင်ညာနဝ်ꩻ စီ အဆီလိတ်တဲင်တွော့ꩻ နင်ႏဒေင်စီꩻတဲ့ သမ်းတပါꩻ ထာꩻကွဉ်ပအိုဝ်ႏကွဉ် ဗွန်ပသာနေကလွုမ်ꩻ။ ထာꩻသမ်းခွꩻမွူးရဝ်ꩻခိုရေင်တဲ့ စီꩻချလီကွဉ် အုံလင်ꩻတဲ့ နမွူးနဝ်ꩻ ဖော့အစူလောင်းတဲ့ အုံလင်ꩻ ဗွေႏထမ်းအုံငါ အုံဒင်ႏခါလုံတူလောင်းတဲ့ မုတ်အယာလိတ်တဲ့ ဖေႏကလိုမ်ꩻ။ အသော့အသူနဝ်ꩻ နက်ခုံရော့ စရိုꩻ ထမ်ႏစဉ်ႏနွောင်ꩻတလွုမ်ꩻ ထမ်ႏစဉ်ႏဆတဲ့ ထမ်ႏဖင်ႏထန်ႏတဲ့ ရုပ်စဉ်ႏထွိုင်ႏတဲ့ ဝွေꩻစဉ်ႏငါ အီႏထွိုင်ႏတဲ့ ကွဉ်သမ်းလွꩻတဲ့ စကကွဉ်တပင် အနမွူးထဲလာ သမ်းအဝ်ႏတွိုက်ထမ်ႏ ထမ်ႏဗွော့မ အဝ်ႏဖြုံးထမ်ႏအေရော့ ဖြုံးသေတဲ့ စရိုꩻအသော့နဝ်ꩻတဲ့ ဟာ ယိုနဝ်ꩻ နီမꩻအဝ်ႏပွိုးလဲ့ ထန်ႏ ဗွော့ထန်ႏတဲ့ တွိုက်အံႏဗာႏလဲ့ ဝွေꩻနဝ်ꩻ တဖုံတဖင်ဟဝ် ဝွေꩻခွမ်ႏလာ ဝွေꩻထန်ႏ စဉ်ႏထွားအထန်ႏနဝ်ꩻ အမꩻနဝ်ꩻ တပင်နဝ်ꩻပေ့ဖြုံး တပင်နဝ်ꩻ ပီႏဒျာႏအကွဉ်တပင် ယူႏစဝ်းကွဉ်။ ထွားလင်အချီလိတ်ကွို့ꩻနဝ်ꩻတဲ့ အလဲꩻလွင်ꩻလဲဉ်းထာꩻ ထွာတမုဲင်ꩻမꩻတနဝ်ꩻ မꩻတလꩻတနဝ်ꩻ နီမꩻသမ်းနဝ်ꩻဟီ ဒေါ့ꩻတမနီꩻ နီမꩻသမ်းနဝ်ꩻဟီ နထမ်း အဆင်ႏပြေႏနီနဝ်ꩻ တဲ့တနုဲင်းစညို ဆင်ႏပြေႏနီ တပင်နဝ်ꩻ ခွေယူႏစနယ် တယိုတဲ့ တယိုတရာꩻ ကွဉ်နဝ်ꩻ တပင်နဝ်ꩻ သလိုꩻပီႏဒျာႏမနီꩻ တပင်နဝ်ꩻ သလိုꩻပေ့ဒျာႏ ဖြုံးထွားနဝ်ꩻ သွီခွိုꩻခါလဲ့ ဖြုံးနဝ်ꩻတဲ့ တဖျာတဖီလဲ့ ထမ်ႏနယ် တဗွော့တဝင်ꩻ ဖြုံးတဗွော့အလင်မꩻ အဝ်ႏတဲင်တွော့ ဟီဟက်သမ်းနဝ်ꩻဟီ နဟမ်း ဟမ်းဗွော့လွုမ်ꩻဟောင်း ဆင်ႏပြေႏနီ တွိုႏမိဉ်ႏဒေါ့ꩻဝင်ꩻကျောင်ꩻနဝ်ꩻ ငါနဝ်ꩻမနီꩻ နဝ်ꩻမꩻ ယောဂီအပေါင်း သူတော်ကောင်းသီး ဗွော့တငို့တတဲ့ ထမ်ႏတဗွော့လꩻတနယ် ကလိုကမသီးကဲ အုံတရာꩻခိန်ႏနဝ်ꩻ တငို့တဲ့တဲ့ ကိလေသာဗွော့လꩻနေနဝ်ꩻ စိုလဝ်းသူသေနီ စဉ်ႏထီႏဗွေႏစင်ꩻ ခခခခ အငမ်းဒဲမကောင် အသဝဒဲမကောင် နဝ်ꩻမꩻ ဗွေႏစင်ꩻကရိုꩻမွေးယာနဝ်ꩻ ဗွေႏစင်ꩻသီး နုတ်ယိုနဝ်ꩻ အစွန်အဝ်ႏဒဲမကောင် ယောဂီငမ်းဒဲမကောင် ယောဂီသဝဒဲမကောင် ယဲအရွယ် ယိုနဝ်ꩻ အရွယ်တလီလီ ဆင်ႏပြေႏနီ ယထာꩻနဝ်ꩻ ဝင်ꩻထင်ႏလိုလဲ့ အဆွဉ်းနုဲင်းကယလိတ် မုတ်နုဲင်းကယလိတ် ထွားနဝ်ꩻ ထွားထင်ႏနုဲင်းကထာꩻ ထီႏတဗွေႏစင်ꩻ ဗွေႏစင်ꩻအဝ်ႏကီထွားလဗာႏနေ မုတ်အွဉ်ႏစွꩻ မုတ်အွဉ်ႏစွꩻနေ စိုမိဉ်ႏဒွုမ်တဲင်တွော့ ယထာꩻနဝ်ꩻ စဉ်ႏအီႏထင်ႏနဝ်ꩻမꩻ ဖြုံးကိုယာနဝ်ꩻ ယာထန်ႏမုꩻ စိုအီႏမာꩻနေ မုဲင်ကောင်ႏခွေထောင်လွဉ် ထောင်လွဉ် ထွားလွဉ် စိုထွားချာထွားငါ ဗွေႏစင်ꩻထာꩻ အဝ်ႏကထွားအိမ်တော် အုံလဲ့ဖဲ့ꩻ အုံလင်ꩻလလ ယ ဆီအမဲ စိုအီႏမာꩻနေ မုဲင်ကောင်ႏခွေထွား အဖြုံးနဝ်ꩻ အစွိုးစွိုးတနယ် အပလူးစျာနဝ်ꩻ ပလူးစျာ မကမူးစျာနဝ်ꩻ ခွေယူႏဒျာႏသကွို့ꩻနဝ်ꩻ တကာႏမကငါယိုတဖြာꩻနဝ်ꩻ အမိဉ်ႏကဆဲင်ႏဗွာနဝ်ꩻ အငိုၼ်းယိုနဝ်ꩻ ထွာလဲဉ်းရင်ꩻကမ္ဘာလုံး ပလူးစျာ မကမူးစျာ အဗဲမွိုင်းနယ်သကွို့ꩻနဝ်ꩻ ကွေꩻနဝ်ꩻရောရာꩻ မာꩻနေမုဲင်သမာဓိအီလာ မွေးနယ်မွေးတနယ် မိဉ်ႏတငို့မွိုင်းဒဲဉ်နေနဝ်ꩻ စနဝ်ꩻ ကိလေသာထမ်ႏဗွော့လꩻတနယ် ကိလေသာထမ်ႏဗွော့တကွို့ꩻ သꩻနဝ်ꩻ မိဉ်ႏတွိုႏဒယို ဆူဆဲ ဆူဆဲ မာꩻနေမုဲင်အီဆူ လꩻနီ လꩻတဝ်း။ နဝ်ꩻမꩻတဲင်တွော့ ယောဂီအပေါင်း သူတော်ကောင်းသီး အုံတငို့တနာ် ဆင်ႏအီႏပြေႏနီ တမုဲင်အီႏဗွော့ထို တမုဲင်ထမ်ႏ ကိလေသာထမ်ႏဗွော့တကွို့ꩻ မဲဉ်မာꩻမꩻ နီဟွေးနမ်းနဝ်ꩻ ဟန်ယု ယုနဝ်ꩻ အွဉ်ယုဝင်ꩻ ယုတမျိုꩻနယ် ယုနီမျိုꩻမွိုန်း ဗွေႏအငါလဲင်တူတူတဲ့ ဒေါ့ꩻတဲင်တပုဒ်ယိုနဝ်ꩻ ဗွေႏစင်ꩻသီး လွေꩻသွဉ်လိတ် နောင်ထောဝ် ဗွေႏစင်ꩻသီး သွꩻပေႏ ဗွေႏစင်ꩻသီးသဲင် ဗွေႏစင်ꩻသီးအနီꩻနဝ်ꩻ လျားမွေးနယ်ထာꩻ အံႏဒဲဉ် သမ်းထွူ အံႏစွုမ်ႏခဲန် ဟတ်ဖေႏဒျာႏထာꩻ ဟိုႏခြေꩻဒျာႏတဖဲ့ꩻ ဝွေꩻရိုꩻ ပေသီးဟိုႏခြေꩻတရင်တူတူတဲ့ ဖေႏကခြေꩻဖြောင်ꩻတဲ့ ဝွေꩻနဝ်ꩻ ဝွေꩻဖုက်ထာꩻ ဝွေꩻရိုꩻနုဲင်းမꩻတဲင်တွော့ အစ ဗွေႏဗွန် မာꩻ ရွာလောရာႏတဲင်တွော့ ရွာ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 တဲင်တွော့ သျင်ႏပေႏဖုံႏ အွဉ်ႏသွဉ်သျင်ႏပေႏလိတ် ဗွေႏဒါႏတဝ်း ဝွေꩻအုံထုံးလော အွဉ်ႏသျင်ႏပေႏဆောင်ႏ ဗွန်မာꩻနဝ်ꩻတဲင်တွော့ တွိုႏအလဲင်ႏနဝ်ꩻ သျင်ႏပေႏနဝ်ꩻ ဗွန် တဝွေꩻမဲဉ်ထုံးနယ်လောရာႏ အနီဆောင်ႏ ယပ်ꩻနဝ်ꩻ ယိုလဲ့ မိဉ်ႏနီနောင်နောင်နောင် မိဉ်ႏတွိုႏ တခြောင်ꩻ တမဉ်ႏနီနူႏ တခြောင်ꩻနယ် သျင်ႏပေႏကျံႏလဲ့မꩻနီ အနဝ်ꩻတဲင်တွော့ ဗွန်နဝ်ꩻ မတော်မကာ တွိုႏအနီꩻနဝ်ꩻတဲင်တွော့ ဝွေꩻနဝ်ꩻ ထူႏလင်ꩻတနယ် ခေါက်ခဲ ထူႏလင်ꩻတနယ် ခေါက်ခဲ နာꩻ အောင်ႏတာႏ သမိပွယ်ꩻ နာꩻဒါႏတာႏ လွေꩻနုဲင်း အုံဒင်ႏလောလောင် ဆောင်းလီပြောင်ꩻသွံဗပ်ꩻ စံပေဆောင်းရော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  ကွဲးငါကွဲးမုန် ကွဲးမုန် မာꩻ ကွဲးငါထာꩻ အံႏစကောခဲ။ စိုꩻစိင်ꩻတွိုႏထလဲင်ႏ စံပေဆောင်းရော အွဉ်ႏစွꩻရော စလော စနမိုင် လအသုရောရာႏ စင်ꩻအသုရောရာႏတဲင်တွော့ꩻ လွဉ်နဝ်ꩻ တဗွန် ရောတနမိုင် မကောင် မနာꩻ ခြွတ်အဖြောင်း ခြွတ်အဖြောင်းတဲ့ ဗွန် ဖြောင်းသဲ့နုဲင်း ဖြောင်းစိင်ꩻသဲ့ သမ်းတနာꩻလဲဉ်းသွူ ဝါခေါင်လောင်းနေးစနေနေ။ မိဉ်ႏတွိုႏဝါခေါင်မာꩻနဝ်ꩻ သမ်းအီႏဟော်ꩻဗာႏတရာꩻ မိဉ်ႏကုန်ထိုနဝ်ꩻ ဖြောင်းစိင်ꩻသဲ့ အမာꩻသူသေတဒွုမ် ဆာချာသမ်းတလ သဲ့တဗုဲင်လဲဉ်းနေ သဲ့လဲဉ်းနေ မာꩻနမိုင်နော မာꩻသေတဒွုမ်တွော့ꩻ စံပေ သီမာꩻနမိုင် ယူႏစမိုင် ခွေဟော်ꩻဗာႏတရာꩻ မိဉ်ႏကုန် အွဉ်ႏစလတာႏ မနာꩻ စံပေ ဗွန် ခွေထီးခိုဗင်ႏဖုံႏ မရဝ်ꩻခိုနဝ်ꩻ ထုံထွိုင်လောင်းနဝ်ꩻ အွဉ်ႏပယ်စွဲနာႏအဝ်ႏ မာꩻနမိုင် ပပေနဝ်ꩻ ထင်ꩻအွာစွဲနာႏ အတင်ႏလျားတဲ့ အွာစွဲနာႏ အွာစွဲနာႏတွော့ꩻ ပပေနဝ်ꩻ စံႏစံႏပျာႏ စံႏပျာႏ ထူယထီ အွဉ်ႏပယ်စံႏဖုံႏဗွန် အွဉ်ႏပယ်စွဲနာႏ ဖြောင်းနဝ်ꩻ အွဉ်ႏပယ်တမိုင် အွဉ်ႏပယ်စွဲနာႏ အွဉ်ႏပယ်စွဲနာႏတွော့ꩻ အွဉ်ႏပယ်တိဉ်ႏခန်တဲ့ လꩻဒျာႏသွူနော်။ အွဉ်ႏပယ်တိဉ်ႏခန် ရဲင်ꩻရလꩻဒျာႏ ဖြောင်းစငမ်းပါထီး အနဝ်ꩻ ဝွေꩻမာꩻစံ ပုတ်တင်း ဖါမွေးဒျာႏ တွိုႏခရာႏနဝ်ꩻ တွိုႏခရာႏနဝ်ꩻတဲ့ စံႏထင်ꩻဟော်ꩻတရာꩻ ဝွေꩻငမ်း ဝွေꩻစွဲနာႏထဲ့တဲ့ အုံထျꩻ ဗွော့ခန်မီး ထျꩻ ဖြောင်းတဲ့သဲ့နဝ်ꩻတဲ့ ဒိုခါစစငန် စူဒျာႏ ထျꩻ ထျꩻ စံႏ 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 စံႏနာႏခန်တရာꩻဗွေႏဩ စံႏအစွဲနာႏ စံႏ စံႏ အွဉ်ႏပယ်ဗွေႏဖြောင်း သဲကထင်ႏတဲ့ တကာႏရွတ် ထွူတဲ့ ဟော်ꩻတမဲဉ်ႏ စူတဲ့ ပုတ်တင်း ငဝ်းလွေꩻတငါ ယိုနဝ်ꩻ တနာꩻ စွဲနာႏနော် ပုတ်တင်း သရဏံ ဂစ္ဆာမိ ဗုဒ္ဓံ သရဏံ ဂစ္ဆာမိ နဝ်ꩻ စွိုးဒျာႏ စင်ꩻတွိုႏ ဒုတိယံပိ တဲ့ ယိုနဝ်ꩻလန ဗုဒ္ဓံ သရဏံ ဂစ္ဆာမိ စံပေနီ ကွိုꩻငါစွဲနာႏငါတဲ့ လနီ ကွိုꩻငါလနီ စွဲနာႏအဝ်ႏခါနဝ်ꩻတဲ့ ပုတ်တင်း ငဝ်းခြုံႏတနယ် စွဲနာႏစင်ꩻလန်တဲ့ ဖြောင်းနဝ်ꩻ သဲ့လဲဉ်းနဝ်ꩻ ဗုဒ္ဓံ သရဏံ ဂစ္ဆာမိ စံပေနီ နဝ်ꩻမꩻတဲင်တွော့ꩻ ကလိုကမာꩻသီး ဗွေႏစင်ꩻသီးနဝ်ꩻ ဗွိုန်တဲ့ ကွိုꩻစွဲနာႏလွုမ်ꩻ ဗွိုန်တမုဲင်လွုမ်ꩻနဝ်ꩻ အဝ်ႏစွဲနာႏခါနဝ်ꩻတဲ့ စွဲနာႏအဝ်ႏဗွော့ခိန်ႏနဝ်ꩻတဲ့ တအဲဉ်နာႏသွူ ငဝ်းခြုံႏနဝ်ꩻမနီ ဗွော့အဝ်ႏတရာꩻစခန်းသဲင်ꩻတဲ့ စွဲနာႏအွိုင်ꩻတလဲဉ်း တရာꩻတဲ့ အာထုတ်ယင်းနီ နာꩻ မလဲင်ႏလိင်ႏမာꩻငါနဝ်ꩻ အာထုတ်တဝ်းတဲ့ အီႏသဲင်ꩻအာထုတ်နီ အီႏသဲင်ꩻအာထုတ်နီ သေချာနီ မိဉ်ႏတွိုႏနေငါ မဲဉ်ခွဲးယင်းခိန်ႏယိုနေနော်။ မိဉ်ႏတွိုႏနေငါသွူနဝ်ꩻ ကားကအဝ်ႏ ယောဂီနု တရာꩻစခန်းနဝ်ꩻ အဝ်ႏလစ်ꩻရျာႏလွိုတဲ့ ကားကအဝ်ႏနဝ်ꩻ ဖြစ်ပျက်မဲ့ကွေꩻကွေꩻ ဆုလဲဉ်းဒုက္ခ ယောဂီနဝ်ꩻ ထွာလိုလဲဉ်း သောတာပန်တဲ့ ယံတနယ် ယံနဝ်ꩻ ယံခြေင်တလꩻတနော်။ ကွိုꩻစွဲနာႏလနီ စွဲနာႏမိဉ်ႏထွာမဲ့ ဗုဒ္ဓံ သရဏံ မာꩻမွိုန်းမနေ ကအဝ်ႏဗွော့ဆရာႏခါနဝ်ꩻတဲ့ မာꩻတဲ့ ကျိုꩻစာꩻတဲ့ ဗွော့ဆရာႏအဲဉ်ႏတဝ်းနဝ်ꩻတဲ့ ဗွော့မာꩻတဝ်းနဝ်ꩻတဲ့ ဗွိုန်တမုဲင် ဗွိုန်ပါဖြောင်းသဲ့ အွဉ်ႏပယ်စွဲနာႏနဝ်ꩻမနီ စံပေနီ ပြေႏတဝ်း။ နဝ်ꩻမꩻတဲင်တွော့ꩻ ယောဂီအပေါင်ꩻ သူတော်ကောင်းသီး ပော့မာꩻဒျာႏနေနဝ်ꩻစနဝ်ꩻ တွမ်ႏလိုꩻတငွို့နဝ်ꩻ ဗွိုန်တဝ်းဝင်ꩻနယ် လိုꩻတငွို့နဝ်ꩻ ယံနေ ယံတဝ်း။ နဝ်ꩻမꩻတဲင်တွော့ꩻ ဖရာꩻပဉ်စဝ်းနဝ်ꩻ သတ္တာရော အပါယာ သကဂေဟသဒိသာ လိုꩻကအွဉ်ႏဖေင်ꩻမာꩻဒျာႏဒါန လိုꩻကအွဉ်ႏဖေင်ꩻမာꩻဒျာႏ ကုသိုလ်ႏဖုံးနေနဝ်ꩻစနဝ်ꩻ အပါယ်ႏလစ်ꩻခမ်းနဝ်ꩻ ဗွိုန်တမုဲင်တကာႏ ဗွိုန်ချာနီလမ်း ဗွိုန်တမုဲင်နဝ်ꩻ လမ်းနဝ်ꩻနဝ်ꩻ မဲဉ်လွေꩻညာꩻနေ မုဲင်ညာꩻတွိုႏခန်း ငန်ချာတွိုႏခန်း ဝင်ꩻခမ်းတယဝ်း ခိန်ႏတွိုင်ꩻနဝ်ꩻ သဲင်ꩻသေဗာႏချာတလမ်းနယ် သဲင်ꩻသေဗာႏချာလမ်း။ နဝ်ꩻက အပါယ်ႏလစ်ꩻဖုံးနဝ်ꩻ ဗွိုန်တမုဲင် ဗွိုန်ချာနီလမ်း။ နီနဝ်ꩻ ကဗွိုန်ဗာႏနီလမ်းနဝ်ꩻ ပွိုးတမုဲင်တဲ့ နီအွဉ်ႏဖေင်ꩻမွိုးတနယ် အွဉ်ႏဖေင်ꩻမာꩻကုသိုလ်ႏနယ် အွဉ်ႏဖေင်ꩻမာꩻအကုသိုလ်ႏနယ် အွဉ်ႏဖေင်ꩻမာꩻအကုသိုလ်ႏ နဝ်ꩻ အွဉ်ႏဖေင်ꩻမာꩻကုသိုလ်ႏ ဒေါ့ꩻဖဲ့ꩻနဝ်ꩻမွိုင်နော်။ နဝ်ꩻမꩻတဲင်တွော့ꩻ နီလိုꩻသီး ဗွော့အွဉ်ႏဖေင်ꩻမာꩻသွူ ကုသိုလ်ႏနဝ်ꩻစနဝ်ꩻ နီကအီႏတွိုႏဗာႏ ဖုံႏဟဝ် ဘဝဟဝ်နဝ်ꩻ ယိုနယ် အီႏတွိုႏဖုံႏ ဗွော့အွဉ်ႏဖေင်ꩻမာꩻကုသိုလ်ႏနဝ်ꩻ အီႏတွိုႏဖုံႏဟဝ် ဘဝဟဝ်နဝ်ꩻ ယိုနယ် ယပ်ꩻနယ်။ နဝ်ꩻက အပါယ်ႏလစ်ꩻခမ်းနဝ်ꩻ နီအီႏတွိုႏနဝ်ꩻ ယိုနယ် ယိုတနယ် ယို အစတယိုတဝ်းတနာꩻ အမာꩻသွူ အကုသိုလ်ႏနဝ်ꩻ အစယပ်ꩻနေမုဲင် ပော့မိဉ်ႏအွꩻဒဝ်ဖုံးနဝ်ꩻ ဟဲ့လွင်ꩻလိုꩻနေ မာꩻသီဝင်ꩻသက်နဝ်ꩻ ဟဲ့လွင်ꩻလိုꩻနေ လိုꩻတဝ်း မိဉ်ႏမာꩻကုသိုလ်ႏနဝ်ꩻ ဟဲ့လွင်ꩻယပ်ꩻမွေးတမနီ ခွေတဲ့ တမဲဉ်ဖေႏတခိန်ႏ နာꩻတဲ့ တမဲဉ်ဖေႏတခိန်ႏ ခွေတဲ့ ဗွော့ထွူတဲ့ ခွေမဲဉ်ဖင် နာꩻတဲ့ နာꩻမဲဉ်ထွူ နာꩻမဲဉ်လွင်ꩻမွေးတနယ် ပော့မိဉ်ႏမာꩻဒျာႏ ထာꩻမာꩻအဟဝ်တဝ်း ကုသိုလ်ႏတထွာတဝ်း နမ်းတာႏ ပစ္စုပ္ပန် သံသရာနီပါꩻ အကျိုꩻတဟဝ်တဝ်းတဲင်တွော့ꩻ ပော့မိဉ်ႏမာꩻဗာႏဒျာႏနဝ်ꩻစနဝ်ꩻ ဟဲ့လွင်ꩻတဲ့ တလိုꩻတဝ်း ဒေါ့ꩻချေချေငါ ကွိုန်မွေးစနယ်ထာꩻ မွေးနေ။ ကွပ်ပွိုးနဝ်ꩻမꩻတဲင်တွော့ꩻ ယောဂီအပေါင်ꩻ သူတော်ကောင်းသီး ဖရာꩻရိုꩻ နီမိဉ်ႏအွဉ်ႏဖေင်ꩻမာꩻဒျာႏ ကုသိုလ်ဒါန ဖတင်ꩻတန်နဝ်ꩻစနဝ်ꩻ နီမိဉ်ႏသမိဉ်ႏထဲ့ မဲ့မိဉ်ႏဗေင်ႏသွူနဝ်ꩻ နီအတွိုႏလွေꩻမကို အပါယ်လစ်ꩻခမ်း အပါယ်ကမုဲင်ခမ်းနဝ်ꩻ။ မိဉ်ႏတွိုႏအပါယ်လစ်ꩻခမ်းသွူနဝ်ꩻ နီလင်ꩻထွူငရဲင်တလꩻတဝ်းတဲ့။ ပေမိဉ်ႏတွိုႏလွေꩻသွူနကိုနဝ်ꩻ ဒေဝဒူတသုတ္တန်ႏကရိုꩻနဝ်ꩻ ဒေဝဒူတသုတ္တန်ႏကရိုꩻနဝ်ꩻ ဖရာꩻဟော်ꩻခါꩻတမုဲင် အကျောင်ꩻခရာႏနယ်တဲင်တွော့ꩻ ယမမင်ꩻအကျောင်ꩻ။ မုဲင်အကျောင်ꩻနဝ်ꩻ။ ယမမင်ꩻအကျောင်ꩻနဝ်ꩻ ပေမိဉ်ႏနီသထဲ့မဲ့ဗေင်ႏတဲ့ ဥပမာခမ်းတဲ့ ခြားသကထဲ့မဲ့ကဗေင်ႏနဝ်ꩻ ခွေလူႏဗာႏကျောင်ꩻ လူႏဗာႏကျောင်ꩻမင်းကွန်း ဥပမာ ကျောင်ꩻမင်းကွန်းကိုနဝ်ꩻ သဲင်ꩻဗုဒ္ဓအတဗာႏ စင်ꩻဖါ ပညာလောက ဥပမာဒျာႏ ဥပမာဒျာႏ ဥပမာရိုꩻနဝ်ꩻ ကငါဗာႏ မိဉ်ႏဒေါ့ꩻပါမိဉ်ႏတဲ့ တမသေတနကမီး စင်ꩻဖါ ပညာလောက တပိုတလီ လူႏသိင်ꩻကမုဲင်ဒျာႏတဲ့ ဥပမာရိုꩻနဝ်ꩻ လဲ့ဥပမာပဲဉ်ဗာႏနေဒွုမ်နဝ်ꩻ မွေးတဲ့ ကျာꩻစေꩻဖေႏထာꩻနေ နဝ်ꩻမတဝ်း တသဲင်ꩻမွေးတမ်းတဲ့ လောကလဲဉ်း အနဝ်ꩻတဲင်တွော့ꩻ ထီးတဲင်တွော့ꩻ ခွေလူႏဗာႏမွေး ခွေမာꩻဗာႏကုသိုလ် ခွေလူႏဗာႏကျောင်ꩻ ခွေလူႏဗာႏကံꩻ မိဉ်ႏတမွေးတဝ်းတဲ့ အဝ်ႏအငျာသွူ ဝွင်ꩻခါသမ်း အွဉ်ႏတလူတ်ကဒျာႏ မနီꩻ ခွေစွုမ်ႏရဝ်ꩻ စွုမ်ႏရဝ်ꩻ အသေင်ꩻနကံကုသိုလ်အဝ်ႏ ခွေလူႏဗာႏသွမ်ꩻစွုမ်ႏရဝ်ꩻနဝ်ꩻမွေး ပေသေငါနဝ်ꩻ ယူႏလငါ အကုသိုလ်ငါတဲ့ အသထဲ့ဗျာ တွိုႏဖွားဟဝ် တွိုႏမကိုနဝ်ꩻ တွိုႏနဝ်ꩻတဲင်တွော့ꩻ သမ်းတမွေးတဝ်းတဲင်တွော့ꩻ ထွားထီးဒျာႏအပိုလွို ခမ်းအွဉ်ႏမကိုဖါ သနဝ်ꩻတွိုႏနဝ်ꩻတဲ့ သက်ကသီတဲ့ ထွားတွဲပိကတာ် သဲင်ꩻလောက်ထာꩻ ယို သဲင်ꩻလောက်ထာꩻနဝ်ꩻ ခြားသကထဲ့မဲ့ကဗေင်ႏတဲ့ဖါ ခြားသကထဲ့မဲ့ကဗေင်ႏနဝ်ꩻတဲ့ မွိုးသွူ။ ပေသထဲ့မဲ့ဗေင်ႏစွဉ်ႏ လောဘနဝ်ꩻတဲ့ ထွားစွဉ်ႏပိကတာ် အော်တိုမက်တစ် လမ်းထဲနဝ်ꩻ ယစ်တီး ယစ်တီး တွိုက်ကွဉ်ႏ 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 သဲင်ꩻဗွင်ꩻဝင်ꩻအိုဖုံႏ သဲင်ꩻဗွင်ꩻဝင်ꩻဒဲဉ်ဖုံႏ အပိုအလီမိဉ်ႏအဝ်ႏ အပိုအလီနဝ်ꩻ သမ်းစင်ꩻကျဲ သက်ကနွုမ်ꩻဗာႏ ငွိုးထာꩻ မာꩻသူသေတဝ်း ပင်လိုꩻကျောင်ꩻ ပရွတ်ကမဝါ ဖင်ဗာႏ လိုꩻခါနဝ်ꩻ အံႏငီဝင်ꩻတဒဲဉ် ဝဲင်ꩻတဝဲင်ꩻချာ မိဉ်ႏသဲင်ꩻ သမိဉ်ႏထဲ့မဲ့မိဉ်ႏဗေင်ႏနဝ်ꩻ အံႏငီဝင်ꩻလနီ။ ခွေလမ်းထူႏချာလနီ။ ယိုနဝ်ꩻ ခွေကာဒျာႏ ထူႏချာလနီ။ ယိုနဝ်ꩻ ခွေပိုဒျာႏ ခွေလီဒျာႏ ဟဲ့ꩻချာလနီ။ လတဝ်း။ တွိုႏလဲင်ႏနဝ်ꩻတဲ့ အုံပႃးဗာႏဝင်ꩻဖေႏ အုံပႃးဗာႏဝင်ꩻဗဲဉ် ကဲဉ်းတနယ်။ မိဉ်ႏတွိုႏဘဝနဝ်ꩻ ဖေႏကတွိုႏဗာႏမွိုန်းတဝ်းတဲ့ နဝ်ꩻမꩻတဲင်တွော့ꩻ ဗွေႏစင်ꩻကရိုꩻနဝ်ꩻ ဒေဝဒူတသုတ္တန်ႏကရိုꩻနဝ်ꩻ လိုꩻကအွဉ်ႏဖေင်ꩻမာꩻဒါႏ ကုသိုလ်သားနဝ်ꩻ သမိဉ်ႏထဲ့မဲ့မိဉ်ႏဗေင်ႏနဝ်ꩻ အလင်ငရဲင်တဲ့။ ပေလင်ငရဲင်ကရိုꩻနဝ်ꩻတဲ့ ငရဲင် နီဖြာꩻတဲ့ ယုတ်စွဉ်ႏ အပြေင်ꩻဩတဖြာꩻ စီတဖြာꩻစီတဲ့လင်။ ပေအလင်တဲင်တွော့ꩻ လိုꩻခမ်းတွမ်ႏ ငရဲင်ခမ်း အခလဲဉ်းနဝ်ꩻ ဗွေႏ ကိတ်ကရိုꩻနဝ်ꩻ ဗွေႏ ကျောင်ꩻမုခ်ဦးနဝ်ꩻ စဝိုင်ꩻအဝ်ႏ နဝ်ꩻကိုနဝ်ꩻ ယမမင်ꩻကရိုꩻနဝ်ꩻ ပေနဝ်ꩻကို အဝ်ႏပေနဝ်ꩻကိုတဲင်တွော့ꩻ စွဉ်ႏအပလူးအဲပ်ဖုံႏ တွမ်ႏ အဆီလိတ်ကွို့ꩻဖုံႏ ကယူႏနဝ်ꩻနယ် မိဉ်ႏနယ်ပအိုဝ်ႏနဝ်ꩻသွူ။ ငရဲင်တဲ့ မိဉ်ႏထွာ ငရဲင်ပအိုဝ်ႏနဝ်ꩻတဲ့ ဒေါ့ꩻရီပအိုဝ်ႏနယ်ဒျာႏ မိဉ်ႏနယ်မန်းနဝ်ꩻတဲ့ ဒေါ့ꩻရီမန်းနယ်သွူ။ မိဉ်ႏထွာ ငရဲင်အင်္ဂလိပ်နဝ်ꩻတဲ့ ဒေါ့ꩻရီအင်္ဂလိပ်နယ်တဲ့ဝင်သွူ။ နဝ်ꩻမꩻ အထွာလိုꩻတဲ့ အလိုꩻသွဉ်တဒါႏတဲ့နေနေ ငရဲင် မိဉ်ႏသက်ကထီငရဲင်တဲ့ ဟေး ဟယ်လို ငရဲမင်း နေကောင်းလား မန်းနဝ်ꩻ သင်လေတဲ့နယ်။ ယိုနဝ်ꩻ သမ်းတဒါႏတဲ့ ငရဲမင်း နားမကိုလၢ နားမလည်ဘူး။ နားမကိုလၢ နားမလည်ဘူး။ မသီးစံနဝ်ꩻ သင်လေနေ လေတဝ်းနဝ်ꩻ။ နဝ်ꩻမꩻတဲင်တွော့ꩻ နီလိုꩻသီး မိဉ်ႏတွိုႏလင်နဝ်ꩻကိုနဝ်ꩻ လိုꩻကမသီး ငရဲင်နဝ်ꩻ တပသာထွူတဝ်း စဲစ်ဆေꩻဒွိုန်း မန်းမုဲင်နဝ်ꩻ အုံလင် တကာႏကလုံနီငါ ဥပမာနဝ်ꩻ ဗွေႏစင်ꩻနဝ်ꩻ ထွာကငရဲင်မင်ꩻ ထွာလင် အပဲသာဖုံႏအာမွေးနဝ်ꩻ အရိုꩻနမꩻနယ်တဲင်တွော့ꩻ ယိုမောင် နားမကိုလၢ ခွေအဝ်ႏ လိုꩻခမ်းသူလၢ လိုꩻခမ်းနဝ်ꩻ နာꩻကအဝ်ႏလိုꩻခမ်းနဝ်ꩻ နမာꩻဗာႏအာနဝ်ꩻ ကုသိုလ် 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 ရီး အကုသိုလ်နဝ်ꩻ ဝွေꩻတမာꩻဗာႏတဝ်း ဗွေႏမာꩻဗာႏကုသိုလ်ဆေ့ꩻ ယူႏလꩻနယ်ဟော ယူႏလꩻ ကုသိုလ် ကုသိုလ်မာꩻဗာႏတဝ်း ဒါနကုသိုလ်မာꩻဗာႏနေ။ ဒါနကရိုꩻနဝ်ꩻမꩻတနယ်။ တွိုႏလဲင်ႏနဝ်ꩻ ငမ်းလဲဉ်းနဝ်ꩻ ပေ့ꩻလိုလဲဉ်း နဝ်ꩻ သီလ နမာꩻဗာႏဖိုꩻနေ။ သီလ တမꩻတနယ်။ သီလလင်နဝ်ꩻနယ် နဝ်ꩻတဲ့ ခွေတသီဗာႏတဝ်းနေနေ ခွေတသီဗာႏတဝ်းဗာႏ။ ဗာႏနဝ်ꩻ ဘာဝနာ နမာꩻဗာႏနေ။ ဘာဝနာ သေတဗာႏ ရီးလဲဉ်းမꩻ။ ဒါန သီလ ဘာဝနာ မာꩻဗာႏနေ။ သေတဝ်း သေတဝ်းမꩻ သေတဝ်း။ ပေနဝ်ꩻနဝ်ꩻ မောင် နာꩻကမာꩻဒျာႏ ကုသိုလ် ဒါန ကဖါတင်ꩻတန်ခိန်ႏနဝ်ꩻ နာꩻကဝွေꩻဒါႏ အမျတ် နာꩻကဖါဒါႏတင်ꩻတန် ခွေမိဉ်ႏမိဉ်ႏ တဖြုံႏတခဝ် တပဒ နာꩻဟဲ့ꩻဗာႏဖိုꩻနေ။ နာꩻမိဉ်ႏနမꩻ ရီးငရဲင် ယမမင်ꩻမꩻနယ် ခွေနဝ်ꩻ ယမမင်ꩻမꩻ နဝ်ꩻမꩻ ဗွေႏစင်ꩻသီး ပအိုဝ်ႏလိုꩻမျိုꩻနဝ်ꩻ ဘဝေꩻအမျှဖတန်တန်။ နင်ꩻဝါသုင်ꩻတရေꩻ ယံတောင်ꩻကို သွဉ်းသီးကုသိုလ်ႏကျိုꩻယို ယံလဗာႏ။ နင်ꩻဝါသုင်ꩻတရေꩻ ယံတောင်ꩻကို သွဉ်းသီးကုသိုလ်ႏကျိုꩻယို ယံလဗာႏ ယိုယိုသာသာ ကွိုꩻနယ်ဩ။ နင်ꩻဝါသုင်ꩻတရေꩻ ကရိုꩻနဝ်ꩻ လူႏပေဟံႏမွေးတနယ်။ လူႏပေဟံႏ ယံဖေႏနေးသက်သေတီးမဲ ယံဖေႏနေးကထွာတဲင်တွော့ꩻ လိုꩻကမသီး အွဉ်ခါနေနဝ်ꩻ။ နဝ်ꩻမꩻတဲင်တွော့ꩻ ဘဝေꩻအမျှ 35 ဒုံ ကအုံဒါႏ ဝေꩻနယ်သတ္တဝါ ငရဲပါတနယ်။ အဆရာတဲ့ပါလဲမနီ။ တွိုႏအလဲင်နဝ်ꩻတဲင်တွော့ꩻ နာꩻခွေဝေꩻအမျှပါနေ။ နာꩻအံႏခွေလပ်လတဝ်း သꩻကီခွေဟဲ လွေꩻဟဲတက္ကသီနဲ ပါယိုနဝ်ꩻ ဝေꩻအမျှ ဖပေပါခွေတန်တန် အသꩻကဲန်တက္ကသီ မနီ။ ဗောဓိနဝ်ꩻ ဗောမိဉ်ႏတမွေးတဝ်းနဝ်ꩻ ဒါန သီလ ဘာဝနာ မာꩻတဝ်း။ ဝေꩻအမျှတဲ့ ငရဲ ဗောဝေꩻတဝေꩻဖေႏပါဖိုတဝ်းနဝ်ꩻ ငရဲရီဖျင် တတိယငဝ်းနဝ်ꩻ လွဉ်ဗွေႏစင်ꩻနဝ်ꩻ။ ငရဲလꩻတွိုႏဒွိုန်းထီသေလဲဉ်း ဆင်ꩻအုဲင်ပျီတရာꩻ ဟော်ꩻတရာꩻနဝ်ꩻ အီႏဒေါ့ꩻငရဲအကျောင်ꩻ အွဉ်ႏပင်ဆာထီ။ နဝ်ꩻမꩻ လွဉ်ဗွေႏစင်ꩻနဝ်ꩻ ငရဲရီငဝ်းနဝ်ꩻ အဝ်ႏလိုꩻခမ်းတွင် ရွတ်အီႏနဝ်ꩻ တလိတဝ်းနဝ်ꩻ နဝ်ꩻမꩻရွတ်ကဗျာနေ တလိလိနဝ်ꩻ။ အဝ်ႏလိုꩻခမ်းတွင် ငွိုးခြင်လိုꩻပေ တွမ်ႏဟွမ်ဘီဒို အုံစို့ဆီအေ။ အဝ်ႏထီနဝ်ꩻတွင် လလင်သံဝေး အဝ်ႏဖိုနေလိုꩻဝေးယံကစေ။ ယွꩻဒင်ႏနဝ်ꩻ ကထောင်နဝ်ꩻ ခြလဲမနီ။ ကလလျာငါလနဝ်ꩻ လနဝ်ꩻ အဝ်ႏလိုꩻခမ်းတွင် ငွိုးခြင်လိုꩻပေ တွမ်ႏဟွမ်ဘီဒို အုံစို့ဆီအေ။ ထွားသလိုꩻပေနဝ်ꩻ အဝ်ႏထီနဝ်ꩻတွင် လလင်သံဝေး အဝ်ႏဖိုနေလိုꩻဝေးယံကစေ။ မောင်ပေ မိဉ်ႏတမွေးတဝ်းတဲ့ မူပေ နာꩻကအဝ်ႏနေဒွိုန်းကလိုꩻတွင်နဝ်ꩻ နီငရဲခမ်း ဆန်တမန်တောယို သီလိုꩻသီး ယံဖေႏနေးကမာꩻဒါန ဖေႏကမာꩻသီလ ဖေႏကပွာꩻများဘာဝနာ ယံဖေႏနေးကသဲင်ꩻအာထုတ်တရာꩻ မိဉ်ႏကွန်ကျောင်ꩻကိုတရာꩻ နီအွဉ်ႏစွသဲင်ꩻနဝ်ꩻ ထီနဝ်ꩻနီတမန်တော No, I don't know. I no problem. ခွေတသေတဝ်းတမုဲင်ꩻမုဲင် I don't know. သေတဝ်းတမုဲင်ꩻမုဲင်။ နသေတဝ်းမွေးဒျာႏနဝ်ꩻ မွေး။ နဝ်ꩻက နထီးဖိုနေအောင်လိုꩻပေနအီႏ လိုꩻပေနေမုဲင်စနယ်။ အဝ်ႏစို့ဆီ အဝ်ႏစို့အေ ပလောမ်စွဉ် ဗီတဲင်တွော့ꩻ တနီꩻလွုမ်ꩻလွုမ်ꩻလွုမ်ꩻ နွုမ်ꩻတရီ နွုမ်ꩻခါ နွုမ်ꩻဆျာ ယရရာꩻ သအနုနေဒွိုန်းက ပော့ပော့ပဲ့ပဲ့ နထီးနေဩ။ နဝ်ꩻစနယ် ရလယင်းနဝ်ꩻ အဝ်ႏလိုꩻခမ်းတွင် ငွိုးခြင်လိုꩻပေ တွမ်ႏဟွမ်ဘီဒို အုံစို့ဆီအေ။ အဝ်ႏထီနဝ်ꩻတွင် လလင်သံဝေး အဝ်ႏဖိုတဝ်း ဒေါ့ꩻလဝ်းယံကစေ။ နထီးလိုꩻပေနဝ်ꩻ နလဖိုနေ သံဝေးကပေနဝ်ꩻ ထီးဖိုလဖိုတဝ်း။ သင်ပြေနီ ကလိုꩻကမသီး ထီးဖိုနီ ထီးဖိုနီလိုꩻပေ လဖိုနီ သံဝေးက ငရဲစငါစဲတမလꩻတနေ။ ငရဲကရိုꩻယိုနဝ်ꩻ မောင် နာꩻကအဝ်ႏထွာနေဒွိုန်းကလိုꩻခါနဝ်ꩻ ကွပ်ပွိုးစွဉ်ႏဒျာႏ အုံဗာႏမွိုးနမ်းကီ အလာတဆီတဲ့ ဒုက္ခနဝ်ꩻတခွိုင်းမုဲင်။ စူခင်အွဉ်ႏတွပ် တခီဆိုပ် ညရုပ်ထချကို နမစနဝ်ꩻ မိဉ်ႏရိုꩻယင်းတမျိုꩻတဲ့ စူခင်အွဉ်ႏတွပ် တခီဆိုပ် တိတ်ရုပ်ထချကို ကလိုꩻကမသီး အုံစံႏနဝ်ꩻ စူခင်အွဉ်ႏပတွပ်ရော အွဉ်ႏပတွပ်တဲင်တွော့ꩻ ကဲစွဉ်ႏကော စွဉ်ႏတခီအီနဝ်ꩻ ဆိုပ် စွိုင်ꩻပေႏကကီတဲင်တွော့ꩻ ထိုမ်ႏတချချရော ညသောနဝ်ꩻကို အီႏထွာနေမုဲင်ကော အီႏထွာနေမုဲင်ကော။ အုံမွိုးနမ်းကီ အလာတဆီ ပဋိသန္ဓေဒုက္ခမွေးတနယ်။ ဖရာꩻနဝ်ꩻဟဲ့ꩻ ဇာတိပိ ဒုက္ခ ဟဲ့ꩻနဝ်ꩻ။ အုံဗာႏမွိုးနမ်းကီအလာ 10 ကရိုꩻနဝ်ꩻ အုံဒင်ႏဗာႏကူလောင်း တမောင်းမောင်း အုံတဲင်။ နေးစွဉ်ႏကမ္ဖလာလောင်းတဲင်တွော့ꩻ အုံအေးဆေးလနေ။ လတဝ်း။ ကလိုꩻကမသီးတဲ့ အုံဗာႏတနယ်။ ဗွေႏစင်ꩻတဲ့ အုံဗာႏတနယ်။ အုံဗာႏ။ ကွယ်ႏတွော့ꩻ အုံဗာႏနေနဝ်ꩻနဝ်ꩻ ကလိုꩻကမသီး ဗွော့လွူးခွာꩻသွူတဲ့ နဝ်ꩻမငါသေဒွုမ်နဝ်ꩻ ဝင်ꩻလွူးတဲ့ ထီတနယ်။ ထီဖိုနီ။ နဝ်ꩻမတဲင်တွော့ꩻ အုံဗာႏမွိုးနမ်းကီအလာ 10 ဒုက္ခတခွိုင်းမုဲင်။ ဒိန်၌လောက်လို ကျောကိုမျှပ်ပြု ဒူးနှစ်ခုကြား ဦးခေါင်းထားလျက်။ နီကတူႏယိုနဝ်ꩻတဲ့ ခွဲႏသဲင်ထေမွိုးငင်း ခွဲႏသဲင်ထေတဲင်တွော့ꩻ ကျောကိုမျှပ်ပြု ဒူးနှစ်ခုကြားတဲ့ ကီလိက်နီပါနဝ်ꩻ ဒွာသော့ꩻကတူႏမနီ။ ဦးစောက်ကျလဲ ကတူႏနဝ်ꩻ အမိုးလတဲ့။ ပင်၌လောက်လို ဗွေနဲဗွော့ရအင်ကို လုံကဆုဲင်တဲ့။ အဝ်ႏနဝ်ꩻတဲင်တွော့ꩻ မွိုးယဝ်ရာဖြာꩻနဝ်ꩻ သမ်းတနာဒျာႏ အတထဲက်ဒါသာနဝ်ꩻမနီ အတထဲက်ဒါသာ နီအုံအကိုနေ ထွာနေမစာ။ နဝ်ꩻမအပိုနဝ်ꩻ သက်ကလွူးတဲင် ထွာစွဉ်ႏ DJ ဒိတ်ချစ်ဒိတ်ချစ် အလင်မွေးတဲ့ အမွိုးတထွူဝင်ꩻ။ ယရာꩻနဝ်ꩻ အမွိုးထျꩻမကောင်သေတဝ်း သက်ကလွူးလင်တဲ့ ဖြေင်းဖေႏတဲ့ ခေတ်ကရစ်နေစွဉ်ႏ ယရာꩻနဝ်ꩻ ခါဗိက်နေစွဉ်ႏ။ အုံမွိုးနမ်းကီအလာ 10 ယိုနဝ်ꩻ အုံမဒင်ႏဗာႏ ကမ္ဖလာလောင်းမွေးတဝ်း။ မွိုးမိဉ်ႏအံႏအလျားတဲင်တွော့ꩻ လျားဖေႏယထာꩻနဝ်ꩻ ကလိုꩻကမသီး ဒျာႏဒျာႏနေဒွုမ် တဲင်တနာ ဆာအုဆာနေစွဉ်ႏ။ အဝ်ႏနဝ်ꩻမတဲင်တွော့ꩻ မွိုးမိဉ်ႏအွꩻအခွꩻကရိုꩻနဝ်ꩻတဲ့ နုဲင်းစွဉ်ႏဝထီကို ကအုံစဲဗာႏ စွုမ်ႏနီစွုမ်ႏမ စွုမ်ႏသစွုမ်ႏရဝ်ꩻ ဒျာႏတဝ်း ဒျာႏတဝ်းတဲ့။ သမ်းတနာမွိုင်မွိုး ဆာဆာဆီဆီ 16 17 မာꩻနမအီႏသေ လမွိုင်မွိုး 15 နမာꩻနမအီႏသေ။ ပလီအံႏဝိုက်တာဒုက္ထို အုကီနဝ်ꩻ အွီႏတကွို ကလနဝ်ꩻ ခဲန်ဗေင်လင်ဗွိုက်မကောင်မုဲင် လျားတနယ်။ ငွိုးပရာꩻတခွိုင်းမုဲင် သမ်းတလတဝ်းမနီ ယရာꩻနဝ်ꩻ အမွိုးသဝသွီတဲင်တွော့ꩻ အပိုနဝ်ꩻ ရုန်နဝ်ꩻတဲင်တွော့ꩻ စခဲပဒေဖြီဖုံႏတနယ် ဒါႏတဲင်တွော့ꩻ အမွိုးဒျာႏဒွုမ် အမွိုးသီတွော့ꩻ ယူႏစမွိုင် အုံဗာႏမွိုးနမ်းကီနဝ်ꩻ အလာ 10 ပဉ်တဲင်တွော့ꩻ ပေါမိဉ်ႏတဗွိုးတဝ်းနေနဝ်ꩻ ပေါမိဉ်ႏတသေတဝ်းနေနဝ်ꩻ မောင် ငါရဲဒိုနော် ရလၢညါ အဝ်ႏလိုႏခံတွင် ငွိုးခြင်လိုႏပေႏ တွမ်ဟွမ်ဘီဒို အုံစို့ဆီအေ။ အဝ်ႏထီနဝ်ꩻ ကလတဝ်းသံဝေး နာꩻပျက်ဒျာႏ ခံဗာႏတရေရေ။ မောင်နာꩻထီသွူနေနဝ်ꩻ နလတဝ်းသံဝေး ကတန်ကာ။ နီနဝ်ꩻ အုံလဲ့မွိုးနမ်းကီအလာ 10 တဲင်တွော့ꩻ ယိုမငါနဝ်ꩻ ဖေႏကအုံဗာႏမွိုးဒွုမ်။ ဇာတိပိဒုက္ခယို ဖေႏကလွတ်နေနဝ်ꩻ နီကျိုꩻစာꩻကမꩻ မိဉ်ႏစူလသေနမ်းနေနဝ်ꩻ ဟရဲတဲ့ တွိုႏခါအဝ်ႏနေ။ ဒါနတဲ့ မာꩻတပ်တဲ့တနယ်။ သီလတဲ့ ဆောက်တဲ့တပ်တပ်တနယ်။ ဘာဝနာတဲ့ ပွားများတပ်တပ်တနယ်။ ဒါန သီလ ဘာဝနာ ကုသိုလ်ကံတရာꩻယို နီမိဉ်ႏမာꩻတပ်တပ်နေနဝ်ꩻ ကလိုꩻကမသီး မွိုးနမ်းချာ ဖါခမ်းလီ နီသဲင်ဗာႏခဲနီ။ နဝ်ꩻက နံပါတ် 1 ဝွေꩻသီး ဆန်တမန်တောနဝ်ꩻ အလင်နယ် လိုႏပေႏဒျာႏနယ်။ လိုႏပေႏကရိုꩻနဝ်ꩻ လိုႏပေႏနေမုဲင်။ လိုႏပေႏအဟွမ်ကို ဘီကို အံႏကိုနဝ်ꩻ ဟွမ်ကို ဘီကိုကရိုꩻနဝ်ꩻ တွမ်ႏအေးတွမ်ႏဆီ အဝ်ႏသိုအသတနယ်။ ကလိုꩻကမသီး မိဉ်ႏသဲင်အုံယနွေခါနဝ်ꩻ ကလိုꩻကမသီးတဲင်နော် ထူႏစွဉ်ႏဟွမ်တဲင်တဲင် လောမ် ကလိုꩻကမသီး အွဉ်ႏအေးသော့ဘနဝ်ꩻ အွဉ်ႏဆီသော့ဘနဝ်ꩻ ဟဲ့ꩻကျိုက်နေကော ကျိုက်တဝ်း။ ပွိုးတမုဲင် အဝွေꩻတမွေးတနီꩻ အဝွေꩻနဝ်ꩻ သမ်းသီ မဲဉ်လထဲင်းအနေ။ ပေမိဉ်ႏမဲဉ်လထဲင်းတဝ်းနဝ်ꩻ အလိုႏအုံကိုက်ကိုက်တဝ်းတရာꩻနယ် အလိုႏလဝ်းတဝ်းတရာꩻနဝ်ꩻ သမ်းလဝ်းတဝ်းတန်တီ ထီဖိုတဝ်းကွေ။ သေနာႏနေယောဂီ သဘောပေါက်နေဟောင်း။ မောင် နအဝ်ႏလိုႏခမ်းတွင်နဝ်ꩻ နထီႏညောင်းလိုႏပေႏ။ ထီႏ နထီႏနလꩻညောင်းသံဝေး လꩻဖိုဖိုတဝ်း လꩻနီ။ ယောဂီက ယောဂီစွိုꩻ သီးအဝ်ႏလိုႏခမ်းတွင်နဝ်ꩻ ထီႏဖိုညောင်း ပလွူးစလိုႏပေႏ သံဝေးကလꩻဖိုနေ လꩻဖိုတဝ်း။ ဆင်ပြေႏဝိရိထာ ပေနဝ်ꩻနဝ်ꩻ ငရဲဒိုနေမုဲင် အဝ်ႏထီႏနဝ်ꩻက လꩻတဝ်းသံဝေး အဝ်ႏထီႏသွူနေနဝ်ꩻနဝ်ꩻ ပေမိဉ်ႏတလꩻတဝ်းဒွိုန်းသံဝေးနဝ်ꩻ ငရဲအပဲစ်နယ် နီအပဲစ်နယ် နာꩻပဲစ်ဒျာႏ ခံဗာႏတရေရေ။ နာꩻပဲစ်ဒျာႏ ခံဗာႏတရေရေ ခံဗာႏတရေရေနဝ်ꩻ ကေကေနပ်နပ် ခံဗာႏ အရိုꩻနဝ်ꩻမွေးတနယ်။ အနဝ်ꩻတဲင်တွော့ꩻ နံပါတ် 1 တဗာႏ ရီလဲ့မနီ။ နံပါတ် 2 တဗာႏ အရီယင်းတလဲင် လလနုဲင်း အဝ်ႏလိုႏခမ်းတွင် အဝ်ႏလိုႏခမ်းတွင် နဝ်ꩻထင်ႏထီႏသေ ငင်းကောင်းမဲ့မိုး ဗိုက်ပြုတ်မရေ။ ဒေါ့ꩻပသဲကမာသီး မွေးတဝ်း ငရဲဒေါ့ꩻဒျာႏ ဒေါ့ꩻခြုဲင်းနယ်နဝ်ꩻတဲ့နော်။ စငယ်ဒေါ့ꩻ ကပြုတ် မွေးနဝ်ꩻ မွေးရလနော်။ အဝ်ႏလိုꩻခမ်းတွင်ꩻ နဝ်ꩻထင်ꩻထီးသေ။ ငင်းကောင်းမဲ့မိုး ဗိုက်ပြုတ်မရေ။ အဝ်ႏထီးနဝ်ꩻတွင်ꩻ လလင်သံဝေး။ အဝ်ႏဖိုနေလိုꩻဟေယံကစီ။ မောင် ပါကလွူးဒျာႏတဲင်တွော့ꩻ လိုꩻပေႏအောင်ငဲးဆာနဝ်ꩻ သံဝေဂလꩻတဝ်း လꩻဒျာႏ။ ဒုတိယတရန်းနော် အုံထိုင်ခြင် အုံလင်သောင် အုံကျောင်းပေါင်ခတ် မနီ ယာရီရူရီရာ စံစံစိမ်စိမ် ဆာဆာဆီဆီ မနီ အုံထာꩻတဲင်တွော့ꩻ ငင်းလောင်းယိုနဝ်ꩻ နဲ ထီဗုအဒင်ႏတဲ့ ကောင်းကဲ့ မနီ ထောက်စွဉ်ႏခွန်းထောက် လိုꩻဖြားလဲꩻရာꩻ ဒုံခန်းခန်းနဝ်ꩻ ထီဗုတဲ့နယ်မော် ထီဩ။ နဝ်ꩻက ထီနဝ်ꩻ နလꩻနေဟောင်း သံဝေအီႏ။ အရာရီမနီ။ အဝ်ႏလိုꩻခမ်းတွင်ꩻ အဝ်ႏလိုꩻခမ်းတွင်ꩻ နဝ်ꩻထင်ꩻထီးသေ။ ငင်းကောင်းမဲ့မိုး ဗိုက်ပြုတ်မရေ။ အဝ်ႏထီးနဝ်ꩻတွင်ꩻ လလင်သံဝေး။ အဝ်ႏဖိုတဝ်း ဒေါ့ꩻလဝ်းယံကစီ။ ယောဂီသီး ထီလိုꩻဖြားနဝ်ꩻ သံဝေဂလꩻဖိုနီ ခွေတဲ့ အီႏဖြား အီႏတွိုႏနဝ်ꩻ ယူႏဖိုနီ ယူႏဖို အီႏတွိုႏယိုခါ ယူႏဖို အဆင်ပြေႏနေ။ နဝ်ꩻမꩻတဲင်တွော့ꩻ ဗွေႏစင်ꩻသီး လိုꩻကမသီး ယောဂီသီး ခလာမဲ့ကဖင်းနာꩻ နာꩻကဖင်းနာꩻ နီဖူးကဖင်းနာꩻ နီနမ်းခန္ဓာယိုနဝ်ꩻ အဝ်ႏလꩻနွောင်ꩻ နီဒွိုန်းက ကာလ သမတမဲဉ်တွင်ꩻ အုံတရာꩻတဲ့ လꩻဒျာႏ မာꩻဒါနတဲ့ အဝ်ႏလꩻဒျာႏ အထူးချာသုတ်ꩻ အုံတရာꩻ အနီအရင်ꩻလိုꩻတဝ်း တဘီဘီ အုံတရာꩻလꩻတဝ်းနယ် အဝ်ႏလꩻလဲဉ်းသွူနဝ်ꩻ စနဝ်ꩻ အဝ်ႏထီးသွူလိုꩻဖြား တွိုႏတနီꩻခါ ခွေအီႏဖြားဗာႏနုဲင်းနုဲင်းမော့ꩻနယ် သꩻနဝ်ꩻ မိဉ်ႏပေါႏနဝ်ꩻ ဖရာꩻရိုꩻ ဇာတိပိဒုက္ခ ဇရာပိဒုက္ခော ဇရာပိဒုက္ခော အီႏဖြားဗာႏတဝ်းနဝ်ꩻ သုခနယ် ဒုက္ခနယ် ဒုက္ခ ဒုက္ခကရိုꩻနဝ်ꩻ ပွိုးတမုဲင်နယ်တဲင်တွော့ꩻ မိဉ်ႏမော့ꩻဒျာႏ ပိုဟဝ် ပိုဒါႏ ပိုရတနာနယ် စင်ꩻရိုꩻတဝ်း။ မိဉ်ႏမော့ꩻမွိုင် ပိုတွူ ပိုနုတ်ꩻမွိုင် ဒဲဉ်ဝန်တဲ့ ပါရျော်နေဒျာႏ ပေႏပေႏခါတွိုင်ꩻနဝ်ꩻ အီႏဆီ ပါတဲ့တဖျိုးတဝ်း ပအွဉ်ႏနုမ်ꩻသေင်နုမ်ꩻသင်ဗော။ ဆီးတဲ့ အွဉ်ႏဆီးဗောနဝ်ꩻ ပအွဉ်ႏစဝ်ပီးစဝ်ပဲ့ဗောနဝ်ꩻ ပါဗွိုးထိုလဲဉ်း။ ပေႏပေႏခါနဝ်ꩻ နီယွော့ꩻ နီကမ်း ပွတ်းပတ်း အီႏနီငင်းလောင်း ဆီးနီငင်းလောင်း ရိုꩻကီလဲ့ ဗော့တနာꩻဒျာႏ ပိုတွူ ပိုနုတ်ꩻ ဗော့တနာꩻဒျာႏ ပိုရန်သူတန် ပိုကျာꩻမာꩻတန် ကလိုꩻကမသီး နီဖြားခိန်ႏယိုနဝ်ꩻ ကံႏအီႏဟဝ်နွောင်ꩻနယ်။ ဟဝ်တဝ်း။ ပေါမိဉ်ႏဟဝ်တဝ်းနဝ်ꩻ စနဝ်ꩻ ဖြားထာꩻ မိဉ်ႏတဟဝ်တဝ်းနဝ်ꩻစနဝ်ꩻ ကလိုꩻကမသီးတဲ့နဝ်ꩻ ဗွေႏစင်ꩻသီးတဲ့နဝ်ꩻ ငရဲရီ ရီတဝ်းနယ်။ နဝ်ꩻက ထီလိုꩻဖြားနဝ်ꩻ သံဝေဂလꩻဖိုနီဟောင်းမော်။ လꩻဖိုတဝ်းနေနေ လꩻဖိုနီ လꩻဖိုတဝ်းနေနေ။ ဗော့နဝ်ꩻက နာꩻမိဉ်ႏတလꩻတဝ်းနဝ်ꩻ စနဝ်ꩻတဲ့ ရလနော် အဝ်ႏလိုꩻခမ်းတွင်ꩻ နဝ်ꩻထင်ꩻထီးသေ။ ငင်းကောင်းမဲ့မိုး ဗိုက်ပြုတ်မရေ။ အဝ်ႏထီးနဝ်ꩻတွင်ꩻ လလင်သံဝေး။ အဝ်ႏဖိုတဝ်း ဒေါ့ꩻလဝ်းယံကစီ။ နဝ်ꩻနဝ်ꩻ ဝွေꩻရိုꩻ ထီဖိုတဝ်း။ ထီစွဉ်ႏတဲ့ သံဝေဂ လꩻဖိုတဝ်း။ နဝ်ꩻက နာꩻတမိဉ်ႏတလꩻတဝ်း သံဝေဂနဝ်ꩻ စနဝ်ꩻ ခွေအပဲစ်မွေးတဝ်း နာꩻအပဲစ်ဒျာႏ ရိုꩻချာတဝ်းနယ်။ ရနော် အဝ်ႏလိုꩻခမ်းတွင်ꩻ နဝ်ꩻထင်ꩻထီးသေ။ ငင်းကောင်းမဲ့မိုး ဗိုက်ပြုတ်မရေ။ အဝ်ႏထီးနဝ်ꩻက လꩻတဝ်းသံဝေ။ နာꩻပဲစ်ဒျာႏ ခံႏဗာႏတရေရေ။ ခံႏဗာႏ ကမုဲင်ဗာႏလဲဉ်း နံပါတ် 1 နဝ်ꩻ လိုꩻပေႏ၊ နံပါတ် 2 နဝ်ꩻ လိုꩻဖြား၊ လိုꩻဖြားမိဉ်ႏထွူနဝ်ꩻ ကတမုဲင် လိုꩻဖြား လိုꩻဆာသီရဟန်ꩻနော်။ နဝ်ꩻတဲ့ရလနော် အဝ်ႏလိုꩻခမ်းတွင်ꩻ သွင်ခြင်သေသေ။ ရောဂါဆာတမ် ခံႏဗာႏမရေ။ အဝ်ႏထီႏနဝ်ꩻတွင်ꩻ လလင်ꩻသံဝေꩻ၊ အဝ်ႏဖိုနေလိုဝေꩻယံကစီꩻ။ မောင်ꩻ နာꩻထီႏလိုပ်ꩻဖြားတဲ့ နာꩻသံဝေꩻကလꩻတဝ်းနဝ်ꩻ ယံလꩻဒွိုန်းက နဝ်ꩻက လွူးထွူတဲင်တွော့ꩻ ဖြား၊ ဖြားသွူတဲင်တွော့ꩻ ဖြင်း၊ ဖြင်းလွုမ်ꩻတကာႏတဝ်းတဲင်တွော့ꩻ ဆာ။ ဗျာဓိတိဒုက္ခောမွေးတနယ်။ ဒါႏယာႏတဒွုမ်တဲ့ သောင်ခြင်ꩻ ထာꩻသေသေ နဝ်ꩻ အဝ်ႏသောင်အဝ်ႏခြင်ꩻဗာႏ ထာꩻ ယောဂီသီး အုံယဇနဝ်ꩻ ပေမွူးဟာလင်ꩻတဲ့ ခြင်ꩻတဝ်းထာꩻနယ် အုံတရာꩻမဲ့ သီလိုꩻ ထွာတနယ် အုံငါတရာꩻနယ် သီ နဝ်ꩻမꩻတဲင်တွော့ꩻ အဝ်ႏလိုꩻခမ်းတွင်ꩻ သောင်ခြင်ꩻသေသေ ရောဂါဆာတမ်ႏ ခံႏဗာႏမရေꩻတဲ့။ ခံႏဗာႏရောဂါတမ်ႏမွေးတနယ် ခံႏဗာႏရောဂါတမ်ႏတဲင်တွော့ꩻ ရေꩻတဝ်း။ နာꩻကအဝ်ႏထီႏနာꩻတွင်ꩻ နလꩻနီဟောင်းသံဝေꩻအီႏ စီꩻရီး အဝ်ႏဖိုတဝ်း ဒေါ့ꩻလဝ်းယံကသေ။ အဝ်ႏဖိုနေ အဝ်ႏဖိုယင်းတဝ်းဒျာႏနေနေ ခမနေလဲၣ်နဝ်ꩻ အဝ်ႏထီႏလိုꩻဆာလိုꩻပေႏတဲ့ လꩻဖိုတဝ်း၊ အဝ်ႏထီႏလိုꩻဖြားတဲ့ အဝ်ႏထီႏသွူလိုꩻဆာတဲ့ လꩻဖိုတဝ်းဒျာႏနေနေ။ ပေဖိုတဝ်းနေနဝ်ꩻစက အဝ်ႏထီႏနဝ်ꩻက လꩻတဝ်းသံဝေꩻ နာꩻပဲစ်ဒျာႏ ခံႏဗာႏတရေꩻရေꩻ ခံႏဗာႏနယ် ခံႏဗာႏတနယ် ခံႏဗာႏဒျာႏ။ အနဝ်ꩻတဲင်တွော့ꩻ နံပါတ် 4 ပေနဝ်ꩻက နဝ်ꩻလွုမ်ꩻတကာႏတဝ်းမောင်ꩻ လိုꩻပေႏတဲ့ နာꩻတလꩻတဝ်းသံဝေꩻက၊ နာꩻထီႏလိုꩻဖြားတဲ့ နာꩻတလꩻတဝ်းသံဝေꩻက၊ နာꩻထီႏလိုꩻဆာတဲ့ တလꩻတဝ်းသံဝေꩻက။ နဝ်ꩻက သီအဝ်ႏပေႏအဝ်ႏဆာတဲ့ဝါတဲင်တွော့ꩻ ကွပ်ပွိုးစနယ်မꩻ ဒုစရိုက်အပဲစ်တမ်ႏတဲင် ဝင်ꩻဆွမ်ꩻဝင်ꩻကျ ဝင်ꩻသတ် ဝင်ꩻနက် ဝင်ꩻဆွမ်ꩻဝင်ꩻကျ ဝင်ꩻသတ် ဝင်ꩻနက် ဝင်ꩻဗွုမ်တဲင်တွော့ꩻ သွီႏလော့ယာဖျꩻ နမ်းတဗာႏလွုမ်ꩻယို ထွာစနယ်သွီႏ ထွာစနယ် အပီအဖြိုꩻလောင်းကရိုꩻနဝ်ꩻတဲ့ လꩻခရာတဘဲက်ဘဲက်ကတဒွုမ်တဲ့ လိုꩻထဲ့ထောင်နဝ်ꩻ သေ ထွာစနယ်ဒုက္ခတခွိုင်းမုဲင် ယဖြာꩻဖြာꩻနဝ်ꩻ နွို့စထောင်နဝ်ꩻ တငါအဗွေတဲ့ စင်ꩻထန်ꩻတငါတဒွုမ်တဘီဘီ လိုꩻရုပ်တဲ့တဗောႏတဒွုမ် ပါဗွုမ် ပါတွဲ ပါသတ် ပါနက် ပွိုးတမုဲင် အကုသိုလ်ဒုစရိုက်အပဲစ်တမ်ႏမွေးတနယ် နဝ်ꩻက ဒုစရိုက်ပဲစ်တမ်ႏသားယိုနဝ်ꩻက နာꩻထီႏဖိုနေဩ ရလဒေါ့ꩻ အဝ်ႏလိုꩻခမ်းတွင်ꩻ ပရင်မာꩻသေ ဝင်ꩻတွဲ ဝင်ꩻနက် ဝင်ꩻသတ်ဆာလွေꩻ အဝ်ႏထီႏနဝ်ꩻတွင်ꩻ လလင်ꩻသံဝေꩻ အဝ်ႏဖိုနေလိုဝေꩻယံကစီꩻ။ နဝ်ꩻကမောင်ꩻ ဝင်ꩻကနက်တဲ့ ဝင်ꩻကဗွုမ် ဝင်ꩻကဖုံႏနေနဝ်ꩻ စတရေꩻ ဝင်ꩻကတရွတ်တဲ့ စွဉ်ႏတဖြီ နာꩻထီႏဖိုဒျာႏ ထီႏဖိုဒျာႏဗွေႏဩ နာꩻထီႏဖိုနေနဝ်ꩻက နာꩻလꩻဖိုနေဟောင်းသံဝေꩻကအီႏ လꩻဖိုတဝ်းဒျာႏနေနေ။ လꩻဖိုနေ ယောဂီသီး လꩻဖိုနေ လꩻဖို လꩻဖိုခမနီနဝ်ꩻ တဆင်လွုမ်ꩻနယ် ခွေနဝ်ꩻဝေꩻ လွူးလဲဉ်း အီႏဖြားဗာႏ အီႏဆာဗာႏ အခါလဲကရိုꩻနဝ်ꩻတဲ့ ကွပ်ပွိုးစွဉ်ႏလွူးပိုလွူးမာꩻတဲ့ ယလဲင်ႏလဲင်ႏနဝ်ꩻ အကုသိုလ်ဒုစရိုက်အပဲစ်တမ်ႏနဝ်ꩻ မာꩻဒါႏတနယ် ကွပ်ပွိုးစွဉ်ႏပိုနဝ်ꩻ အီႏထင်ႏလဲဉ်းတန်ဆီ အီႏဖေႏဗာႏ သိန်း 20 တဲ့ မာꩻသူသေတဒွုမ် ယိုပနဝ်ꩻ ပသာဖေႏခွေ 100 ယွဲ ကွပ်ဖေႏနဝ်ꩻ သိန်း 200 ယော့ ပသာဖေႏခွေ တခြိုယွဲ ကွပ်ဖေႏနဝ်ꩻ သိန်း 500 တလဲင်ႏပါယေဆော် နီလဲင်ႏပါယေဆော် ဗွော့အပွုံႏတဝ်းနယ်တဲ့ ပါဖြိုးခနယ် ပါဗွုမ် ပါတွဲ ပါသတ် ပါနက် ထောင်ကို ကလိုꩻကမသီး ဗွေႏစင်ꩻသီး အခွဲဗာႏဖိုဒုံလဗတပါဝေꩻ အဝ်ႏထောင်ထန်ꩻ ပေနွို့လဲဉ်းသွူ ထောင်နဝ်ꩻ ထောင်မူး ထောင်ကလမ်းသွူ နိပ်စက်လွဝင်ꩻကွေꩻကွေꩻတဲ့ မန်းခမ်းထောင် ယဝ်ꩻခမ်းထောင်တဲ့ ပေနွို့လွဉ်သွူနဝ်ꩻ စူနီပင်နဝ်ꩻ ပေ့ဗာႏငွေꩻနဝ်ꩻ တခွလွဉ်ဗာႏနေ တခွလွဉ်တဲ့ ထောင်ကို ကထာꩻတဲ့ လိုꩻမွိုက်တသွုနဝ်ꩻ အဲတရက်အကီနဝ်ꩻ ပေအဲတရက်အကီတဲင် နီနွို့တဲ့ တခွနွို့သော့ꩻဗာႏနဝ်ꩻကို တခွနွို့ဗာႏဝွေꩻသီးကီခါကလ ဗွော့တွိုႏသွူအသွတ်ꩻတဲင် ဗွော့သွတ်ꩻတဲင်တဲ့ ခွေဆဲမ်နာꩻဆဲမ် ခွေတပ်နာꩻသတ် အပဲစ်တမုဲင် ပါတရီတဝ်း ပါဗွုမ် ဗုမ်ဗမ်ဖော်ဖါ အပဲစ်တမုဲင်တရီတဝ်း ဗွော့နွို့ထောင်နဝ်ꩻ ဝင်ꩻမတ်တမတ် လိုꩻတယံတဝ်းကွေꩻကွေꩻတဲ့ ကွပ်ပွိုးစွဉ်ႏ လိုꩻခမ်းငရဲင်ꩻ ထောင်ကိုမနယ် ထောင်ကိုနဝ်ꩻ ရိုꩻစွဉ်ႏဖျင်လိုꩻတဲ့ ဖျင်လိုꩻနဝ်ꩻ ဆုဲင်ꩻတဲင် ဗွုမ်ရီး သတ်ရီး နက်ရီး အနဝ်ꩻတဲင်တွော့ꩻ ထောင်ကိုကထာꩻတဲ့ လိုꩻမွိုက် ထောင်မူး အနဝ်ꩻတဲင်တွော့ꩻ ကလိုꩻကမသီး ထီႏဖိုနီ မောင်းကလဲင်ႏခူ မောင်းကလဲင်ႏခူနဝ်ꩻ အွဉ်ႏတဲင်ယိုတခူ အွဉ်ႏတဲင်ယိုတခူတဲင်တွော့ꩻ နီနဝ်ꩻ စူနီပင်နဝ်ꩻ ဖွို့ဗာႏချာချာ။ တွမ်ႏကီလိင်းတူနဝ်ꩻ အွဉ်ႏတနာလင်ဗာႏ မုဲင်ခူယို။ ကီလိင်းတပင် အွဉ်ႏယို တပင်အနျာယို ဆာတခွိုင်ႏမုဲင် အနျာနဝ်ꩻတဲင်တွော့ꩻ ပါရီ။ နာꩻပွိုးတမုဲင် မွော့ထဲ့တွိုႏထောင်ႏ မသီလိုꩻ နာꩻမသီလိုꩻ နာꩻလိုꩻမွိုက်တဲ့ ခွေထိုနာꩻထို ခွေတပ်နာꩻတပ် ဗော့ဆရာတပ်တသင်ႏချာ တပဲ့ဖုံႏမုဲင်သင်ႏ။ အဝ်ႏနဝ်ꩻတဲင်တွော့ꩻ နာꩻပဲ့မုဲင် ဇာယာ။ နာꩻမသီလိုꩻနဝ်ꩻ သေတနယ် ခွေတပ်နာꩻသတ်ဖျင် နဝ်ꩻမꩻတမုဲင် ကာမေသုမိစ္ဆာစာရမု။ အဝ်ႏပါနဝ်ꩻ မိဉ်ႏစနယ်တသီတလွုမ်ꩻ။ ကွပ်ပွိုးနဝ်ꩻမꩻတဲင်တွော့ꩻ ယူႏစံႏဗော့ အကုသိုလ်ႏဒုစရိုက်အပဲ့တန်သားနဝ်ꩻ ပစ္စုပ္ပန်ငါတဲ့ ပါဗွိုမ် ပါတွဲ ပါနက် ပါသတ် အဲနဝ်ꩻနယ်။ နဝ်ꩻမꩻတဲင်တွော့ꩻ မိဉ်ႏထီႏနေနဝ်ꩻစနဝ်ꩻ အလိုꩻလတမုဲင် အလိုꩻလသံဝေဂ။ ဘဝနေနဝ်ꩻစနဝ်ꩻ နီယိုတဲ့နဝ်ꩻ ကလိုꩻကမသီးတဲ့နဝ်ꩻ ပေါမိဉ်ႏအလါနေဒွိုန်းက ရုပ် အလါနေဒွိုန်းက နာမ် ဘဝတဗာႏဗာႏကိုယို ပိုကိစ္စ မာကိစ္စ ကျမရေꩻကိစ္စ အရေꩻကိစ္စ တဗာႏဗာႏယို ပေါမိဉ်ႏပေါနဝ်ꩻ ရော့တခွန်ဝင်ꩻထာꩻတဲ့ တခွန်ဒါႏတဝ်းနယ် ရော့စွန်ဝင်ꩻတဲ့ စွန်ဒါႏတဝ်းနယ် ရော့မသီဝင်ꩻတဲ့ မသီဒါႏတဝ်းနယ်။ ဝေင်ꩻတောင်ႏကီꩻ လဲဉ်းတသီ တက္ကသိုလ်ႏတချာနဝ်ꩻ လိုꩻဝင်ꩻလစ်ꩻပါမသီ ယူႏစံႏမွိုး ဘဝဝဋ်တမ်ႏ ကံႏမခံႏဗာႏတခွိုင်ႏမုဲင် ဒုက္ခတခွိုင်ႏမုဲင်။ နဝ်ꩻမꩻတဲင်တွော့ꩻ အကုသိုလ်ႏဒုစရိုက်အပဲ့တန်သားနဝ်ꩻ နာꩻထီႏဖိုနေဩ။ ထီႏဖိုဒျာႏဗွေဩ။ နာꩻထီႏနဝ်ꩻက နာꩻလညောင်ꩻသံဝေဂအီႏ လဖိုတဝ်းဒျာႏနေနေ။ ကမုဲင်မျိုꩻလဲ့နဝ်ꩻ ကလိုꩻကမသီး ထီႏဖိုနီ ထီႏဖိုနေဟောင်း လိုꩻပေႏ ထီႏဖိုနေဟောင်း လိုꩻဖြား ထီႏဖိုနေဟောင်း လိုꩻဆာ ထီႏဖိုနေဟောင်း လိုꩻပဲ့တန်သား သံဝေဂလဖိုနေ လတဝ်းဒျာႏနေနေ။ ဆင်ႏပြေႏတနယ် လတဝ်းဒျာႏနေနေ။ ငရဲင်ꩻသꩻအီရီတဲ့နဝ်ꩻ ခွေဖွိုင်ꩻအခြိုင်ꩻကတွိုႏတဖြုံႏနဝ်ꩻတဲ့ တွမ်ႏသွူ။ မွေးနေအောင်ကလꩻမသီး နဝ်ꩻမꩻကုဲင်းငါတပုဒ်နဝ်ꩻ အဝ်ႏလိုꩻခံႏတွင်ꩻ သီဝင်ꩻတန်ပေႏ နီဝင်ꩻတန်ပေႏ။ အဝ်ႏလိုꩻခံႏတွင်ꩻ နီဝင်ꩻတန်ပေႏ တဆင်ႏလွုမ်ꩻနယ် သီယွဲအီလွေꩻ အဝ်ႏထီႏနဝ်ꩻတွင်ꩻ လလင်ꩻသံဝေ အဝ်ႏဖိုနေလိုꩻ ဝွေꩻယံကစီꩻ။ အဝ်ႏလိုꩻခံႏတွင်ꩻ နီဝင်ꩻတန်ပေႏ တဆင်ႏလွုမ်ꩻနယ် သီယွဲအီလွေꩻ အဝ်ႏထီႏနဝ်ꩻတွင်ꩻ လလင်ꩻသံဝေ အဝ်ႏဖိုတဝ်း ဒေါ့ꩻလဝ်းယံကစီꩻ။ နဝ်ꩻကမောင်ꩻ တွိုႏအဆုဲင်ꩻသွတ်ꩻတဗာႏ ဖါဖြားရီနာꩻယို။ နဝ်ꩻသနယ် မူႏသီးစွိုꩻဖါဖြားရီယို။ ကလွူးနဝ်ꩻတဲ့ သီတလꩻတဝ်း သံဝေတဲ့ အဖြားနဝ်ꩻတဲ့ တလꩻတဝ်းတဲင်တွော့ꩻ အဆာတဲ့ တလꩻတဝ်း။ ထီႏသွူလိုꩻဒုစရိုက်အပဲ့တန်သားတဲ့ သီတလꩻတဝ်း။ နဝ်ꩻက လိုꩻသီကရိုꩻနဝ်ꩻ ထီႏဖိုဒျာႏ လိုꩻသီကရိုꩻနဝ်ꩻတဲ့ ခွေသွဉ်းထီႏဖိုဒျာႏနေနေ။ ထီႏဖိုနီ အဝ်ႏထီႏဖိုဒျာႏနေနေတဲ့ နာꩻလနေအောင် သံဝေဂအီႏ လယင်းတဝ်းဒျာႏနေနေ။ လနီ ယောဂီသီးနဝ်ꩻတဲ့ ပသာပါကမုဲင်ဖြာꩻလဲဉ်း တောင်ꩻနေ လဖိုနေ သံဝေဂလလဲဉ်း လကွဉ်ႏဟလွုမ်ꩻ မွေး နီမိဉ်ႏလွေꩻတလွေꩻနယ်လီလီသွူ။ နဝ်ꩻမꩻတဲင်တွော့ꩻ နဝ်ꩻကမောင်ꩻ နာꩻနဝ်ꩻ အဝ်ႏထီႏလဲဉ်းသွူ အဝ်ႏလိုꩻခံႏတွင်ꩻ နီဝင်ꩻတန်ပေႏ အဝ်ႏလိုꩻခံႏတွင်ꩻ နီဝင်ꩻတန်ပေႏ တဆင်ႏလွုမ်ꩻနယ် သီယွဲအီလွေꩻ အဝ်ႏထီႏနဝ်ꩻတွင်ꩻ လလင်ꩻသံဝေ အဝ်ႏဖိုတဝ်း ဒေါ့ꩻလဝ်းယံကစီꩻ။ အဝ်ႏထီႏနဝ်ꩻက လတဝ်းသံဝေ နာꩻပဲဒျာႏ ခံႏဗာႏတရေꩻ။ အရီခမဲင်ငွါပီနဝ်ꩻ နံပါတ် 1 နဝ်ꩻ ထီႏဖိုနေတမုဲင်၊ နံပါတ် 2 နဝ်ꩻ ထီႏဖိုနေတမုဲင်၊ နံပါတ် 3 နဝ်ꩻ ထီႏဖိုနေတမုဲင်၊ နံပါတ် 4 နဝ်ꩻ ထီႏဖိုနေတမုဲင်၊ နံပါတ် 5 လိုꩻအပဲ့တမ်ႏသမ်းတနယ် နံပါတ် 5 နဝ်ꩻ ထီႏဖိုနေတမုဲင်။ ကလိုꩻခမသီး ထီႏဖိုနေငတ်ꩻမျိုꩻ။ ထီႏဖိုတဲင်တွော့ꩻ ယူႏလꩻနယ် ခွေနဝ်ꩻ အီႏပေါႏယင်း မွိုးနမ်းကီ အလာ 10 မွော့ꩻနယ်၊ ခွေယိုနဝ်ꩻ အီႏဖြားဗာႏမွော့ꩻနယ်၊ ခွေယိုနဝ်ꩻ အီႏဆာဗာႏမွော့ꩻနယ်၊ ခွေယိုနဝ်ꩻ အကုသိုလ်ႏဒုစရိုက် ပဲ့တမ်ႏမာꩻဒါႏ မွော့ꩻနယ်၊ ခွေယိုနဝ်ꩻ အီႏသီဗာႏမွော့ꩻနယ်နေနဝ်ꩻ နလူင်သွင်ꩻဖိုနေ။ သွင်ꩻဖိုတာႏ သျင်ꩻတနယ်နဝ်ꩻ သွင်ꩻဖိုနေ။ သမးရိုꩻပျန်လဲဉ်း၊ ပျန်လဲဉ်းနယ် ပျန်တဒွိုန်းနယ်။ နဝ်ꩻက ပေမိဉ်ႏအွဉ်ႏဖေင်ꩻမွိုင်းဒျာႏနေနဝ်ꩻ စနဝ်ꩻ စတ္တာရော အပါယာ တကဂေဟသဒိတာတဲ့။ ငရဲင်ꩻခမ်းယိုနဝ်ꩻ တငွို့ဖေင်ꩻနမ်း၊ ငရဲင်ꩻခမ်း နုဲင်းလမ်းဖျော်ခွိုန်ꩻချာ ကရိုꩻဒါႏအတွိုင်ꩻ လိုꩻကအွဉ်ႏဖေင်ꩻဒျာႏ လိုꩻပေႏတဲ့ အွဉ်ႏဖေင်ꩻ၊ လိုꩻဖြား လိုꩻဆာ ပဲစ်တမ် လိုꩻသီ။ ပေမိဉ်ႏတငွို့ ပေမိဉ်ႏအွဉ်ႏဖေင်ꩻဒျာႏနေနဝ်ꩻ စနဝ်ꩻ ငရဲင်ꩻခမ်းသွူနဝ်ꩻ ဗွိုန်တမုဲင် နီလမ်း။ ဖျော်ချာတနယ်။ ကြိုꩻမꩻ သီးမဲဉ်ဖျော်ချာနီ။ ယိုခါနဝ်ꩻ ထီႏတလိုꩻပေႏနယ်။ အဝ်ႏသို့ဆီအေမနီ။ အဝ်ႏနဝ်ꩻက လိုꩻဆာကရိုꩻနဝ်ꩻတဲ့ ထီႏတနယ်။ လိုꩻဖြားတဲ့ ထီႏတနယ်။ နီတနီꩻခါ အီႏဖြားထာꩻနေနဝ်ꩻ နလူႏသင်ႏဖိုနေ။ သင်ႏဖိုတာႏ မခါမ အီႏသင်ႏအီႏ မဲ့ရိုꩻဗာႏဒျာႏနယ် ထုဲင်ꩻခမ်းသားကရိုꩻနဝ်ꩻ ဟန်ႏနီꩻ မာꩻငါနဝ်ꩻ ခွေယိုဖြား သီယိုဖြား ဖြားတဲ့နဝ်ꩻ မိဉ်ႏဖြားတဲ့မꩻတဲ့ ထူႏချာနေ။ ဒေါ့ꩻလဲင်ႏနဝ်ꩻမꩻ အဝ်ႏသေတဲ့ သမ်းအုံဗွေႏနဝ်ꩻ သေမဲဉ်ႏနေ။ အသေမွေးနေ။ အမိဉ်ႏသေမွေးနဝ်ꩻ အအုံတရာꩻတဲ့။ မွေးနယ် မွေးတနယ်။ နဝ်ꩻမꩻတဲင်တွော့ꩻ ယောဂီအပေါင်ꩻ သူတော်ကောင်းသီး တဲ့ အထျꩻ ဗာႏလိုꩻ ရလွဉ်စံနဝ်ꩻ အဝ်ႏလိုꩻခမ်းတွင် ငွိုးခြင်လိုꩻပေႏ တွမ်ႏဟောမ်ဗီဒို အုံသို့ဆီအေ အဝ်ႏထီႏနဝ်ꩻတွင် လလင်သံဝေး အဝ်ႏဖိုနေလိုꩻဝေးယံကသေ အဝ်ႏဖိုနေလိုꩻဝေးယံကသေ။ အွဉ်ႏဝွေꩻသေချာ မွေးတနယ်။ ဝွေꩻနဝ်ꩻ ရိုꩻနုဲင်းမꩻနဝ်ꩻ အဝ်ႏဖိုတဝ်းဒေါ့ꩻလဝ်းယံကသေတဲ့။ အဝ်ႏဖိုနေ အဝ်ႏဖိုတဝ်း ယင်းတပုဒ်နဝ်ꩻ အဝ်ႏလိုꩻခမ်းတွင် နဝ်ꩻထင်ႏထီးသေ ငင်းကောင်းမဲ့မို့ ဗုဲင်ဗျို့မရေꩻ ငင်းလဲ့တကောင်း ဗုဲင်တဲ့ဗျို့ မနီ အနဝ်ꩻလွုမ်ꩻတကာႏတဝ်းတဲင်တွော့ꩻ ငင်းကောင်း မဲ့တမို့ ကလူႏဗွာ တငါဩ ကားဝွော့ ယာရီရူး ပီတိုပ် စူမီႏခင်ႏမီႏကရိုꩻနဝ်ꩻတဲ့ ပတဲင်လဲ့မနီ။ သမ်းသီတဲ့ ပတဲင်ဗို့။ နဝ်ꩻမꩻတဲင်တွော့ꩻ နုဲင်းနဝ်ꩻစတဲ့ နီထီႏဒျာႏတဲ့ သဝေကသမ်းတလꩻတဝ်းတဲ့။ နဝ်ꩻမꩻ အဝ်ႏလိုꩻခမ်းတွင် နဝ်ꩻထင်ႏထီးသေ ငင်းကောင်းမဲ့မို့ ဗုဲင်ဗျို့မရေꩻ အဝ်ႏထီႏနဝ်ꩻတွင် လလင်သံဝေး အဝ်ႏဖိုနေလိုꩻဝေးယံကသေ အစင်ꩻရီးနုဲင်းနဝ်ꩻတဲင်တွော့ꩻ ဝွေꩻဖြေႏချာတနယ်။ ဖြေႏနုဲင်းမꩻနယ်တဲင်တွော့ꩻ အဝ်ႏဖိုတဝ်းဒေါ့ꩻလဝ်းယံကသေ နုဲင်းမꩻစနဝ်ꩻ နဝ်ꩻက ငရဲင်ꩻရိုꩻနုဲင်းမꩻ နာꩻပဲစ်ဒျာႏ ခံႏဗာႏတရေꩻရေꩻ ရိုꩻနုဲင်းမꩻစနဝ်ꩻ ခံႏဗာႏနယ် ခံႏဗာႏတနယ်။ နဝ်ꩻမꩻ ယင်းတပုဒ်လွေꩻယင်းဟဲင် အဝ်ႏလိုꩻခမ်းတွင် မဲဉ်ရင်မာꩻသေ အကုဲင် လိုꩻဆာနဝ်ꩻ လိုꩻဆာတကုဲင်တလဲ့ သီးအုံကောင် အဝ်ႏလိုꩻခမ်းတွင် သောင်ခြင်သေသေ ရောဂါဆာတမ် ခံႏဗာႏမရေꩻ အဝ်ႏထီႏနဝ်ꩻတွင် လလင်သံဝေး အဝ်ႏဖိုနေလိုꩻဝေးယံကသေ ကလိုꩻခမသီးနဝ်ꩻ ဖြေႏနုဲင်းမꩻနဝ်ꩻ အဝ်ႏဖိုတဝ်းဒေါ့ꩻလဝ်းယံကသေ မွေးတနယ်။ အဝ်ႏဖိုတဝ်း မွေးတနယ်။ အဝ်ႏယိုꩻနယ်ကလွုမ်ꩻမနီ တဒဲင်ကခဏ ပဟန်နဝ်ꩻတဲ့ အဝ်ႏ တကဲတကဲနဝ်ꩻ မဲဉ်ထန်ႏစဒျာႏ တောမဲဉ်အုံစဒျာႏ တခြာကို မဲဉ်လွေꩻ အထုစဒျာႏ တရာꩻ မဲဉ်သတ်ပြတ်စဒျာႏမနီ မီးယနဝ်ꩻ ဗွေႏစင်ꩻ ခွဲးဗွေႏစင်ꩻ ပညာသရနဝ်ꩻ လေ့အုံဟဲ့ တေင်ပတ္တမြားကောင် စင်ꩻသီးဒေါ့ꩻရီခနဝ်ꩻ ဗွေႏဗွန်စင်ꩻ ဟော်ꩻသံဝေဂတရာꩻနဝ်ꩻ ပညာလောကတဲ့ တလဲင်ႏချင် တလာချင်နဝ်ꩻ စွဉ်ႏအီႏထွာရဟန္တာနဝ်ꩻ ဒိင်ဒိင် အာထုတ်ဖေႏဒျာႏတရာꩻနဝ်ꩻ သံဝေဂလꩻမွေးစမရေꩻမရာꩻ ဗွေႏဗွန်ဟော်ꩻတာႏသမ်းဒါႏ နဝ်ꩻ ဗွေႏစင်ꩻသီးတဲ့နဝ်ꩻ နဝ်ꩻ ဒိင် ဒိင် ကွယ်ႏညနဝ်ꩻ ဆုခရာႏထိုမꩻလိုꩻတဲ့ စီထိုမꩻလိုꩻတဲ့ ဆုနယ်မꩻ ဆုပေါႏဒွုမ် မꩻနယ်မꩻ ပေါႏဒွုမ် တွမ်ႏလောဘသꩻတဲင်တွော့ꩻ ဗွေႏစင်ꩻနဝ်ꩻ မဲဉ်လꩻ ကွယ်ႏည ဆုငါယိုတဲ့ ပေါႏဒွုမ် ဆုယိုပေါႏဒွုမ် မာꩻသူသေဒွုမ်နယ် လင်ꩻအုံ သိမ်ꩻကလꩻထင်ꩻ အုံနောင်ꩻ ကွယ်ႏယူႏချာနမ်းတရာꩻနဝ်ꩻ သꩻပေႏလွဉ် ယောဂီသီး ကငိုꩻတနဝ်ꩻ သꩻပေႏလွဉ် ဗွေႏစင်ꩻငိုꩻတနဝ်ꩻ အလင်မွေးတဝ်း တသီဝင်ꩻမဲ့ထီ အုံနောင်တဲင်တွော့ꩻ အွိုန်လဒွုမ် စက်သင်္ကန်ꩻဒို့ꩻ မဲ့ထီတဖြူꩻ ငိုꩻ တွိုႏအလဲင်ႏနဝ်ꩻ တဝတ်မကောင်ခေါင် မကောင်ဟူ ဗွေႏစင်ꩻ ဥဒ္ဓမသီးဖုံႏ ဦးပညိဏ် ငိုꩻမွန်းတဝ်း ဗွေႏ ငိုꩻမွန်းတဝ်း တသꩻတမုဲင် ခွေငိုꩻကိုဗင်ႏတ ဟဲတေင်ကောင်လောင်းသူ အဝ်ႏဗာႏဒွိုန်းအယိုခါ ဟဲတေင်သိမ်ႏကလထင်ꩻ ငိုꩻ ထိန်ꩻလတဒွုမ် တွိုႏအလဲင်ႏနဝ်ꩻ တမုဲင်မဲန်ထီထီဒျာႏ လတဒွုမ်ခွေလောကမွေးယတရာꩻ ဒျာႏဒီဒွုမ် ငိုꩻပျာႏထန်ꩻ သဲင်လိုꩻတစိုး ခွေငိုꩻထာꩻ အွီႏသုတ်ꩻနဝ်ꩻ အဝ်ႏနဝ်ꩻလွုမ်ꩻ အွီႏတဲ့ အွီႏမွေးစနယ်ထာꩻ နွို့စွို့နေ မဲ့ထီနွို့ သောကျဖြောင်းကို လင်အုံ ဒျာႏဒီဒွုမ် အုံနဝ်ꩻ တဲနားရီႏပျံတဆင်ႏ ဗာႏငတ်ꩻဆင်ႏ ယနေ့ဗာႏငတ်ꩻဆင်ႏခွဲ ထွိုင်ႏတဝ်းနဝ်ꩻ နီအဲင်နေတငါသတ် ကွပ်ပွိုးစွဉ်ႏ ချင်ꩻတဝ်းနမ်းကျန်ꩻမာႏရေꩻ ဗွေႏစင်ꩻ ချင်ꩻတဝ်းနမ်းကျန်ꩻမာႏရေꩻတဲင်တွော့ꩻ ဗော့တရာꩻစခန်းထွူတဲင်တွော့ꩻ အူစ လွေꩻအနယ် ဆရာဝန် သမ်းအနယ်ကဒင်ခွန်နေယျာ အောင်ပန်း စဲ့ဆရာဝန်စူ သမ်းသောက်စဲ့ ဗို့ငါ စံ မလုံနယ်လေ လတာ စဲ့ဆရာဝန်စံ သသန် ဒျာႏတဝ်း ဖြဲအိုင်ဗွေႏ ဖြဲမꩻ နီဗွေႏသီး အပေႏဒွိုန်း အလိုꩻလွေꩻ အလိုꩻသဲင် ဖြဲအိုင် ဗွေႏစင်ꩻနဝ်ꩻ သမ်းမဲဉ်ဖြဲတဝ်း အဝ်ႏနဝ်ꩻတဲင်တွော့ꩻ ဗွေႏစင်ꩻဒေါ့ꩻ ရီခန်း ဗွေႏစင်ꩻသွꩻ ဝွေꩻတဲ့ထွာဖိုꩻနဝ်ꩻတဲင်တွော့ꩻ ဝွေꩻဖြဲဗာႏဖိုꩻမန်းခမ်း စီꩻဖြဲဖိုꩻမန်းခမ်းတဲင်တွော့ꩻ စူခြောင်ꩻသမ်းတဲပ်တဝ်း ကွယ်ႏညနဝ်ꩻကိုနဝ်ꩻ ထွာထာꩻဆာ စီꩻထွာထာꩻဆာတဲင်တွော့ꩻ ကွယ်ႏညနဝ်ꩻ ထွာကင်ဆာတဲ့ လွေꩻကူဗာႏတွော့ꩻ ထုဲင် ယိုခါနဝ်ꩻ လွဉ်ထိုလဲဉ်း နဝ်ꩻမꩻတဲင်တွော့ꩻ မန်းခမ်းစူခြောင်ꩻနဝ်ꩻ ခွေပေါယုမ်ငါတဝ်းနေနေ မွေးတမွိုင်ဖြုတ်မွိုင်လိုꩻ တမꩻနယ်မုဲင် မꩻသီးသေတဝ်းမနီ ဖြုတ်မွဲင်ဗဲဉ်မွိုင်လိုꩻ ဖြေꩻတလီး မꩻနယ်မုဲင် မꩻသီးတတဲင် ခွေဖြဲတဝ်း သဲင်နဝ်ꩻလမ်း စင်ꩻတွိုႏသဲင်လမ်းနဝ်ꩻ ဗွေႏစင်ꩻသီးဖါနဝ်ꩻ စွိုင်ꩻဖေႏစနယ် တဖြွီနဝ်ꩻ စွိုင်ꩻကီစနယ် ဝါကန်တဲင်တွော့ꩻ ဗွေႏစင်ꩻခင်နဝ်ꩻ အွဉ်ဒင်ႏဗာႏ ဝါကန်လောင်း စွိုင်ꩻတဖြွီတဲင်တွော့ꩻ ဒွါသော့တဖြွီကို အွဉ်ကန်ဗာႏနဝ်ꩻ ခင်နီပင် အွဉ်ဗာႏနဝ်ꩻ ခင်နဝ်ꩻ အွဉ်ကီကတုနဝ်ꩻ အွဉ်လင်လ ဗေင်ႏဗာႏထာꩻ ဒုက္ခပေႏဒျာႏထာꩻနဝ်ꩻ အုံလမ်းနဝ်ꩻ ဗာႏစဝါထန်နဝ်ꩻ ဟိုခြေꩻ မောင်စမွိုးဟာလင် ဟိုခြေꩻ ဗောခြေꩻ တဝေꩻတဝနေစွဉ်ႏ ဒျာႏဒါယီနေဒွုမ် နဝ်ꩻနဝ်ꩻ ပွိုးတမဲင်နယ်တဲင်တွော့ꩻ ဗွေႏစင်ꩻသီးနဝ်ꩻ အုံနဝ်ꩻ ဒိင်း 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 တယိုခါနဝ်ꩻတဲ့ ဗောရိုးတနားရီႏနဝ်ꩻတဲ့ ဗောအီႏဗွေႏတဲ့ ဒိင်း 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 နမဲလါ ယောဂီတဲ့ ဒိင်း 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 နီနဝ်ꩻနဝ်ꩻ မွေးတဝ်း ဝွေꩻလခွေဖေႏကလနုဲင်း ဝွေꩻလခွေဖေႏကလနုဲင်း တွမ်လောဘသꩻ တမဲသꩻနဝ်ꩻ တရာꩻကရိုꩻနဝ်ꩻ မာꩻတွမ်လောဘလနေ။ နဝ်ꩻက လောဘဖေႏကအဲဉ်ထဝ်းနဝ်ꩻ အုံတရာꩻမွေးတနယ် နဝ်ꩻက ဖေႏကလတရာꩻနဝ်ꩻ ပေါမိဉ်ႏမာꩻတွမ်လောဘနဝ်ꩻ အီႏလနေ။ နဝ်ꩻမꩻတဲင်တွော့ꩻ တရာꩻကရိုꩻနဝ်ꩻ လောဘသꩻနယ် အလောဘသꩻဒဲနယ် အလောဘကရိုꩻနဝ်ꩻ ထူႏနယ် စွဉ်ႏနယ် စွဉ်ႏ စွုန်းမယ်ဆိုတဲ့စိတ်နဲ့ လုပ် ရအောင်ယူမယ်ဆိုတဲ့စိတ်နဲ့ မလုပ်နဲ့။ ဗွေႏဗွန်နဝ်ꩻ လိုတဲ့စိတ်နဲ့ မလုပ်နဲ့ စွန့်မယ်ဆိုတဲ့စိတ်နဲ့ လုပ်။ နောက်ဆုံး ဟောဒီခန္ဓာကို စွန့်သင့်ရင် စွန့်ရမယ်။ နောက်ဆုံး ဟောဒီပိုင်ဆိုင်မှုအားလုံးကို စွန့်သင့်ရင်လည်း စွန့်ရမယ်။ နဝ်ꩻမွေးတနယ် နဝ်ꩻက ယူႏသဲင်လမ်း ယူႏသဲင်ဒုံ ယူႏသဲင်အပို ယူႏသဲင်အလီ စွဉ်ႏနွောင်ꩻနေ။ နဝ်ꩻက အသက်တအဲဉ်ထဝ်း တခြိုꩻမꩻတဲ့ နီစွဉ်ႏ မိဉ်ႏတနွောင်ꩻတဝ်းနေနဝ်ꩻ အသက်ကအဝ်ႏဒါႏ နီရုပ်ခန္ဓာယိုနဝ်ꩻ မနီအဝ်ႏရဲင်ဒါႏထာꩻနေ နီစွဉ်ႏအယိုနေ။ နဝ်ꩻမꩻတဲင်တွော့ꩻ ဗွေႏဗွန်တန်ဗွန်နဝ်ꩻရိုꩻနယ်မုဲင် တသတသ သွဉ်းဝွန်းမလင် ဘဝနောင်နောင် ဆက်တိုက်ကောင်း၏။ မိဉ်ႏစွဉ်ႏနွောင်ꩻ လဲင်ႏစီလဲင်ႏစီ အသက်တအဲဉ်ထဝ်းနဝ်ꩻမꩻ နီဘဝတွိုင်ꩻ ဘဝတွိုင်ꩻနဝ်ꩻ အီႏချမ်ꩻသာႏတနယ်။ တသ တသ သွဉ်းဝွန်းမလင် ဘဝနောင်နောင် ဆက်တိုက်ကောင်း၏။ စွဉ်ႏနွောင်ꩻ လဲင်ႏစီ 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 အစနဝ်ꩻ တစွဲ တကုမ် တရေ တသောင် တသိင်ꩻ ကွဲည သင်္ခါရ လူလို အဝ်ႏလိုတမဲင် လူလို အဝ်ႏလိုတမဲင် လူလို ကွဲည ခန္ဓာငါတဲ့ လောကယင်းနေ။ လောကတဒွုမ်နယ် ဘုရားနဝ်ꩻ လူတမဲ့ဖုံႏနယ် လူတဝ်းနားဖုံႏနယ် လူတဝ်းနေဖူးဖုံႏနယ် လူတဝ်းနမ်းခန္ဓာနယ် ကရိုꩻကမꩻသီး လူဗွိုန်နီ တခြေꩻအဲင်ႏဗဲဉ်ငါတဲ့ အကျိုက်နေ နာꩻအဲင်ႏခွေရင် ခွေတွဲဒျာႏရင်ပါ တဗျာ မွေးနေဟောင်း။ နဝ်ꩻမꩻတဲင်တွော့ꩻ ယောဂီအပေါင်ꩻ သူတော်ကောင်းသီးဖုံႏ ဗွေႏစင်ꩻနဝ်ꩻ ငိုꩻဗာႏထာꩻနဝ်ꩻတဲင်တွော့ꩻ ကွပ်ပွိုးနဝ်ꩻမꩻ အခမ်းသော့ည ဗွေႏစင်ꩻသꩻကို အွဉ်ႏဒေါ့ꩻဗွေႏစင်ꩻ ဗွေႏစင်ꩻသီးခြဲင်ႏနယ် ယောဂီယလဲင်ႏလဲင်ႏနဝ်ꩻ သꩻတဲ့တဒွိုင်တဝ်းတဲင်တွော့ꩻ သန္ဓသန်ငါလွဉ် တမဲသန်နဝ်ꩻ မိဉ်ႏရိုꩻယင်းတမျိုꩻနဝ်ꩻ စေတနာသန်ငါလွဉ် တမဲသန်နဝ်ꩻ။ မဲဉ်အွဉ်ႏဒါႏငါ၊ မဲဉ်အွဉ်ႏသေငါ၊ မဲဉ်အွဉ်ႏထီႏငါ။ ဗွေႏစင်ꩻသီး ဗွေႏဗွန် စင်ꩻဥတ္တမနဝ်ꩻ စင်ꩻဥတ္တမပင်လယ်နဝ်ꩻ ခြုဲင်းဗွေႏစင်ꩻ ပညာလောက နာနာနာ အလိုႏအုံလောင်ꩻတဒွုမ်ထာꩻ အလိုႏပျꩻကနုဖြာꩻတရာꩻ အလိုႏဟော်ꩻကနယ် ကွပ်ပွိုးစွဉ်ႏနာနာ အုံပွေးဒဲဉ်နာꩻ သူသေ အုံပွေးဒဲဉ်နာꩻ ဒါႏ အုံပွေးဒဲဉ်နာꩻ ပြဲ့ꩻစုံႏ နီမွိုးဖြားသီး နီဖါဖြားသီး သီထာꩻအာလဲ့ ဟော်ꩻကနယ် ပျꩻကနယ် ကူညီကနယ် အွဉ်ႏကနယ် ခွဲးတွိုင်ꩻ ခွဲးတွိုင်ꩻ ဗွေႏစင်ꩻဆရာႏနဝ်ꩻ ဒေါ့ꩻဗွေႏစင်ꩻနဝ်ꩻ ခွေတဲ့ ဗွေႏစင်ꩻသမ်းလိင်ႏမာꩻတဝ်း မာꩻလွဉ်သွူ။ ခွေတဲ့ ဒုံနဝ်ꩻ ဗာႏယိုခါ ပင်တူနဝ်ꩻ ဗွေႏစင်ꩻပျꩻဖိုဖိုဒွိုန်းတရာꩻ တရာꩻတဲ့ ဟော်ꩻဖိုဖိုတဝ်း ယူႏစဲင်စဲင်နဝ်ꩻ ဒုံနဝ်ꩻ မာꩻဖေႏဗာႏတဝ်းတမုဲင်မုဲင် နောင်တောင်ယိုခါနဝ်ꩻ ဗွေႏစင်ꩻလွူးထန်ႏဖေႏ အနေင်ႏတွမ်ႏနေင်ႏဟာနဝ်ꩻ အီႏအဝ်ႏတအပါ 20 ရပ် ဗွေႏစင်ꩻလွူးထန်ႏ သွဉ်ဖေႏပဋိစ္စသမုပ္ပါဒ် သွဉ်ဖေႏဗွေႏဗွန်ဟဲတေင် အုံတရာꩻနယ် လွေꩻပသာဖေႏတရာꩻစခန်ꩻ အနဝ်ꩻတဲင် တဟော်ꩻပုင်းဟော်ꩻနေ ဗွေႏစင်ꩻအခြုဲင်း ဟန်ႏနေင်ႏယိုသီး ကျောင်ꩻလထွူဒွိုန်း မိဉ်ႏတွိုႏနေင်ႏဟာနဝ်ꩻတဲ့ မဲဉ်သေနေမ 4-5 သူပါနဝ်ꩻတဲ့ မဲဉ်အီႏအဝ်ႏသွူ။ နဝ်ꩻမꩻ ယောဂီသီးဒုံ မိဉ်ႏမဲဉ်ပင်ဒါႏတရာꩻဟော်ꩻဖုံႏတဲ့ နောင်တောင်ကိုယို ဗွေႏစင်ꩻသီး လွူးထန်ႏအာ လွူးတွမ်ႏဟိုတဲ့ တမွေးတဝ်းသွူ။ လွူးတွမ်ႏဗွေႏစင်ꩻကတူႏဒဲး မꩻ မဲဉ်ကလုံကမသီး စင်ꩻပညာလောကလွူးတဲ့ လွူးတကတူႏနယ် လွူးတွမ်ႏဟိုနယ် နဝ်ꩻမꩻ ယူႏစဲင်စဲင်နဝ်ꩻ လွူးဒဲးတွမ်ႏတမုဲင်နဝ်ꩻ လွူးထန်ႏတွမ်ႏကတူႏ မꩻ တွမ်ႏကွီထွားမတကတူႏ လွူးကိုဖဲ့ꩻနဝ်ꩻဗွေႏ ယရာဇာနဝ်ꩻ ဒေါ့ꩻပသက်ပသက်တမꩻ ပေါင်ꩻရိုꩻလွူးတဲ့ လွူးမကို လွူးပနဝ်ꩻတဲ့ ထွူပနဝ်ꩻမုꩻနဝ်ꩻ လဲ့ထုံးကွီထွားနုဲင်း ဝင်ꩻလိုꩻလွူးထန်ႏပေါက်တဲ့ မꩻ အဝ်ႏတဝ်း အဖြောင်းရေတဲ့ မꩻ မွေးနယ် မွေးတနယ် သွဉ်ဖေႏဒေါ့ꩻဖေႏနဝ်ꩻ မွေးတနယ် လွူးထန်ႏဖေႏဝွေꩻသီး နဝ်ꩻမꩻတဲင်တွော့ꩻ နဟန်ႏနေင်ႏနဝ်ꩻတဲ့ ယပပါနဝ်ꩻ တကာႏဒုံညာဖုံႏလွဉ်ပင် ယပပါနဝ်ꩻ တကာႏယပပါနဝ်ꩻ ပင်ဗွေႏစင်ꩻသီး ဗွေႏမဲဉ်နင်ꩻငါ နီဗွေႏတရာꩻ နီဗွေႏနဝ်ꩻ ဒေါ့ꩻဒဲးငါတာႏ နီဒုံနဝ်ꩻ အလိုႏခွန်းနဝ်ꩻ ဗွေႏ မုဲင်ကရာꩻနဝ်ꩻ ပင်သဲင်လိုꩻ အလိုႏခွန်းတရာꩻ ဗွေႏနဝ်ꩻ ကလုံတရာꩻနဝ်ꩻ ပင်တရာꩻဟော်ꩻနယ် ပင်လိုꩻမွိုက်နယ် ယမဲဉ်ထွာတမုဲင်ထွာ ဗွေႏလိုႏခွန်းခွန်းနဝ်ꩻ စိုꩻစင်ထင်ဟော်ꩻတဲ့ တရာꩻ ဝွေꩻတဲ့အဲဉ်ႏတဝ်း တကာႏယဟန်ႏမထီႏတအီႏ မွေးတဝ်းဗွေႏ စမဲဉ်နီဗွေႏခွန်းပသက်ပသက်ပါလိုꩻ သမ်ꩻရိုꩻ ဗွေႏစင်ꩻသီးနဝ်ꩻ ကနယ်စလိုꩻမွိုက်သွူ။ မွေးနယ် မွေးတနယ် ယရထာနဝ်ꩻ ပင်တရာꩻတဲင်တွော့ꩻ ဝင်ꩻခြုဲင်းနယ်တဲ့ ကွိုꩻတဲင်တွော့ꩻ နာꩻ အကတူႏခင်ႏနမုဲင်တဲ့ တသေတဝ်း ဗွေႏစင်ꩻသဲင် ကမ ပင်လောင်ဒုံ သီးနဝ်ꩻ သမ်းအီႏချိုးပခေါ်နေငါ စင်ꩻသဲင် တကာႏနဝ်ꩻ သက်ကထီႏ ဗွေႏစင်ꩻ ဗွေႏစင်ꩻ တီဗီခွေကိုတဲ့ နီဗွေႏမရီး ထီႏဗွေႏစင်ꩻ ဟောခွေတဲ့ နာꩻစင်ꩻသွင်ကိုတဲ့ ထီႏဗိုလ်တပ်ပါတော့ ဟောကေꩻဇူꩻတင်ႏ ဗွေႏစင်ꩻ နီဗွေႏဗွေႏရော နီဗွေႏနဝ်ꩻ မွူးဟာကို နီသွဉ်းသီးဗွောင်ဝွေꩻတော့ ပါလွဉ်လဲ့ နီသွဉ်းသီးလမ်း တာ အိုပကောလာ စလီအီႏကတ်အီႏ မုဲင်ကရာꩻတရာꩻ ပါယိုစနာꩻတရာꩻမွေးသား ပျꩻတွမ်ႏခွေတဲ့ နာꩻတဲင်တွော့ꩻ ငါအီႏထာꩻကရမ်နဝ်ꩻ ကွဲးငဲ အိုအီႏတဒျာႏ ပခေါ်တဲ့ မုဲင်ကရာꩻ နာꩻတရာꩻ ကလိုꩻကမသီး တရာꩻပွယ်ꩻမိဉ်ႏထွူတဲ့ မိဉ်ႏဖြေသဲင်အခွေတဲင်တွော့ꩻ မာꩻမွူးနီနဝ်ꩻ မာꩻနီနဝ်ꩻသား မာꩻတဝ်း မာꩻတဝ်းတဲ့ အွဉ်ႏဖွို့ဗာႏဖးပနဝ်ꩻကရိုꩻ ယရထာနဝ်ꩻနီနဝ်ꩻ မွေးတဝ်းမနီ ဖြေ MP3 တဲ့ သွင်သော MP3 ပေါက် ဆဲင် ပတင်ꩻနေ ငွေꩻဟွဲစငွေꩻ တောင်းပွိုꩻနဝ်ꩻဟွဲနေတဲ့ ဗွောင် အမွိုးဟဲ့ꩻတဲ့ တသေတဝ်း အဖါဟဲ့ꩻတဲ့ တသေတဝ်း အဖါစက်ဟံႏတူပါနွေတဲ့ စမနီ တဲင်တသေတသာဒွုမ်တမုဲင် ထွားတငါတဲ့ တရာꩻ တခိတ်ခိတ် တခိတ်ခိတ် ယရထာနဝ်ꩻ စဒေါ့ꩻရီဗာႏ နာꩻ ငါ အလဲ့ထိုမ်ႏနာꩻတဲ့ ကွိုꩻထငါလွုမ်ꩻ သင်ပျေꩻနေ။ ကလိုꩻကမသီး နာꩻထငါလွုမ်ꩻ မွေးတနော် အဓိကဝင်ꩻကဒေါ့ꩻတရာꩻနဝ်ꩻ နာꩻစဲင်စဲင်နော် နာꩻစဲင်စဲင်နေ တောင်နေ။ ကလိုꩻကမသီး ငါလွုမ်ꩻကမုဲင်လဲင်ႏ နာꩻတန်မုဲင်ကရာꩻတရာꩻအီႏ ကွဲးကညာနဝ်ꩻ နေင်ႏဟာနဝ်ꩻ ဗလူင်းပွယ်ꩻနောင်ကာꩻ ပါတစင်သောတဒွုမ် ဗွောင်ဗွေႏစင်ꩻတရာꩻ အွဉ်ႏသော ဗလူင်းပွယ်ꩻတရာꩻ ဗွောင်တရာꩻတဲ့ ဆဲင်နေကီတမုဲင် ကွဲးကညာနဝ်ꩻ ပါထွားတဒွုမ် ဗလူင်းပါလေအုံတဒျာႏ အော်လန်တဒျာႏ ငါတဒျာႏ မွေးတဒွုမ်ဗာႏ ဗွေႏစင်ꩻနဝ်ꩻ အကျောင်ꩻပြုတွမ်ႏ စင်ꩻမွိုးအူသီး ပင် နဝ်ꩻတနေင်ႏ လွဉ်စင်ꩻဥတ္တမ တွိုႏဗာႏယိုကို ဒါႏငါတမွေးတဝ်းတဲင်တွော့ꩻ လိုꩻရဲင်း စင်ꩻဥတ္တမအွဉ်ႏဟော်ꩻတဲင်တွော့ꩻ ရဲင်းတငါ ဗွေႏစင်ꩻနဝ်ꩻ အထန်ႏနယ် လွေꩻကွိုꩻနဝ်ꩻ ဗွေႏစင်ꩻဖူးနဝ်ꩻ ပင်သဲင်ႏငန်းပင်တူနဝ်ꩻ ဝါသဲင်ႏဟိုက်စဲ့ စင်ꩻတွိုႏရဲဘော်ဆေꩻတဲ့ ဗွေႏကသလင်ꩻဖြေꩻကျောင်းကောဝ် ဗွေႏစင်ꩻအုံနောင် သိမ်းခန်းမဲ့တဲ့ သမ်ꩻတနာꩻမွူးရဝ်ကို တကာႏမဖုံႏ ကစတဲ့ကောဝ် အတဖူꩻကတွိုႏဖုံႏ ဖူꩻကထင်ဖုံႏ ခွေတဲ့နယ်ထွားနဝ်ꩻ တဲ့နယ်ထွား အိုသူစင်ꩻတီဗီ ခွေတဲ့မဲ့တဲ့ ယိပ်ခန်းတဲ့ ငဝ်းစင်ꩻတင်ႏဖလိုꩻဗလ ခွေစင်ꩻတဲ့ထွား အထွားခွေအဝဲင်အဝင်နေလဲ့ ထာꩻယိုတရမွေးတရမွေး ကမသီးလိုꩻတမုဲင် စင်ꩻတီဗီ စင်ꩻတီဗီ သီးခွေအစင်ꩻတီဗီ နီပအိုဝ်ႏနဝ်ꩻ ယိုဝေးနေတဲ့ကရိုꩻနဝ်ꩻ ထီရိုꩻတရဲ တရဲပစံး TV တဲ့။ အွဉ်ႏဖေႏဒျာႏမုဲင်ငါနဝ်ꩻ သူသီသူနာနေဒွုမ်။ ငွိုန်မိဉ်ႏဆွာꩻနဲဆျာ ဗြာႏတကောင်ႏ သဲမ်စဲငွိုန် ဒျာႏချာစငင်းဒေင်မနီ။ ကကီန ကုဲင်ငါငွိုန်ခိန်ႏခြေင်ꩻ သမ်းတမွေးတဝ်းတဲင်တွော့ꩻ အွဉ်ႏဖေႏသူသီတဝ်း ခွဲးကတွို့ꩻကတွို့ꩻ သထွာလိုꩻခွဲးကွဉ်ႏငါ မာꩻသူသီတဒွုမ်။ နဝ်ꩻမꩻတဲင်တွော့ꩻ ယောဂီအပေါင်ꩻ သူတော်ကောင်းသီးဖုံႏ နီမာꩻစွဉ်ႏထာꩻမာꩻအမျိုꩻမုဲင်တယဝ်း အလိုႏအွဉ်ႏတန်ဖိုး အဓိက အရေꩻကီကီ။ မနီ အရေꩻကီကီကိုနဝ်ꩻ ထူႏဒျာႏသွော့နဝ်ꩻ မိဉ်ႏဒေါ့ꩻငါတရာꩻကွေꩻကွေꩻနဝ်ꩻ ကျိုးကမာꩻသီး တခိန်ႏမွိုင်းတမနယ်။ နယိုခါ ရောꩻတလꩻလဲဉ်း ဆဲတိတ်ထွူ မွေးနီ။ နဝ်ꩻမꩻတဲင်တွော့ꩻ မိဉ်ႏဒေါ့ꩻဖေႏနေးစနဝ်ꩻ သဲပ်တရာꩻတစီꩻ သဲပ်ဖေႏလောကဗဟုသုတတစီꩻ ဒေါ့ꩻဖေႏထာꩻတယွို့ ဖေႏတစီꩻ နုဲင်းဗိုလ်သီးသဲင်ႏကရိုꩻနဝ်ꩻ ဒေါ့ꩻဖေႏထာꩻတယွို့ အွဉ်ႏခွို့ဖေႏထာꩻပယုမ်ꩻ ဗိုလ်သီးသဲင်ႏကရိုꩻဒဲမနီ။ ကျိုးကမာꩻသီး မိဉ်ႏပယုမ်ꩻမတနာ ကေနပ်ကရိုꩻ မွေးနီ။ ခတီတီ ကျိုးကမာꩻသီး သꩻထွာနေမုဲင် စင်ꩻတလွိုတကျ ပတုတ်တဲ့ ဒေါ့ꩻပြန်ခွေတက အီလွတ်နေဟောင်း လွတ်တဝ်း တရာꩻတဲ့ ဟောဝွေꩻဗာႏဒျာႏ လိုꩻပတုတ်တဲ့ ဗာႏဒေါ့ꩻဒျာႏတက ဒေါ့ꩻနွောင်ꩻတနယ် ဒေါ့ꩻနွောင်ꩻ ဒေါ့ꩻနွောင်ꩻတဲ့ မာꩻကရာꩻတ ဒေါ့ꩻလွတ်နွောင်ꩻနွောင်ꩻ ယိုတဗာႏ အတကာႏတွမ်ႏဆရာႏတဲ့ လွိုက်ဖေႏဒျာႏ ဗွော့ဆရာႏဒေါ့ꩻတဲ့ တပည့်တဲ့ သမ်းလွဉ် သမ်းလွဉ် မိဉ်ႏငါဗာႏထာꩻနဝ်ꩻ ပျော်နာမနီ။ ငါတဒူဟာ တငါဗာႏဒွုမ် တဲ့ဟာနဝ်ꩻ သဖြေꩻတဲင်လဲ့ ခွေငါလီလီ။ နဝ်ꩻမꩻ အကုဲင်တပုဒ်လွဉ်နော်။ အဝ်ႏလိုꩻခမ်းတွင်ꩻ ပရင်မာꩻသေ ဝင်ꩻတွဲဝင်ꩻနက် ဝင်ꩻသတ်ꩻဆာလွေꩻ အဝ်ႏထီႏနဝ်ꩻတွင်ꩻ လလင်ꩻသမ်းဝေး အဝ်ႏဖိုနေလိုꩻဝေးယံကစေꩻ နဝ်ꩻကမောင်ꩻနဝ်ꩻ အဝ်ႏလိုꩻခမ်းတွင်ꩻနဝ်ꩻ ဝင်ꩻတွဲဝင်ꩻနက် ဝင်ꩻသတ်ꩻ ဝင်ꩻဗွုမ်တဲင်တွော့ꩻ လိုꩻကမာꩻဒါႏ အပဲစ်တမ်ဖုံႏနဝ်ꩻတဲ့ သီထီႏဖိုတဝ်းနယ်။ ထီႏဖိုဒျာႏဗွေႏ။ နဝ်ꩻကနဝ်ꩻ သံဝေဂလနေႏ လယင်းတဝ်းဒျာႏနေနေ။ လတဒျာႏနေနေနော်။ နဝ်ꩻမꩻ အကုဲင်တပုဒ်လွဉ်။ အဝ်ႏလိုꩻခမ်းတွင်ꩻ နီဝင်ꩻတန်ပေႏ တဆင်လွုမ်ꩻနယ် သီယွဲအီလွေꩻ အဝ်ႏထီႏနဝ်ꩻတွင်ꩻ လလင်ꩻသမ်းဝေး အဝ်ႏဖိုနေလိုꩻဝေးယံကစေꩻ နဝ်ꩻကလိုꩻသီထာꩻတဲင်တွော့ꩻ ပါထူႏလွေꩻသုတ်ꩻသံ ပါထမ်လွေꩻဆဲင်ꩻခဲင်ꩻ နထီႏဖိုနေဟောင်း။ ထီႏဖိုဒျာႏဗွေႏ။ လနေဟောင်း သံဝေဂအီ လယင်းတဝ်းဒျာႏနေနေ။ ဗော့ဒျာႏနေနဝ်ꩻနဝ်ꩻ အဝ်ႏထီႏနဝ်ꩻက လတဝ်းသမ်းဝေး နာꩻပဲစ်ဒျာႏခမ်းဗာႏတရေꩻရေꩻ။ နဝ်ꩻက ယမမင်ꩻ ကူညီယင်းလနေ။ မဲဉ်ပသာဒျာႏ လိုꩻဒုံ မဲဉ်ပသာဒျာႏ လိုꩻခမ်းတဲင် ပသာလနေ။ ဗော့နေနဝ်ꩻနဝ်ꩻ မောင်ꩻ နာꩻပဲစ်ဒျာႏ ခွေကူညီနာꩻလဒွုမ်။ ယမမင်ꩻကရိုꩻနဝ်ꩻ လူအကီသူဒျာႏ ကိုကမသီး လူခမ်းကီသူဒျာႏ။ အဝ်ႏလူခမ်းကီသူနဝ်ꩻ ကွပ်ပွိုးစွဉ်ႏ သညင်ငါ နီနာꩻ ဝိနည်း နီကပို့ꩻမေတ္တာ ကပသာမေတ္တာ ကဝေꩻအမျှကဖါတင်ႏတန် နီကဆျာထီ ဝေꩻအမျှ ဖါတင်ႏတန် ဝေꩻအမျှနဝ်ꩻ ဝေꩻပါ ဝေꩻလတဲင်တွော့ꩻ ဝေꩻနဝ်ꩻ သညင်နီလိုꩻ။ ကွပ်ပွိုးသညင်နီလိုꩻတဲင်တွော့ꩻ ဝေꩻနဝ်ꩻ လင်အုံမူးဖေႏစွဉ်ႏ လိုꩻခမ်းတွမ်ႏငရဲ အခလဲနဝ်ꩻ အုံနကိုတဲင်တွော့ꩻ ငမ်းငါလိုꩻနဝ်ꩻ အပဲစ်အဝ်ႏတဝ်းတဲင်တွော့ꩻ ထဲ့ငရဲ။ ငမ်းငါ အပဲစ်အဝ်ႏဆေ့ ကုသိုလ်ကံအာတလတဲင်တွော့ꩻ ထဲ့ငရဲတဲင်တွော့ꩻ ဝေꩻနဝ်ꩻ လင်အုံဖေႏမူးကိုနဝ်ꩻ လိုꩻခမ်းတွမ်ႏငရဲ ခမ်းအခါ။ နဝ်ꩻက ဝေꩻရီငဝ်း ပုစ္ဆာယို ငတ်ꩻပါꩻနဝ်ꩻ ယောဂီသီးက ထီႏနေဟောင်း မိဉ်ႏယောဂီသီးဒိုနမုဲင် ထီႏဖိုနေ။ ထီႏဖိုလဲ့နေနဝ်ꩻက ထီႏဖိုနေ ယောဂီဟွေးယံကစေꩻ။ ထီႏဖိုနေ။ ယောဂီသီးနဝ်ꩻ အီဖြေꩻနေမုဲင် ထီႏဖိုတဝ်း ဒေါ့ꩻလယံကသေꩻ။ အီဒိုနဝ်ꩻနယ် ထီႏဖိုနေ။ နဝ်ꩻက ကျိုးကမသီး ထီႏလဲဉ်းသွူ လိုꩻဖြား လိုꩻဆာ လိုꩻသီ ပဲစ်တမ်ခမ်းသား လွိုစ လိုꩻပေႏ အောင်ငယ်ဆာဖုံႏယို ထီႏလဲဉ်းသွူတဲ့ သံဝေဂလဖိုနေ။ အဝ်ႏဖိုနေ။ မိဉ်ႏရီနဝ်ꩻ ယောဂီသီးဒိုနမုဲင် အဝ်ႏဖိုတဝ်း ဒေါ့ꩻလဝ်းယံကသေꩻ။ သေလဲဉ်းနယ် သေတဒွိုန်းနယ်။ ဗော့သေလဲဉ်းသွူနဝ်ꩻတဲ့ ငရဲနဝ်ꩻ လိုꩻချာနေမုဲင် နာꩻပဲစ်ဒျာႏ ခမ်းဗာႏတရေꩻရေꩻ ခမ်း။ ကဲယင်းနီလနေ။ နဝ်ꩻမꩻတဲင်တွော့ꩻ ပမတ္တဿနာမ လိုꩻကအွဉ်ႏဖေင်ꩻဒါႏထာꩻနဝ်ꩻ လိုꩻကအွဉ်ႏဖေင်ꩻမာꩻဒါႏ ကုသိုလ်ဒါန ဖါဒါႏတင်ႏတန် လိုꩻတအာထုတ်တဝ်းတရာꩻ လိုꩻတမာꩻတဝ်း ထာꩻမာꩻဟဝ် သုစရိတ်မျိုꩻယိုတဲ့ လိုꩻနေနဝ်ꩻစနဝ်ꩻ စတ္တာရော အပါယာ အပါယ်လစ်ꩻခမ်း ခင်ႏလမ်းငြမ်းကိုသူနဝ်ꩻ နီနဝ်ꩻ မူႏခိုအပေါင်ꩻ သူတောႏကောင်ꩻသီး ဗွိုန်တမုဲင်နဝ်ꩻ ဗွိုန်နီလမ်း။ လောကီ ယောဂီသီး မဲဉ်တွိုႏနေနဝ်ꩻကို နဝ်ꩻက မဲဉ်တွိုႏတဝ်းနေနဝ်ꩻ စနဝ်ꩻ ယောဂီသီး ယိုမငါနဝ်ꩻ မိဉ်ႏထီႏလိုꩻဖြား မိဉ်ႏထီႏလိုꩻဆာ မိဉ်ႏထီႏလိုꩻသီ မိဉ်ႏထီႏလိုꩻပေႏ အောင်ငဲးဆာနဝ်ꩻ သတိသံဝေဂ အလိုႏအွဉ်ႏတဝ်းနယ်။ အွဉ်ႏဗာႏနေမုဲင်နယ်တဲင်တွော့ ခွေနဝ်ꩻ အီႏဖြားဗာႏမွော့ꩻနယ်၊ ခွေနဝ်ꩻ အီႏဆာဗာႏမွော့ꩻနယ်၊ ခွေနဝ်ꩻ အီႏသီဗာႏမွော့ꩻနယ်။ သꩻနေနဝ်ꩻ မိဉ်ႏပေါႏနေနဝ်ꩻ စနဝ်ꩻ ယောဂီသီး နမ်းကိုနဝ်ꩻ သံဝေဂ လꩻနွောင်ꩻတဝ်းနယ်။ သံဝေဂ မိဉ်ႏလꩻနွောင်ꩻနေနဝ်ꩻ စနဝ်ꩻ ယောဂီအပေါင်ꩻ သူတောႏကောင်ꩻသီးဖုံႏ ကုသိုလ်ႏတရာꩻ ထာꩻမာꩻဟဝ် သုစရိတ်ဖုံႏယို အီႏမာꩻနယ် မာꩻတဝ်းနယ်။ တရာꩻတဲ့ အီႏအာထုတ်တဝ်းနယ်။ ခန္ဓာယို နီမိဉ်ႏတမဲဉ်ႏလꩻတဝ်းနေနဝ်ꩻ စနဝ်ꩻ ခန္ဓာကလိုအီဒါ အကျောင်ꩻတရာꩻ မဂ္ဂသစ္စာယို ဖေႏကပေါႏနဝ်ꩻ နီမာꩻဗာႏတဝ်းနယ်။ မာꩻဗာႏနယ် မာꩻဗာႏတဝ်းနယ်။ မာꩻဗာႏ။ နဝ်ꩻမꩻတဲင်တွော့ ယောဂီအပေါင်ꩻ သူတောႏကောင်ꩻသီးဖုံႏ နီကလꩻဒျာႏ ရုပ်နာမ်နီပါꩻ ခန္ဓာငတ်ꩻပါꩻယိုနဝ်ꩻ အလင်နယ် ဒုက္ခဒျာႏနယ်။ အလင်နယ် ဒုက္ခဒျာႏနယ်။ ဒုက္ခ။ နဝ်ꩻက ယောဂီအပေါင်ꩻ သူတောႏကောင်ꩻသီး ကလꩻခန္ဓာယိုနဝ်ꩻ ဟဲ့ꩻတမုဲင်။ ဒုက္ခ။ ဒုက္ခယိုနဝ်ꩻ ဒုက္ခရိုꩻရိုꩻနယ် ဒုက္ခအစဲစ်အမဲဉ်ႏနယ်။ နဝ်ꩻက ခန္ဓာနဝ်ꩻ တမုဲင်သစ္စာ၊ တမုဲင်အစဲစ်အမဲဉ်ႏ။ ဖေႏအံႏဗာႏ ဖေႏအွꩻဗာႏ ဖေႏကွဉ်ဗာႏ ဝွတ်ပတ်ဗာႏ အေႏဗာႏ ဆီႏဗာႏ နဝ်ꩻ မွေးတဝ်းနယ်။ နဝ်ꩻက ခန္ဓာနဝ်ꩻ တမုဲင်သစ္စာ၊ တသေတဝ်းနဝ်ꩻ တမုဲင်သစ္စာ၊ သမုဒယသစ္စာ။ တမုဲင်သစ္စာနဝ်ꩻ။ ဗော့တသေတဝ်းနေနဝ်ꩻ စနဝ်ꩻ အီႏထဲ့တဝ်းငရဲင်နယ်။ ခံႏဗာႏတဝ်းအပါယ်နယ်။ မဲဉ်တွိုႏနီငရဲင်၊ မဲဉ်ဖျော်နီအပါယ်။ မဲဉ်ဖျော်တဝ်းနေနဝ်ꩻ စနဝ်ꩻ လောဆယ် ယိုခါခဲခဲ နီယောဂီသီး ကလꩻခန္ဓာနဝ်ꩻ အလင်နယ် ဒုက္ခဒျာႏနယ်။ ဒုက္ခရိုꩻရိုꩻနယ် နိပ်စက်နေဒုက္ခနယ်။ ဒုက္ခရိုꩻရိုꩻနယ် ဖျင်ဖေႏဗာႏဒုက္ခနယ်။ ဒုက္ခရိုꩻရိုꩻနယ် ဖေႏအံႏဗာႏဒုက္ခနယ်။ ဒုက္ခရိုꩻရိုꩻနယ် ဝွတ်ပတ်ဗာႏဒုက္ခနယ်။ နဝ်ꩻက ဒုက္ခယိုနဝ်ꩻ ဒုက္ခနေနဝ်ꩻ စနဝ်ꩻ ပေါမိဉ်ႏတသေတဝ်းနေနဝ်ꩻ စနဝ်ꩻ အပါယ်လစ်ꩻဖုံႏသွူနဝ်ꩻ ဗွိုန်တမုဲင်။ နဝ်ꩻက ဒုက္ခကထွာအီႏဗာႏ အကျောင်ꩻတရာꩻနဝ်ꩻ ကထွိုင်ႏထိုမ်ႏနဝ်ꩻ မော့တမုဲင်။ သေတဝ်း။ မော့တမုဲင်နဝ်ꩻ။ သေတဝ်းကရိုꩻနဝ်ꩻ သေတဝ်းအလင်နယ် သေတဝ်းဒုက္ခယိုနယ်။ သေတဝ်းဒုက္ခယိုနဝ်ꩻ ဒုက္ခအလင်နယ် ခန္ဓာဒုက္ခနယ်။ ခန္ဓာဒုက္ခကိုယိုနဝ်ꩻ ရုပ်ခြေင်ခြေင်လွုမ်ꩻနယ် ရုပ်နာမ်နီပါꩻနယ်။ ယိုခါခါ ကလိုကမာꩻသီး ကလꩻဒျာႏ တဗျာဗျာယိုနဝ်ꩻ တမုဲင်သစ္စာ။ လꩻဒုက္ခနဝ်ꩻ ဒုက္ခယို တသေတဝ်းနဝ်ꩻ တမုဲင်သစ္စာ။ သမုဒယသစ္စာကရိုꩻနဝ်ꩻ အလင်နယ် အဝိဇ္ဇာနယ်။ ကွပ်ပွိုးစွဉ်ႏ အဝိဇ္ဇာဒေါ့ꩻတခြိုတဲင်တွော့ ဒုက္ခယိုနဝ်ꩻ သေနီ။ သေတဝ်းတဲင်တွော့ ဝွေꩻမဲဉ်ထဲင်းယင်းတဝ်းနယ်။ ပေါမိဉ်ႏအမဲဉ်နေဒွိုန်းကနဝ်ꩻ အီႏလꩻယင်းတဝ်းနယ်။ မိဉ်ႏလꩻနဝ်ꩻ ဒုက္ခယင်းတဝ်းနယ်။ သေနာႏနီ။ နဝ်ꩻက ခန္ဓာနဝ်ꩻ တမုဲင်သစ္စာ။ အတသေတဝ်းနဝ်ꩻ တမုဲင်သစ္စာ။ သမုဒယသစ္စာ မွေးတဝ်းနယ်။ ယောဂီသီး အုံတရာꩻ ပွာꩻမျာꩻဘာဝနာ။ တမုဲင်နဝ်ꩻ။ အုံတရာꩻ ပွာꩻမျာꩻဘာဝနာ။ ကထွိုင်ႏအုံတရာꩻ ကထွိုင်ႏပွာꩻမျာꩻဘာဝနာတဲင်တွော့ ယိုနဝ်ꩻ ရုပ်၊ ယိုနဝ်ꩻ ပျက်၊ ယိုနဝ်ꩻ နာမ်။ ရုပ်တဲ့ နီကခံႏ၊ နာမ်တဲ့ နီကသေ။ ရုပ်တဲ့ နီကသေ၊ နာမ်တဲ့ နီကသေငါ။ ရုပ်ကရိုꩻနဝ်ꩻတဲ့ ပေါႏထွူတိုꩻမ ပေါႏထွူတိုꩻမ ဖေႏအံႏဗာႏ ဝွတ်ပတ်ဗာႏတဲင်တွော့ ခန္ဓာယိုနဝ်ꩻ ဒုက္ခ။ ယိုမငါ ယဖေႏနေးကလꩻမွိုန်းတဝ်းဒွုမ် ကျိုꩻစာꩻဆု ကျိုꩻစာꩻပွာꩻမျာꩻ ဝိပဿနာတရာꩻတဲင်တွော့ ယောဂီသီး ကအုံရှုမှတ် ဘာဝနာတရာꩻကရိုꩻနဝ်ꩻ အလင်နယ် မဂ္ဂသစ္စာဒျာႏနယ်။ တမုဲင်သစ္စာ။ မဂ္ဂသစ္စာယိုနဝ်ꩻ သတဲင် ကပေါႏတလဲင်ႏချင်တဲင်တွော့ ဝွေꩻနဝ်ꩻ မဂ္ဂသစ္စာယိုနဝ်ꩻ သေတမုဲင်တဲ့ သေဒုက္ခ။ သေတမုဲင်နဝ်ꩻ။ ပေါသေလဲဉ်းသွူ ခန္ဓာကရိုꩻနဝ်ꩻ တမုဲင်ဒုက္ခ။ ခန္ဓာဒုက္ခယို တမုဲင်သေ။ မဂ္ဂသစ္စာယိုနဝ်ꩻ အမိဉ်ႏသေနေနဝ်ꩻ စနဝ်ꩻ ဒုက္ခယိုနဝ်ꩻ မုန်ခွင်ꩻအီႏအဝ်ႏနေ။ သီထိုစဲ မွေးတဝ်းနယ်။ ပေါဒုက္ခယို ဖေႏကသီနဝ်ꩻ တမုဲင်မာꩻနွောင်ꩻ။ မဂ္ဂသစ္စာမာꩻနွောင်ꩻ မွေးနီ။ သေနာႏနီ။ ပေါမဂ္ဂသစ္စာယိုနဝ်ꩻ ပေါတွိုႏလဲဉ်းသွူကရိုꩻနဝ်ꩻတဲ့ နိဗ္ဗာန်ကရိုꩻဒါႏ ခန္ဓာအဲဉ်တဝ်းဒွုမ် အငိမ်ꩻသွတ်ꩻ အချမ်ꩻသာႏသွတ်ꩻနဝ်ꩻ ကလိုကမာꩻသီး အီႏတွိုႏနယ် တွိုႏတဝ်းနယ်။ တွိုႏနယ် တွိုႏတဝ်းနယ်။ နဝ်ꩻက မိဉ်ႏမဲဉ်တွိုႏနိဗ္ဗာန်နေနဝ်ꩻ စနဝ်ꩻ အလိုႏဆုလလတဝ်း မဂ်တရာꩻဖုံႏဉာဏ်နယ်။ မဂ်တရာꩻဖုံႏဉာဏ်ယို ဖေႏကလꩻနေနဝ်ꩻ စနဝ်ꩻ ကလိုကမာꩻသီး အလိုႏထီႏတဝ်း ခန္ဓာသံဝေဂနယ်။ ခန္ဓာသံဝေဂကရိုꩻနဝ်ꩻ လိုꩻပေႏတဲ့ ခန္ဓာငတ်ꩻပါꩻ မွေးတဝ်းနယ်။ လိုꩻဖြားတဲ့ ခန္ဓာငတ်ꩻပါꩻ မွေးတဝ်းနယ်။ လိုꩻဆာတဲ့ ခန္ဓာငတ်ꩻပါꩻ မွေးတဝ်းနယ်။ ကဖေႏဒျာႏ အပျက်တမ်ႏ ဒုစရိုက်သားကရိုꩻနဝ်ꩻတဲ့ ခန္ဓာငတ်ꩻပါꩻ မွေးတဝ်းနယ်။ လိုꩻသီတဲ့ ခန္ဓာငတ်ꩻပါꩻ မွေးတဝ်းနယ်။ ငရဲင်ꩻကရီးဒါႏနီ ငဝ်းရာႏငတ်ꩻငွါယိုနဝ်ꩻ ယောဂီအပေါင်ꩻ သူတောႏကောင်ꩻသီး မိဉ်ႏသေနမ်းယူႏလꩻနေနဝ်ꩻ စနဝ်ꩻ အလင်နယ် ဒုက္ခသစ္စာနယ်။ ဒုက္ခသစ္စာယို တမုဲင်သစ္စာသေ။ မဂ္ဂသစ္စာယို မိဉ်ႏသေနေနဝ်ꩻ စနဝ်ꩻ ဒုက္ခယိုနဝ်ꩻ အီႏဆွိုးနယ် ဆွိုးတဝ်းနယ်။ ဒုက္ခမိဉ်ႏဆွိုးကရိုꩻနဝ်ꩻ ကလိုကမာꩻသီး အီႏတွိုႏတဝ်း နိဗ္ဗာန်နယ်။ နဝ်ꩻက သစ္စာခမုဲင်ပါ။ နဝ်ꩻက ခန္ဓာနဝ်ꩻ တမုဲင်သစ္စာ။ ကသေနဝ်ꩻ တမုဲင်သစ္စာ။ အကသီထိုနဝ်ꩻ တမုဲင်သစ္စာ။ ခန္ဓာတလွဉ်တဒွုမ်တဲင်တွော့ꩻ တွိုႏနိဗ္ဗာန် ထန်ႏဒုက္ခ ဖွဆင်ꩻရေꩻနဝ်ꩻ တမုဲင်သစ္စာ။ ခန္ဓာခမုဲင်ပါ။ အစ ငတ်ꩻပါꩻ။ ဒေါ့ꩻယင်းတရာꩻရာꩻ ကလုံကမသီး ကလꩻဒျာႏ ခန္ဓာ ဖေႏအံႏ ဖေႏဝါ ဖေႏကွဉ် ဖေႏကားဗာႏနဝ်ꩻ တမုဲင်သစ္စာ။ ခန္ဓာနဝ်ꩻ တမုဲင်သစ္စာ။ အကသေနဝ်ꩻ တမုဲင်သစ္စာ။ ကွပ်ပွိုးစွဉ်ႏ မဂ္ဂသစ္စာသေတဲင်တွော့ꩻ တမုဲင်သစ္စာသီထို။ သမုဒယသစ္စာယို မိဉ်ႏသီနေနဝ်ꩻ ဒုက္ခအီႏလꩻယင်းနီ။ ဒုက္ခယို မိဉ်ႏတလꩻတဒွုမ်နဝ်ꩻ တွိုႏတဝ်းနိဗ္ဗာန်နယ်။ မိဉ်ႏတွိုႏနီဟောင်းနိဗ္ဗာန်။ ယိုလစ်ꩻပါꩻနယ် တမုဲင် သစ္စာခမုဲင်ပါ။ ရလွဉ်ဗွေႏစင်ꩻ ဒုက္ခသစ္စာ၊ သမုဒယသစ္စာ၊ နိရောဓသစ္စာ၊ မဂ္ဂသစ္စာ။ သစ္စာခမုဲင်ပါ။ ယောဂီသီး ကအုံတရာꩻယိုနဝ်ꩻ တမုဲင်သစ္စာ။ မဂ္ဂသစ္စာ လꩻနွောင်ꩻအီ အကျောင်ꩻတရာꩻ မွေးတနယ်။ မဂ္ဂသစ္စာယို မိဉ်ႏလꩻနေနဝ်ꩻ ဒုက္ခယို အီႏလꩻနီ။ ဒုက္ခယိုနဝ်ꩻ မိဉ်ႏလꩻတနယ်တဲ့ သမုဒယနဝ်ꩻ ယောမ်ထိုတနယ်။ နဝ်ꩻမꩻတဲင်တွော့ꩻ ကလꩻဒျာႏ ခန္ဓာနဝ်ꩻ တမုဲင်သစ္စာ။ ကဖေႏအံႏ ဖေႏဝါ ဖေႏကွဉ် ဖေႏကားဗာႏနဝ်ꩻ တမုဲင်သစ္စာ။ ဒုက္ခသစ္စာယို ပွိုးတမုဲင်သစ္စာပေါ။ ပွိုးသမုဒယသစ္စာပေါတဲင်တွော့ꩻ တမုဲင်သစ္စာလꩻ။ ဒုက္ခသစ္စာယိုနဝ်ꩻ တမုဲင်သစ္စာသေ။ မဂ္ဂသစ္စာသေတဲင်တွော့ꩻ တမုဲင်သစ္စာသီ။ သမုဒယသစ္စာ မိဉ်ႏသီကရိုꩻနဝ်ꩻ အီႏတွိုႏလွေꩻမကို။ တွိုႏနိဗ္ဗာန်မွေးတနယ်။ သစ္စာခမုဲင်ပါ။ ဒေါ့ꩻသျင်ꩻသျင်ꩻ ခန္ဓာနဝ်ꩻ တမုဲင်သစ္စာ။ ယံကသေတဲင်တွော့ꩻ ကျိုꩻစာꩻအာထုတ်တရာꩻနဝ်ꩻ တမုဲင်သစ္စာ။ မဂ္ဂသစ္စာယို သတင်ꩻ ကသေတဲင်တွော့ꩻ ဒုက္ခအကျောင်ꩻတရာꩻ သမုဒယနဝ်ꩻ သီတနယ်။ မိဉ်ႏလꩻထဲင်းယင်းနီ။ လိုꩻကထီႏဒျာႏ ဒုက္ခ ခန္ဓာ ဒုက္ခယို နေးတွမ်ႏတရာꩻတဲင်တွော့ꩻ ဆူꩻဆူꩻတရာꩻတဲင်တွော့ꩻ ခန္ဓာနဝ်ꩻ ယံတဝ်းဝေး၊ ခန္ဓာနဝ်ꩻ ယံတဝ်းဝေး။ ရုပ်တဲ့ တယံတဝ်း၊ နာမ်တဲ့ တယံတဝ်း။ ထီႏတဲင်တွော့ꩻ ရုပ်နာမ်နီပါꩻနဝ်ꩻ ယံတဝ်း။ ပေါမိဉ်ႏအဝ်ႏလꩻတနီꩻတဲ့ ဝဋ်ပတ်ဗာႏတနီꩻ၊ မိဉ်ႏလꩻတသာတဲ့ ဝဋ်ပတ်တသာ၊ မိဉ်ႏလꩻတနေင်ႏတဲ့ ဝဋ်ပတ်ဗာႏတနေင်ႏ။ ခန္ဓာနဝ်ꩻ ယံတဝ်း။ ပေါဝွေꩻထီႏနေနဝ်ꩻတဲ့ ဝွေꩻအီႏမဲဉ်သမ်းယင်းနီ။ ဝွေꩻအီႏတငို့ယင်းနီ။ အမိဉ်ႏတငို့ အမိဉ်ႏမဲဉ်နေနဝ်ꩻ အီႏလꩻတမုဲင်သစ္စာ။ မဂ္ဂသစ္စာ လꩻနွောင်ꩻနီ။ ပေါတလꩻတဝ်းက နိရောဓသစ္စာ အီႏတွိုႏနေ။ သေနာႏနေ။ သဘောပေါက်နေ။ သဘောပါနေ။ ခန္ဓာနဝ်ꩻ တမုဲင်သစ္စာ။ သေနဝ်ꩻ တမုဲင်သစ္စာ။ အသီထိုနဝ်ꩻ တမုဲင်သစ္စာ။ ခန္ဓာတလွဉ်တဒွုမ်နဝ်ꩻ တမုဲင်သစ္စာ။ သစ္စာလစ်ꩻပါꩻ တလဲင်ႏချင်ႏ ကလုံကမသီး ဟွိုန်ဗာႏလင်လဲဉ်းတဲင်တွော့ꩻ ဟန်ႏသဟာ တရာꩻကတူႏစဲ့နဝ်ꩻ မိဉ်ႏနေမုဲင်။ ကမ်းဒျာႏသꩻ ယောဂီသီး မိဉ်ႏမဲဉ်လꩻတဲ့ ကမ်းဒျာႏသꩻ။ မိဉ်ႏမဲဉ်သုခနဝ်ꩻတဲ့ ကမ်းဒျာႏသꩻ။ ကမ်းဒျာႏသꩻ ပငါပရာꩻမွေးတနယ်။ ကမ်းမာꩻ မောင်သဘောအတိုင်းပါပဲ။ ကမ်းဒျာႏနဝ်ꩻ သꩻမနီ။ မိဉ်ႏမဲဉ်လꩻဒုက္ခကရိုꩻနဝ်ꩻတဲ့ မဲဉ်သွꩻ အုံတငို့သွꩻ။ မိဉ်ႏမဲဉ်လꩻသုခကရိုꩻနဝ်ꩻတဲ့ စွုမ်းသွꩻ သေနမ်းသွꩻ နဝ်ꩻမွေးတနယ်။ နဝ်ꩻမꩻ ယောဂီအပေါင်း သူတော်ကောင်းသီး သစ္စာလစ်ꩻပါꩻ တရာꩻမျတ်တဲ့ နာꩻဗာႏ ဒေဝဒူသ ယမမင်္ဂရီဒါ ငဝ်းရာႏ လစ်ꩻဖြုံႏယို သွင်ꩻသော့ꩻနာꩻကိုတဲင်တွော့ꩻ မိဉ်ႏထီႏလိုꩻပေႏဆား မိဉ်ႏထီႏလိုꩻဖြား လိုꩻဆာလိုꩻသီ မိဉ်ႏထီႏပါတွမ်ႏ အပျက်တမ်ကံႏသားယိုနဝ်ꩻ ထီႏသံဝေဂလꩻ သံဝေဂ ကွပ်ပွိုးစွဉ်ႏ ထွာသံဝေဂဉာဏ်တဲင်တွော့ꩻ ဗွိုးသွူ တမုဲင်နဝ်ꩻ ဗွိုးသွူ။ ပေါဗွိုးသွူကရိုꩻနဝ်ꩻတဲ့ အာထုတ်တရာꩻ ထွာလွဉ် ဝိပဿနာဉာဏ်။ ထွာတမုဲင်ဉာဏ်နဝ်ꩻ အဝ်ႏဝိပဿနာဉာဏ်ကရိုꩻနဝ်ꩻမꩻ မဂ်ဉာဏ် ဖိုလ်ဉာဏ် နိဗ္ဗာန်ချမ်ꩻသာႏယို ကအဝ်ႏယံဖေႏနေး ကတွိုႏသွူဝင်ꩻ ပငါပရာꩻသွူနော။ ဗွေႏစင်ꩻသားကို ဆုတောင်ꩻကောင်းမွန် ပနာက်နဲနဝ်ꩻသွူတဲင်တွော့ꩻ နုဲင်းဟန်ႏသဟာယို ကနာꩻဗာႏတဲ့ ဓမ္မဒေသနာတရာꩻတွဲတဲ့ သွဉ်သꩻယံစွဲ ခမက်ဖူး အဟဝ်ကုသိုလ်သေစူရောမ်တဲ့ နိဗ္ဗာန်တဒေါင်ယံထွာနောတဲ့ ဆုတောင်ꩻငဝ်းခေါ် ပထနာ ဒါနခရာ သီလကျောင်ꩻတဲ့ ဆေ့အာတလောင်းဘာဝနာ ဟောခြုဲင်းနယ်ဗာႏတကာႏသီးတဲ့ ဟွိုန်တဲင်သꩻခီယံကရျူး ဟွိုန်တဲင်သာဓုတဲ့ ယံကစုံတဲ့ တစူတကုံသံသရာ မိဉ်ႏကျင်ꩻလဲဗာႏ သက်ယံဆွာတဲ့ ယံထဲင်းလွိုပါ ဗန်လောင်းလွိုတဲ့ တသီးလေလွို ကျော်စံဘူး ချမ်ꩻသာႏတဲ့ တူထွာလိုꩻခြေတဲ့ အာသန်ဉာဏ်ဗွေတယူလိုမ်း ဖေႏလဲ့ယံကြောင်းရန် ယံသျင်ꩻတဲ့ သီတလူႏတန်အကျိုꩻယံပျဲဝ နီတကာႏသီး ဒါနအကျိုꩻယံစုံလင် ဘဝလိုꩻခွင်ꩻတသောကတဲ့ ပရိဒေဝကိုလျားဆာ ယံကံညာတွာ မော့ဗာႏပဲင်တဲ့ အယပ်ꩻတွမ်ႏအကုဲင် ဒုက္ခမျိုꩻ တသဲဉ်ဝိင်ꩻတူကံလိုꩻစင်ꩻတဲ့ နိဗ္ဗာန်အခင်ခင်လမ်းမျတ် အမတခမ်းနိဗ္ဗာန်မန်ႏ မန်ႏမန်ႏ ယံကလဗဝင်ꩻကွိုꩻနယ်။ တရာꩻကောနာ ယောဂီအပေါင်း သူတော်ကောင်းသီး ရလိုꩻတဖုံႏ အာလုံးတင်ဟွေး။ နဝ်ꩻမ ယောဂီသီး ကမာꩻဒါန ကချုပ်တဲ သီလ ကပွားများဘာဝနာဖုံႏယို ရေꩻနိဗ္ဗာန် ရေꩻထန်ႏဒုက္ခ ဖွစင်ꩻရေꩻတဲင်တွော့ ဆုတောင်းနဝ်ꩻ။ ဣဒံ မေ ပုညံ အာသဝက္ခယံ ဝဟံ ဟောတု။ ဣဒံ မေ ပုညံ နိဗ္ဗာနဿ ပစ္စယော ဟောတု။ ဣမာယ ဓမ္မာနုဓမ္မပဋိပတ်တိယျာ ဗုဒ္ဓံ ပူဇေမိ။ ဣမာယ ဓမ္မာနုဓမ္မပဋိပတ်တိယျာ ဓမ္မံ ပူဇေမိ။ ဣမာယ ဓမ္မာနုဓမ္မပဋိပတ်တိယျာ သံဃံ ပူဇေမိ။ ဤဝေꩻဖေႏသော ကုသိုလ်ကျိုꩻ ကောင်းလောင်းထီပူ ဤဝေꩻဖေႏ ဝွေꩻတွိုႏမွိုးဗွေပါတွမ်ႏဖါ ဖူးဝေးပေါင်းအာ စဝ်ဆရာႏ မင်ꩻကောင်ရာဇာ ဣစ္ဆရ သမ္မာဒေဝလူတနံ 31 ခမ်းအထဲဖူး ကျင်လဲထွာစူကာကအောဝ်ႏ ယံလငီတွာတူတကွ ကုသိုလ်အမျ သွဉ်းသီးဝေꩻ နင်ꩻဝါသုင်ꩻတရေꩻ ယံတောင်းကို သွဉ်းသီးကုသိုလ်ကျိုꩻယို ယံလဗာႏ ယိုယိုသာသာ ကွိုꩻနယ်ဩ။ ရွတ်ယင်းတပုဒ်နဝ်ꩻ နဝ်ꩻ ဖေႏကဒါႏမနီ။ ယိုနဝ်ꩻ လိုꩻပေႏတာႏ ဗွေႏစင်ꩻရေꩻနဝ်ꩻတဲင်တွော့ ယောဂီသီးတဲ့ ဖေႏကဒါႏနဝ်ꩻ။ အကျိုꩻဤမျ ဖေႏဖာကုသိုလ် မွိုးဖါဆရာႏ ဝွေꩻဗာႏအွဉ်ဟို သွံဆီ ပဲင်တဒုံ အာလုံးလူလို သာဓုလွာ ဝွေꩻမျနီကုသိုလ်။ အကျိုꩻဤမျ ဖေႏဖာကုသိုလ် မွိုးဖါဆရာႏ ဝွေꩻဗာႏအွဉ်ဟို သွံဆီ ပဲင်တဒုံ အာလုံးလူလို သာဓုလွာ ဝွေꩻမျနီကုသိုလ်။ အကျိုꩻဤမျ ဖေႏဖာကုသိုလ် မွိုးဖါဆရာႏ ဝွေꩻဗာႏအွဉ်ဟို သွံဆီ ပဲင်တဒုံ အာလုံးလူလို သာဓုလွာ ဝွေꩻမျနီကုသိုလ်။ သာဓု သွံလဲင်ႏ။ သာဓု သာဓု သာဓု။ ထူႏတွာတွာ သွဉ်းကုသိုလ်ယိုနဝ်ꩻ ဗွေႏသီး။ သာဓု သာဓု သာဓု။ ထူႏတွာတွာ သွဉ်းကုသိုလ်ယိုနဝ်ꩻ ဗွေႏသီး။ သာဓု သာဓု သာဓု။ ထူႏတွာတွာ သွဉ်းကုသိုလ်ယိုနဝ်ꩻ ဗွေႏသီး။ သာဓု သာဓု သာဓု။ ယောဂီပေါင်း သူတော်ကောင်းသီး ကအဝ်ႏ စွုမ်ႏနီꩻစွုမ်ႏမာ စွုမ်ႏသာ စွုမ်ႏရဝ်ꩻ အွဉ်ဖေႏမွိုန်းနမ်း အွဉ်ကမ်းမွိုန်းကြိုတဲင်တွော့ ယံဖေႏနေး ကယူလသေနမ်းဒျာႏသွူဝင်ꩻ ဒါန သီလ ဘာဝနာ တရာꩻ သမထတရာꩻ အာထုတ်ကျပ်ကျပ် မာꩻကကျပ်တဲင်တွော့ မဂ်တရာꩻ ဖုံႏဉာဏ် နိဗ္ဗာန်ကျပ်သာ ယံကလသွူ ပငါပရာꩻ။